ཡ་ཇུ་ལེ་ཚང་མ་ལ། ཏེ་ནེ་དེ་རིང་ཡང་ཨི་ཀ་ཡང་སྐྱོད་ཅེས་པ་ཚང་མ་ལ་ཐུགས་རྗེ་ཆེ། ཏེ་ནེ་དེ་རིང་ཨི་ཀ་ཡང་ལ་དྭགས་སའེན་སི་ཕོར་སོ་སའི་ཊི་དང་ལེག་ཅར་སི་རིས་པེ་ནང་ཏེ་ནེ་ཨི་ཀ་ཀུན་མཛེས་སྒྲོལ་མ་ལེ་ཁོང་སྐྱོད་ད་མཛད་དེ་ཡོད། ཏེ་ནེ་དེ་རིང་ཁོང་ཏེ་ནེ་ཨི་ཀ་ཊོ་པིག་པོ་ང་དང་ཇི་ཨོ་ཐར་མལ་ག་ན་ཇི་ཨོ་ཐར་མལ་ཨེ་ནར་ཇི་ཀ་མཛད་ཅེས་ནོག། ཏེ་ནེ་ཀ་ང་དང་ལ་དྭགས་སི་ནང་མ་ཕིའུ་ཅར་མ་ང་དང་སྐོབ་རྒྱལ་ལ་ཡོད་དེ་ནོག། ཨི་ཇི་ཨོ་ཐར་མལ་སྐོབ་པེ་ན་ཡ་ལེ། ཏེ་ནེ་དེ་རིང་ཨི་ཀུན་མཛེས་སྒྲོལ་མ་ལེ་ཏེ་ནེ་ཁོང་ད་ཀུག་ཤོ་ཀ་ང་དང་ཀར་གིལ་ཌིས་ཊྲིག་ན་ཡོང་ནོག། ཏེ་ནེ་ཁོང་ཀུག་ཤོ་ནེ་བཞུགས་ཏེ་ནོག། ཏེ་ནེ་ཆུང་དུས་སེ་ཏེ་ནེ་ཁོང་ནེ་སློབ་སྦྱོང་པོ་ཏེ་ནེ་མོ་ར་བི་ཡན་མི་ཤན་སྐུལ་ལེ་ནེ་མཛད་དེ་ནོག། ཏེ་ནེ་ཏེ་སྟིང་ནེ་ཁོང་ནེ་ཨིན་ཇི་ནི་ཡ་རིང་ཏེ་ནེ་མེ་ཀ་ནི་ཀལ་ཨིན་ཇི་ནི་ཡ་རིང་ཀ་བོ་ན་ཐ་པར་ཡུ་ནི་ཝར་སི་ཊི་ནེ་མཛད་དེ་ནོག། ཏེ་ནེ་ཏེ་སྟིང་ནེ་ཏེ་ནེ་ཡང་ཁོང་ཨི་ཀ་ཕྱག་ལས་ཡང་ཅི་ག་རི་ན་ཕྱག་ལས་མཛད་དེ་ཏེ་སྟིང་ནེ་ཡང་ཁོང་ནེ་ཡང་མ་སི་ཊར་ཨེམ་ཊེག་པོ་ཏེ་ནེ་ MSc ཏེ་ནེ་ང་དང་མ་སི་ཊར་པོ་ང་དང་སས་ཊེ་ནེ་བལ་ཨེ་ནར་ཇི་ཨིན་ཇི་ནི་ཡ་རིང་ཀ་ཨའིས་ལེན་ནེ་ང་དང་མཛད་དེ་ནོག། ཏེ་ནེ་ཏེ་དག་ས་ཏེ་ནེ་དང་ཁོང་ཁོང་ཨིན་ཏེ་སྟིང་ནེ་ཡང་ཁོང་ནེ་ཡང་ཌི་པི་ལོ་མ་ཨིན་ཇི་ཨོ་ཐར་མལ་ཡུ་ཊི་ལའི་ཟེ་ཤན་ཀ་ཡུ་ནའི་ཊེཌ་ནེ་ཤན་ཡུ་ནི་ཝར་སི་ཊི་ནེ་ཁོང་ནེ་མཛད་ཏོག། ཏེ་ནེ་མདང་དེ་རིང་ཏེ་ནེ་ཁོང་ང་དང་ཨིན་ན་ཨི་ཇི་ཨོ་ཐར་མལ་ཨིན་ན་རི་ལེ་ཊེཌ་ཨིན་ན་ང་དང་ཁོང་ནེ་ཏེ་ནེ་ཁོང་ང་དང་ཨིན་ན་ང་དང་ PhD སི་ཀོ་ལར་ཞུས་ཏེ་ནོག་ཨའིས་ལེན་ལ་ཡ་ལེ། ཏེ་མན་པ་ཏེ་ནེ་ཁོང་ལ་དྭགས་ལ་ཟེར་ནེ་ཏེ་ནེ་ཨེ་ཀོ་ལོ་ཇི་ཏེ་ནེ་ལ་དྭགས་རི་ནིའུ་ཨེ་བལ་ཨེ་ནར་ཇི་ཌི་ཝེ་ལོབ་མེན་ཊ་ཏེ་ཨིན་ན་ཏེ་མན་པ་ལེ་པོ་ལི་ཊེག་ནིག་ཀོ་ལེཇ་གུན་ནི་ནང་ལེག་ཅར་ཙོགས་ལ་ཁོང་ཕྱག་ལས་ལོ་མང་པོ་མཛད་དེ་ནོག། ཏེ་ནེ་ཁོང་ཨི་ཙོགས་ལ་ཏེ་ནེ་ལ་དྭགས་སི་ནང་ཨི་རི་ནིའུ་ཨེ་བལ་སེག་ཊར་ནང་ཁོང་ཕྱག་ལས་མང་པོ་མཛད་ཅེས་པའི་བཞག་སྟེ་ཏེ་ནེ་ཁོང་ལ་ཨེ་ཝར་ཌ་ཡང་ཐོབ་པ་མཛད་དོག། ཀ་བོ་ན་ང་དང་ Women in Geothermal Wing ཞུས་ཏེ་ Courageous Award ཀ་བོ་ང་དང་ Geothermal Resource Council ཏེ་ནེ་ཡུ་ནའི་ཊེཌ་ USA ཏེ་ནེ་ 2019 ནང་ཁོང་ཏེ་ཨེ་ཝར་ཌ་པོ་ཁོང་མཛད་དེ་ནོག། ཏ་ན་ཐོབ་པ་མཛད་དོག། ཏེ་མན་པ་ཡང་ཁོང་ཏེ་ནེ་ཡང་ Outstanding Green Activist Award ཀ་ནེ་ཨེ་ཝར་ཌ་ཅིག་ཡང་ཏེ་ཀ་བོ་ང་དང་ Federation of Green Energy, Indian Federation of Green Energy ཏེ་ནེ་ཁོང་ནེ་ཀ་ནེ་ཡང་ཁོང་ན་ཨི་ཛིང་ས་ཐོབ་པ་མཛད་དེ་ནོག། ཏེ་དེ་རིང་ཨི་ཀ་སྐྱོད་ཅེས་པ་ཀུན་མཛེས་སྒྲོལ་མ་ལེ་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་མང་པོ་ཡང་དུས་ཚོད་མ་ནེ་ན་ཏེ་ནེ་ཀུན་མཛེས་སྒྲོལ་མ་ལེ་ཨི་ཞུ་བ་ཕུལ་ཨིན། ཏེ་ནེ་ང་དང་ལ་ཨི་ཇི་ཨོ་ཐར་མལ་ཨེ་ནར་ཇི་ཊེག་ནོ་ལོ་ཇི་ཀ་ཟུག་ཅིག་ཨིན་ནོག་ཏེ་སྐོར་ལ་མོལ་ལ་མཛད། ཏེ་ནེ་མ་ཏེ་མན་པ་ང་དང་ལ་དྭགས་སི་ནང་ཀ་ཟུག་ཀ་ཟུག་ང་དང་སྐོབ་རེ་ཡོད་ཀྱག་ཧ་ལེ། ཏེ་ང་དང་མང་པོ་མཁྱེན་མཁྱེན་པ་ང་དང་ལ་དྭགས་སི་སྤུ་ག་གུན་ན་ཡོད་ང་དང་ཡོད་ཀྱག་ཟེར་ནོག། ཏེ་མན་པ་ང་དང་ཧོཊ་སི་པྲིང་ང་དང་མ་ན་མིག་ཟེར་ཏེ་ཆུ་མ་ཐང་ཟེར་ཏེ་ཏེ་ཙོགས་སི་ནང་ང་དང་ཇི་ཨོ་ཐར་མལ་ཨེ་ནར་ཇི་ང་དང་རི་སོར་སི་ཡོད་དེ་ནོག། ཀ་བོ་ང་དང་དབྱར་དགུན་མེད་པ་ང་དང་ཅང་ཧྲུལ་ཉན་ཅེས་ཤིག་ཀ་བོ་ང་དང་ཚང་མའི་སང་སས་ཊེ་ནེ་བལ་ང་དང་རི་ནིའུ་ཨེ་བལ་ཨེ་ནར་ཇི་ང་དང་ཞུ་ནོག་ཇི་ཨོ་ཐར་མལ་བོ། ཏེ་ནེ་ཨི་སྐོར་ལ་ཏེ་ནེ་མོལ་ལ་མཛད། ཏེ་ནེ་ཀ་ཡོང་ཅེས་པ་མ་ཐུགས་རྗེ་ཆེ། ཇུ་ལེ་ཚང་མ་ལ། ཇུ་ལེ་ཀ་བཀྲ་ཤིས་ལེ། ཐེང་ཀིའུ་ཨིན་ཊྲོ་ཌག་ཤན་པོ་སལ་ཅེས་ཕི་ལེ། ཏེ་ནེ་ངའི་སི་ལའིཌ་པོ་སི་ཊཱཊ་ཅོས་ཏེ་ཡ་ལེ། ཨོ་ཀེ། ཀ་ས་ལེ། ཚང་མ་ལ་གཟིགས་འདུག་ལེ་སི་ལའིཌ་པོ། ཨོ་ཁྲིག་འདུག་ཁྲིག་འདུག་ལེ། ཨ་ཅག་ཨོ་ཀེ། དག་ས་ངའི་ཨི་ཟུག་གི་པྲེ་ཟེན་ཊེ་ཤན་པོ་དེ་རིང་ཏེ་བོ་ཇི་ཨོ་ཐར་མལ་ཨེ་ནར་ཇི་ཡང་སྤེ་སི་ཕི་ཀ་ལི་ང་ཏི་ལ་དྭགས་ལ་ཏེ་བོ་ཙམ་ཞིག་གི་དགོས་དོམ་ནང་ང་ཏང་ཙམ་ཞིག་གི་ཕན་ཐོགས་སུ་ནོག་ཟེར་ཁན་བོའི་ཀ་ངའི་ཙིག་ཕོ་ཀས་ཏང་ལེ། ཚང་མ་སང་ལ་ད་ང་ཏང་ཨེ་ནར་ཇི་ཨེག་སེས་ཁོ་རང་པོ་ཅི་ཕི་ཡ་ཁག་ཅན་ཨིན་ནོག་ཞུ་ན་ལེ། ད་ཨེ་ནར་ཇི་ཟེར་ར་ཅིག་ང་ཏང་མིས་ཀོན་སེབ་ཤན་ཅིག་ཡོང་འདུག་པ་གི་སི་རིཕ་ཏེ་བོ་ཨེ་ལེག་ཊྲི་སི་ཊི་ཅིག་པོ་ནོག། ང་ཏང་ 24 གྷན་ཊ་ལའིཊ་ཅིག་ཡོང་ན་འགྲིག་ག་ནོག་ཟེར་ཁན་བོ། ཇབ་ཀི་ཨེ་ནར་ཇི་ཨེག་སེས་པོ་ཏེ་སང་མ་རེ་ག་ནོག་ལེ། ད་ཅི་ཅི་ནོག་ཟེར་ན་ང་ཏང་ཞག་དང་ང་ཏང་ཁར་ཇི་སྐོལ་ཅེས་སི་ཕི་ཡ་ཅི་ཟུག་ཞིག་ཡུས་ཅོ་ན་ང་ཏང་ཅི་ཤུགས་ཤིག་ཡུས་ཅོ་ན་ཅ་ཧེ་བོ་ཤིང་ཅིག་ཨིན་འགྲོ་རྡོ་སོལ་ཅིག་ཨིན་འགྲོ་ཡ་སི་ལིན་ཌར་ཨིན་འགྲོ། ཏེ་བོ་ནེ་བཏང་སྟེ་ང་ཏང་ག་རི་ཧྲུལ་ཅེས་ཕི་ཡ་ང་ཏི་པེ་ཊྲོལ་ཡ་ཌི་ཟེལ་ཨིན་འགྲོ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ལའིཊ་ཕི་ཡ་སོ་ལར་ཨིན་འགྲོ་ཡ་ཧའི་ཌྲོ་ནིའུ་ཀི་ལི་ཡར་ཏེ་ཚང་མ་ལ་ང་ཏང་ཨེ་ནར་ཇི་ཞུ་ནོག་ལེ། ཏེ་ནེ་ཏེ་ཚང་མ་ཨེ་ནར་ཇི་ཨེག་སེས་པོ་ཐོབ་ཅེས་པོ་དག་སའི་དུས་སི་ཀ་མ་ཁག་ཅན་ཅིག་ཨིན་ནོག་ལེ། དཔེར་ན་ངས་ཨེག་ཛམ་པལ་ཅིག་བཏང་ན་ལེ། འི་ནག་ཤ་བོ་གཟིགས་ན་འི་བོ་ཨའིས་ལེནཌ་ནོག་ལེ། 1970 ཞིག་གི་ནང་ལེ། ཏེ་ནེ་འི་ཉེ་རང་འི་ནག་པོ་བོ་གཟིགས་ན་འི་པོ་ལུ་ཤན་ནོག་ལེ། ཅི་ཕི་ནོག་ཟེར་ན་ང་ལ་དེ་ཟ་ནེ་ཨའི་སི་ལན་ལ་ཨི་ཇིའོ་ཐར་མལ་ཨེ་ནར་ཇི་གུན་ཀོལ་ལ་སོང་ང་ལ་ཁོང་ལ་རྡོ་སོལ་མང་ཆེ་ཀོལ་ལ་ཀྱག་ལེ། སི་རིཕ་ཨི་ལེག་ཊི་རི་སི་ཊི་གུན་ནི་ཕི་ཡ། དེ་ནེ་འོ་དེ་ཀོལ་ཅེས་པེ་ཅས་ཏེ་པོ་ལུ་ཤན་ལེ་ཝལ་པོ་མ་ཧྲན་ཏེ་ཧའི་སོང་སྟེ་ཀྱག། ཀ་བེ་ཅས་ཏེ་ཡུ་ང་ཏང་པུ་ར་ཨི་བོ་ནག་པོ་ཟིག་སོ་ལེ་མཁར་བོ། དེ་ན་ཙོགས་ལ་དེ་ནེ་ཁོང་ནེ་གོས་ལག་གུན་འཁྲུ་ཅེས་པོའང་དེ་ན་ཡུ་རེ་ཀ་སོང་སྟེ་འཁྲུ་ཅེས་ང་ཏང་དག་ས་ཀ་ཟུག་ཅོ་ལེ། དེ་ཙོགས་ལ་ཅོས་པ་སང་དེ་ནེ་གོས་ལག་གུན་ཨི་ཀ་ཕི་ལོག་ཉི་མ་བཏང་སྟེ་འདུག་ལེ། འོ་ད་ནོག་ལེ། ད་ནི་དེ་སྟིང་ནེ་ཁོང་ནེ་པོ་ལི་སི་ཅེན་ཇེས་ཁྱོངས་ཏེ་རི་ནིའུ་བལ་ཨེ་ནར་ཇི་ཀ་མ་ཕོ་ཀས་བཏང་སྟེ་ཁོང་ནེ་ཡོད་ཀ་ནེ་ཨི་ཇིའོ་ཐར་མལ་ལི་ཤུགས་པོ་ཚང་མ་ཀོལ་ཅེས་ཤུ་རུ་ཅོས་ཀྱག་ཡ་ལེ། དེ་ཀ་ནེ་ཕར་ལེ་དེ་ནེ་དག་ས་ཉེ་རང་གཟིགས་ན་པུ་ར་ཁོང་ནེ་གནམ་གུན་ཀི་ལིན་ནང་པོ་ལུ་ཤན་མ་ནེ་མེད་ཁན་ཨིན་ནོག་ཡ་ལེ། དག་ས་ཚང་མ་སང་ཀི་ལིན་ནེསཊ་ཀན་ཊྲི་བོ་ཨིན་ནོག་ལེ་ཨའི་སི་ལན་བོ། དེ་ནེ་དེ་ན་ཙོགས་ལ་དག་ས་ད་ཨི་ཟུག་གོས་ལག་འོས་ལག་ཕི་ལོག་འཁྲུ་དགོས་ཤེས་མེད་པ་སང་ཉམ་པོ་ཉམ་པོ་ཨི་བོ་ཨི་རྒྱབ་པོ་ནེ་ཉེ་རང་གཟིགས་ན་ཨི་བོ་པ་ཝར་པི་ལན་ཊ་ཨིན་ནོག་ཡ་ལེ། ཨི་བོ་དེ་ནེ་ཨི་ཆུ་བོ་བླུ་ལ་གུན་ཟེར་ཏེ་མ་ཕེ་མས་ཨི་ཟུག་རི་ཀི་རི་ཨེ་ཤན་ཨི་ཟུག་སུ་མིང་པུལ་ཙོགས་ཤིག་ཨིན་ནོག་ལེ། ཨི་བོ་ཀ་ཟུག་གྲུབ་ཏེ་ནོག་ཟེར་ན་ཨི་པ་ཝར་པི་ལན་ཊ་ཀ་ནེ་ང་ཏང་ཇིའོ་ཐར་མལ་བོ་ཡུས་ཅོས་ཏེ་སྟིང་ནེ་དེ་ཆུ་བིང་ཁན་བོ་ཨི་སུ་མིང་པུལ་བོ་གྲུབ་སྟེ་ནོག་ལེ། སོང་པ་སང་ཨེ་ནར་ཇི་ཨེག་སེས་ཀ་ནེ་ཅོས་ཏེ་ང་ཏང་ཇ་ག་ཞིག་ག་ཌེ་ཝེ་ལོབ་ཨང་སོང་སྟེ་ནོག་ལེ། དེ་ན་ཉམ་པོ་ཉམ་པོ་ང་ཏི་མི་གུན་ནི་ལའིབ་ལི་ཧུཌ་ཚང་མ་མ་ཨི་ཟུག་ཌེ་ཝེ་ལོབ་སོང་སྟེ་ནོག་ལེ། ད་ང་ཏང་ཨེ་ནར་ཇི་ཇེ་ནེ་རེ་ཤན་ཁ་ཅིག་ཁ་ཅིག་ཨེག་ཛམ་པལ་ཅིག་བཏང་ན་དག་སའི་དུས་སི་ཀ་ང་ཏང་ཚང་མ་སང་ཆེན་མོ་ཧའི་ཌྲོ་བོ་སྤེ་ན་ལྟ་སི་ཁེ་ན་ལེ་ང་ཏི་ཐྲི་གོར་ཇེས་ཌེམ་ཅའི་ན་ཞུ་ནོག། 22 མེ་ག་ཝཊ་ཡོད་ཀྱག་ལེ། གི་ག་ཝཊ་སོ་རི། དེ་ནེ་དེ་ན་ཙོགས་ལ་ང་ཏང་ནིའུ་ཀི་ལི་ཡར་པ་ཝར་པི་ལན་ཊ་ལྟ་ན་ཊོ་ཀེ་ཏོ་པ་ཝར་པི་ལན་ཊ་ཨིན་ནོག་ལེ། ཅའི་ན་ཨིན་ནོག་ལེ། 6.7 གི་ག་ཝཊ་ཨིན་ནོག་ལེ། དེ་ནེ་སོ་ལར་རི་ཐོག་ནེ་ལྟ་ན་ང་ཏང་ཨལ་དྷ་ཕྲ་ཞུ་ནོག། ཡུ་ནའི་ཊེཌ་ཨ་རབ་ཨེ་མི་རེ་ཊསི་ན་2 གི་ག་ཝཊ་ཨིན་ནོག་ལེ། དེ་ནེ་ཡང་ནིའུ་ཀི་ལི་ཡར་པ་ཝར་པི་ལན་ཊ་ང་ཏི་ཀ་ཤི་ཝ་ཀ་ཟི་ཀ་རི་ཝ་ནིའུ་ཀི་ལི་ཡར་པ་ཝར་པི་ལན་ཊ་ཨིན་ནོག་ལེ། ཇ་པན་ལ་ 8.2 གི་ག་ཝཊ་ཨེ། དེ་ནེ་ཇིའོ་ཐར་མལ་ལི་ན་ཚང་མ་སང་ཆེན་མོ་བོ་ 1.2 གི་ག་ཝཊ་ཨིན་ནོག་ལེ། ཀ་བོ་ང་ཏི་ཀ་ལི་ཕོར་ནི་ཡ་ཡོད་ཀྱག་ལེ། མིང་བོ་ད་གི་ཟར་ཞུ་ནོག་ལེ། ད་ཇིའོ་ཐར་མལ་ཨེ་ནར་ཇི་ཨིན་བོ་ཁོ་རང་ཅི་ནོག་ང་ཏང་སི་ཊར་ཊ་ཅོ་ན་ཚང་མ་སང་ང་ཏང་སའི་ནང་ཁུག་ག་ཚད་པོ་ཙམ་ཞིག་ཡོད་ཀྱག་ཟེར་ན་ལེ། ང་ཏང་སའི་ཀོར་བོ་ཡ་ནི་ཀི་ང་ཏང་ཀི་ལོ་མི་ཊར་ 6 ནང་ཕེད་ཅིག་ཙོགས་ཤིག་ང་ཏང་སའི་མཐིལ་ལ་མཐིལ་ལ་ཆ་ན་ང་ཏང་ནང་ཁུག་གི་ཊེམ་པ་རེ་ཅར་བོ་ཉི་མའི་ཊེམ་པ་རེ་ཅར་ནང་འདྲ་འདྲ་ཡོད་ད་ནོག་ལེ། ཡ་ནི་ཀི་ 6000 ཌིག་རི་སེལ་སི་ཡས། ད་ཨི་ཕོ་ཊོ་གྲཱཕ་བོ་གཟིགས་ན་ང་ཏང་ཇིའོ་ཐར་མལ་ཨེ་ནར་ཇི་བོའི་སོར་སེས་སིས་ཊེམ་ཟེར་ནོག་པ་ལེ། སིས་ཊེམ་གསུམ་སྟན་ཏེ་ནོག་ལེ། ཨིན་ན་ཅིག་ཅིག་ང་ཏང་ཇིའོ་ཐར་མལ་ཧིཊ་པམཔ་ཞུ་ནོག་ལེ། ཡ་གྲའུནཌ་སོརས་ཧིཊ་པམཔ། གཉིས་པ་ནོག་ལེ་ང་ཏི་ཧའི་ཌྲོ་ཐར་མལ། གསུམ་པ་ཨེན་ཧེནསཌ་ཇིའོ་ཐར་མལ་སིས་ཊེམ་ཟེར་ནོག་ལེ། ད་ཡང་ན་ཨི་ཀ་ཉེ་རང་གཟིགས་ན་ཨི་ཐ་མ་བོའི་ཀ་ཌེཔཐ་བོ་བཏང་སྟེ་ཀྱག་ལེ། ང་ཏི་སའི་མཐིལ་བོ་ནེ་ཙམ་ཞིག་ཡོད་ཟེར་ཁན་བོ། དེ་ནེ་ང་ཏང་ཉམ་པོ་ཉམ་པོ་ཨི་ཇེ་སེ་ང་ཏང་ཕོར་ཨེག་ཛམ་པལ་ཨི་ཀ་གཟིགས་ས་ནོག་ལེ། ཨི་ཀ་ང་ཏང་གྲའུནཌ་སོརས་ཧིཊ་པམཔ་བོ་ཡོད་ན་ས་ཀ་དེ་ཀ་ནེ་ few hundred meters ཙོགས་ཤིག་མཐིལ་ལ་ཆ་ན་འགྲིག་ག་ནོག་ལེ། ང་ཏང་གྲའུནཌ་སོརས་ཧིཊ་པམཔ་ཡུས་ཅོ་ན་ལེ། དེ་ན་ཙོགས་ལ་ང་ཏང་ཨི་པ་ཝར་པི་ལན་ཊ་ཡུས་ཅོ་ནོག་པ་ལེ། ཨི་ལེག་ཊྲི་སི་ཊི་ཇེ་ནེ་རེ་ཊ་ཅོས་པ། དེ་ཕི་ང་ཏང་ཀ་རིབ་ཀ་རིབ་ 4 ཀི་ལོ་མི་ཊར་ཚག་པའི་དག་ས་མེག་སི་མམ་ཝེལ་ཌེཔཐ་ང་ཏི་ཨི་འཇིག་རྟེན་ཀ་ཡོད་དོ་ནོག་ལེ། དེ་ནེ་དེ་ན་ཙོགས་ལ་བའི་ན་རི་པ་ཝར་པི་ལན་ཊ་ནོག་ལེ། ཀ་ང་ཏང་ལོ་ཊེམ་པ་རེ་ཅར་ཕི་ཅོ་ནོག་པ། ད་ཊེམ་པ་རེ་ཅར་ཉུང་ཉུང་ཙ་ 150 ཙོགས་སང་ཉུང་ཉུང་ཙ་ཇ་ག་དེ་གུན་ནི་ཀ་བའི་ན་རི་པ་ཝར་པི་ལན་ཊ་ནོག་ལེ། དེ་ན་ཙོགས་ལ་དེ་ནེ་ཀ་ཇ་ག་གུན་ནི་ཀ་ཆུ་ཚན་ཕི་ལོག་ག་བི་ཡ་མེད། དེ་ཇ་ག་གུན་ནི་ཀ་ང་ཏང་ཇིའོ་ཐར་མལ་སིས་ཊེམ་ཡུས་ཅོ་ཉན་ནོག་ལེ། ཀ་ཟུག་གི་ཟེར་ན་ང་ཏང་ཊེག་ནོ་ལོ་ཇི་ཡོད་ཀྱག་ལེ། ཨེན་ཧེནསཌ་ཇིའོ་ཐར་མལ་སིས་ཊེམ་ཟེར་ཅེས་སང་དེ་བོ་བཏང་སྟེ་ང་ཏང་ཨི་ལེག་ཊྲི་སི་ཊི་ཇེ་ནེ་རེ་ཊ་ཅོ་ཉན་ནོག་ལེ། ད་ཙེག་ཞིག་ཌི་ཊེལ་ཨིན་ན་ཨི་ཚང་ཀ་ཆུན་ཅིག་མང་སུ་ཌི་ཊེལ་མན་ལེ། ཟེར་ན་ལེ་ཨི་བོ་གྲའུནཌ་སོརས་ཧིཊ་པམཔ་ཨིན་ནོག་ལེ། ད་གྲའུནཌ་སོརས་ཧིཊ་པམཔ་ཨིན་ན་ཅི་ཡོང་ནོག་ཟེར་ན་ང་ཏང་ས་ཀ་དེ་མཐིལ་ལ་ few meter ཞིག་ཙོགས་ཤིག་ང་ཏང་ཡོད་བ་ཆ་ན་ང་ཏང་ཡར་གུན་མེད་པ་དེ་ཀ་ཊེམ་པ་རེ་ཅར་བོ་འདྲ་འདྲ་ལུས་ས་ནོག་ལེ། ཡར་གུན་མེད་པ། དེ་ནེ་དགུན་ལ་ཕི་ལོག་ག་གྲང་མོ་ཡོད་ཟ་ནེ་ལེ་ང་ཏང་ཨི་ས་ཀ་དེ་མཐིལ་ལེ་ཚད་པོ་ང་ཏང་པམཔ་བེ་ཐྲུ་ང་ཏང་ནང་ཁོ་ཁྱོང་ཉན་ནོག་ལེ། དྲོན་མོ་བོ་ལེ། དེ་ན་ཙོགས་ལ་ཡར་ལ་ང་ཏང་ཕི་ལོག་ཚད་ཡོད་ད་ཅིག་སེ་ཐིལ་བོ་ཙེག་གྲང་མོ་ཡོད་པ་སང་སིལ་མོ་ཡོད་པ་སང་དེ་ནས་རླུང་པོ་གྲང་མོ་བོ་ང་ཏང་ནང་ཁྱོང་ཉན་ནོག། སོང་པ་སང་ང་ཏང་ཨི་ ground source heat pump བཀོལ་ཏེ་ཧི་ཊིང་ནང་ཀུ་ལིང་གཉིས་ཀ་ཅོ་ཉན་ནོག་ལེ། ནང་དག་ས་ཝརལ་ཌི་ནང་ཅའི་ནའི་མ་རྒྱ་ལ་པྲོ་གྲེ་སི་ཅོས་ཏེ་ནོག་ལེ། སྔན་མ་ལོ་ 5 ནེ་ཕར་ལེ་ཨི་ ground source heat pump གུན་བཀོལ་ཏེ་ཁོང་ནི་ district heating ནང་ cooling systems use ཅོས་ཏེ་ནོག་ལེ། ཧའི་ཌྲོ་ཐར་མལ་བོ་ཞུ་ན་ལེ། Hydrothermal, obviously word ཀ་ནེ་ངེ་ཅག་གི་ཤ་ཏོ། Hydro means water, thermal means དྲོན་མོ་ལེ། ཡ་ནི་ཀི་ཆུ་དྲོན་མོ། ད་ཆུ་དྲོན་མོ་ང་ཏང་ས་ཀྱད་དེ་ལྟ་ག་ཀ་ཟུག་གི་ཕོརམ་ཨིན་ན་བི་ཡ་ནོག་ཟེར་ན་ཡ་ཆུ་མིག་གི་ཕོརམ་ཨིན་ན་ཡོད་ཀྱག་ལེ། ཡ་མ་ནེ་ང་ཏང་འདམ་ཀ་ལག་ཙོགས་ཡོང་ནོག་ལེ། ཡ་ཇ་ག་ཁ་ཅིག་ང་ཏང་ཁ་རླངས་ཙོགས་ལ་བི་ང་ནོག་ལེ། པ་སང་ཨི་ང་ཏང་ཆུ་ཚན་ཏེ་བིང་ཁན་བོ་ཆུ་ཚན་ཏེ་ཀ་ཟུག་བིང་ཏེ་ནོག་ཟེར་ན་ང་ཏང་ས་ཀྱད་དེ་ཐིལ་བེ་ན་གཞུང་བེ་ན་མེག་མ་ཡོད་དོ་ནོག་པ་ལེ། ཡ་ནི་ཧིཊ་སོར་སི་བོ། ཏེ་ཧིཊ་སོར་སི་ཀ་ནེ་ང་ཏང་ཚད་པོ་ལྟ་ག་ལེ་ཡར་སི་གུན་ནེ་ཀ་ཊྲན་སི་ཕར་སོང་པ་སང་ཏེ་ནེ་ཏེ་ཀ་ང་ཏི་གྲའུན་ཌ་ཝ་ཊར་ཡོད་དོ་ཏེ་ཚང་མ་ཚན་ཏེ་ཚན་ཏེ་སོང་སྟེ་ཏེ་ནེ་ཏེ་ང་ཏང་ཀ་ཀ་ཕྲེག་ཅར་ཡོད་ན་ཏེ་ཕྲེག་ཅར་ཡོད་ས་ཇ་ག་ནེ་ང་ཏང་ཆུ་ཚན་ཙོགས་ཡ་ཕིའུ་མ་རོལ་ཙོགས་ང་ཏང་བིང་ང་ནོག་ལེ། ཏེ་ནེ་འོ་ཏེ་ཨི་ཇ་ག་གུན་ནི་ཀ་ང་ཏང་ད་ཌྲིལ་ཅོ་ཅིག་ཏེ་ནེ་ང་ཏང་ཆུ་ཚན་ཏེ་འོ་ལྟ་ག་ཡོང་སྟེ་ཏེ་ནེ་ཏེ་འོ་ང་ཏང་ as for power plant, power generation ནི་ཀ་ང་ཏང་བཀོལ་ཉན་ན་ནོག་ལེ། Enhanced geothermal system བེ་ནང་ཅི་ཡོད་ཀྱག་ཟེར་ན་ལེ་ང་ཏང་ཨི་ཕི་གར་ཀ་ཉེ་རང་གཟིགས་ན་ 4.5 ནེ་བཏང་སྟེ་ 5.5 ཀི་ལོ་མི་ཊར་ཙོགས་པེ་ང་ཏང་ཐིལ་ལ་ཆ་ནོག་ལེ། ཏེ་ནང་ཌྲིལ་ཅོས་ཏེ། སོང་པ་ཏེ་ན་ཅི་ཅོ་ནོག་ཟེར་ན་ང་ཏང་ཆུ་གྲང་མོ་ལྟག་ནེ་ཕོར་སི་ཅོས་ཏེ་ཡོག་ག་བཏང་ནོག་ལེ། ཏེ་ནེ་ཨི་ནང་ཉེ་རང་ཨི་ཀ་ཝེལ་གཉིས་གསུམ་ཅིག་ཙོགས་ཤིག་གཟིགས་དོ་ལེ། ཨི་བླུ་ཀ་ལར་རི་ཝེལ་བེ་ནང་ནེ་ང་ཏང་ལྟག་ནེ་ཆུ་གྲང་མོ་ཡོག་ག་སལ་ཏེ་ནོག་ལེ། ཏེ་ནེ་ཨི་ཟུག་ཡང་པའིབ་གཉིས་པེ་ཀ་ནེ་ང་ཏང་ཨི་ཆུ་གྲང་མོ་བོ་ཚན་ཏེ་སོང་སྟེ་ཏེ་ནེ་ལྟག་ག་བིངས་ཏེ་ཡོག་ནོག་ལེ། ཨི་བེ་ཊེམ་པ་རེ་ཅར་བོ་རེནཇ་ཆ་ནོག་ལེ། 200 ནེ་བཏང་སྟེ་ 350, 400 ཚག་པ་ལ་ཊེམ་པ་རེ་ཅར་ཡོང་ཤེས་དང་ནོག་ལེ། ཏེ་ནེ་འོ་ཨི་ཆུ་ཚན་ཏེ་བོ་ང་ཏང་བཀོལ་ཏེ་ཨི་པ་ཝར་པི་ལེནཊ་ནང་བཀོལ་ཏེ་ང་ཏང་ཨི་པ་ཝར་ཇེ་ནེ་རེ་ཊར་ཉན་ན་ནོག་ལེ། ཨི་ལེག་ཊི་རི་སི་ཊི་ཇེ་ནེ་རེ་ཊར་ཉན་ན་ནོག། ཉམ་པོ་ཉམ་པོ་ང་ཏང་ཨི་ཌིས་ཊིག་ཧི་ཊིང་ཙོགས་ཡ་མ་ནེ་ཡང་ཨེ་ནར་ཇི་ཀ་རུ་འོ་ཤེས་ཡོད་ན་ང་ཏང་བཀོལ་ཉན་ན་ནོག་ལེ། ད་ཇི་ཨོ་ཐར་མལ་སོར་སི་བོ་ང་ཏང་ཊེམ་པ་རེ་ཅར་རི་བེ་སིས་སི་ཀ་ཨི་ཟུག་གོ་ཇ་ག་གཉིས་སི་ནང་ང་ཏང་ཌི་ཝའིཌ་ཅོས་ཏེ་ཡོད་ཀྱག། ཨི་ཅིག་སྟན་ནི་ཀ་ཀན་བོ་ལེ། ཏེ་ནང་ནེ་ཅི་ཅིག་ཨིན་ནོག་low temperature sources, ཅི་ཅིག་ཨིན་ནོག་ལེ་ high temperature sources. ད་ low temperature sources བོ་ཀ་བོ་ཞུ་ནོག་ཟེར་ན་ཀ་བོ་ང་ཏང་ཊེམ་པ་རེ་ཅར་བོ་ 190 degree སང་ཉུང་ཡོད་ཁན་ལ་ལེ། ཏེ་ནེ་ high temperature sources ན་ཨིན་ནོག་ལེ་ང་ཏང་ 190 degree སང་མང་ཡོད་ཁན། སོ་རི་ཨི་ཡོ་ཨིན་ཊར་ཅེནཇ་སོང་སྟོག་ལེ། ཨི་ཡོ་ཕ་ལེཤ་ཊར་བའིན་བོ་ཨི་ཡོག་ག་ཡུས་ཅོ་ནོག་ཡ་ལེ། བའི་ན་རི་བོ་ང་ཏང་ལྟག་ག་ low temperature resources ག་ཡུས་ཅོ་ནོག་ལེ། ད་བེ་སིག་ཅིག་ང་ཏང་ཇི་ཨོ་ཐར་མལ་ལི་ནང་ཅི་ཡོང་ནོག་ཟེར་ན་ལེ། ཀ་ཟུག་ཤིག་ཡུས་ཅོ་ནོག་ཡ། ཏེ་ཆུ་བོ་ང་ཏང་པ་ཝར་པི་ལེནཊ་ཀ་ཀ་ཟུག་བཏང་ནོག་ཀ་ཟུག་ཤིག་ཆ་ནོག་ཟེར་ན། ཨི་ཌའི་གྲམ་བོ་ཙེག་ཙེག་ས་ད་ལེ། ཨིན་ན་ཅི་ནོག་ཟེར་ན་ང་ཏང་ཐིལ་ཐིལ་ལེ་ཀྲསཊ་ནོག་ཡ། ཀྲསཊ་སང་ལྟག་ག་ད་ཚན་ཏེ་ཅ་ནེ་ཧོཊ་རོག་ཅ་ནེ་ཇ་ག་ཏེ་ནེ་ང་ཏང་ཨི་ཀ་ཇ་ག་ཀ་ང་ཏང་ཅིག་ཕི་ཟི་བི་ལི་ཊི་ཐོབ་པ་ཏེ་ཇ་ག་ཀ་ང་ཏང་ཏེ་ཟུག་གི་ཌྲིལ་ལིང་ཅོ་ནོག་ལེ། ཏེ་ཝེལ་བོ་ཞུ་ནོག། ཀ་ཀ་ནེ་ང་ཏང་ཕི་ཏེ་ཝེལ་བོ་ཟེར་ནོག། པྲོ་ཌག་ཤན་ཝེལ་ཟེར་ནོག་ལེ། འདུག་ལེ། སོང་པ་ཏེ་ང་ཏང་ཌི་པེནཌ་ཆ་ནོག་ལེ། ཇ་གའི་ཧི་སབ་ཀ་ཀི་ཙམ་ཞིག་ང་ཏང་ཌེབ་ཐ་འགྲོ་ཏེ་བེ་སིས་ཀ་ལེ། རེནཇ་ཆ་ནོག། 2 ཀི་ལོ་མི་ཊར་ནེ་བཏང་སྟེ་ 4, 5 ཀི་ལོ་མི་ཊར་ཚག་པ་འགྲོ་ཤེས་ཆ་ནོག་ལེ། སོང་པ་ཨི་ཀ་ནེ་ང་ཏང་ཆུ་ཚན་ཏེ་བིང་ཁན་བོ་ཏེ་ནེ་ང་ཏང་པ་ཝར་པི་ལེནཊ་ནང་ཡུས་ཅོ་ནོག་ལེ། ཨི་པ་ཝར་པི་ལེནཊ་ནང་ང་ཏང་ཊར་བའིན་ཡོད་ཀྱག་ལེ། ཇེ་ནེ་རེ་ཊར་ཡོད་ཀྱག། ཀ་བོ་ཅོས་ཏེ་ང་ཏང་ཏེ་ནེ་ཏེ་ཀ་ནེ་ཨི་ལེག་ཊི་རི་སི་ཊི་ང་ཏང་བིང་ང་ནོག་ལེ། ཏེ་ནེ་ཏེ་ཀ་ནེ་བིང་ཁན་ནེ་བ་ཀི་ཟུག་གོ་ཡུས་ཅོ་ཚར་ཏེ་ཏེ་ནེ་བིང་ཁན་ནེ་ཆུ་གྲང་མོ་བོ་ང་ཏང་ལོགས་ཏེ་ཀལ་ལ་ནོག་ལེ། ས་ཀྱད་ན། ཨི་ལོགས་ཏེ་ཀལ་ཅེས་སི་ཝ་ཇ་སེ་ང་ཏང་ཇི་ཨོ་ཐར་མལ་རི་ཛར་ཝར་བོ་སས་ཊེ་ནེ་བལ་ལུས་ས་ནོག་ལེ། སོང་པ་ད་ང་ཏང་ཨ་གར་ 100 degree Celsius སང་མང་ང་རེ་ང་ཏང་ཨི་པྲོ་ཌག་ཤན་ཝེལ་ཀ་ནེ་ང་ཏང་ཆུ་ཚན་ཏེ་བིང་ན་ཏེ་ང་ཏང་ཨི་ལེག་ཊི་རི་སི་ཊི་ཇེ་ནེ་རེ་ཤན་ཕི་ཡ་ཡུས་ཅོ་ཉན་ན་ནོག་ལེ། ཏེ་ནེ་ང་ཏང་25་ནེ་དང་སྟེ་100་ཌིག་རི་སེལ་སི་ཡས་ཚག་པའི་ཆུ་ཚན་ཏེ་ཡོད་ན་ཏེ་ང་ཏང་ཌའི་རེཀྚ་ཡུས་ཨ་ནོག་ལེ། ཡ་ནི་ང་ཏང་ཇེ་སེ་ཌིས་ཊྲིཀྚ་ཧི་ཊིང་ཙོགས་ཡ་ཆུང་ཆུང་ཨིན་ཌས་ཊྲི་ཇེ་སེ་ཌྲའིང་ཅོ་དོ་ཏེ་ནེ་ཡང་སུ་ཝིམ་མིང་སྤཱས་ཏེ་ཚང་མ་ཕི་ང་ཏང་ཡུས་ཅོ་ཉན་ནོག་ལེ། སོ་རི། ད་ང་ཏང་ཏེ་ནེ་ཇིའོ་ཐར་མལ་ལི་པ་ཝར་པ་ལནཊ་ཀ་ཊེམ་པ་རེ་ཅར་ཕི་ཀ་པ་ཝར་པ་ལནཊ་ཡུས་ཅོ་ནོག་ཟེར་ན་ལེ། པ་ཝར་པ་ལནཊ་ཨི་ཟུག་མ་མེན་བོ་སྣ་གསུམ་ཨིན་ནོག་ཡ་ལེ། ཅིག་ཌྲའི་སི་ཊིམ་སའི་ཀལ་ཟེར་ནོག། ཏེ་ནེ་ཕ་ལེཤ་སི་ཊིམ་ཡ་ནོག། ཏེ་ནེ་བའི་ན་རི། ད་ཨི་ཚང་ཀའི་ནང་ཌིཕ་རེནས་ཅི་ནོག་ཟེར་ན་ང་ཏང་ཇ་ག་མང་པོ་ཨི་འཇིག་རྟེན་ནི་ཀ་ཇ་ག་མང་པོ་ཇེ་སེ་ཝོལ་ཀེ་ནིག་ཛོན་ཡོད་ནོག་པ་ལེ། ཀ་རུ་ཝོལ་ཀེ་ནོ་ཨེག་ཊིབ་ཡོད། ཇེ་སེ་ཨིན་ཌོ་ནེ་ཤི་ཡ་ནོག། ཕི་ལི་པིནས་ཨིན་ནོག་ཡ་ཨའིས་ལེནཌ་ཨིན་ནོག། ཏེ་ནེ་ཏེ་ན་ཙོགས་ལ་ཨི་ཀ་ལི་ཕོར་ནི་ཡ་ནང་ཏེ་གི་ཟར་སི་ཇ་ག་ནོག་ལེ། ཡ་ནིའུ་ཟི་ལེནཌ་ཨིན་ནོག། ཏེ་ཇ་ག་གུན་ནི་ནང་ང་ཏང་སེ་ཐི་ལ་ཊེམ་པ་རེ་ཅར་མ་ཧྲན་ཏེ་མང་པོ་བི་ཡ་ནོག་ལེ། སོང་པ་ཏེ་ཆུ་ཚན་བོ་ལྟ་ཁ་ལངས་ཨི་ཟུག་གི་ཕོརམ་ཨིན་ན་བི་ཡ་ནོག་ལེ། ཏེ་ཊེམ་པ་རེ་ཅར་བོ་200, above 240 degree Celsius ཡོད་ནོག་ལེ། ཏེ་ཡོད་སའི་ཇ་ག་གུན་ལ་ང་ཏང་ཌྲའི་སི་ཊིམ་སའི་ཀལ་པ་ཝར་པ་ལནཊ་ཡུས་ཅོ་ནོག་ལེ། སོང་པ་ཨི་ཟུག་པོ་ང་ཏང་ཀ་ཟུག་གི་འགྲུལ་ཆེན་ཟེར་ཁན་བོ་དག་ས་ངས་སྔ་ན་ཤད་ད་ཙོགས་སུ་ནོག་ཡ་ལེ། ང་ཏང་པྲོ་ཌག་ཤན་ཝེལ་ཡོད་ཀྱག། ཏེ་ནེ་ཏེ་ཀ་ནེ་ང་ཏང་ཆུ་ཚན་ཏེ་བིངས་ཏེ་ཊར་བའིན་བོ་འགྲུལ་ལ་ནོག་ལེ། ཏེ་ནེ་སི་ཊིམ་བེ་ཇ་སེ་ཊར་བའིན་བོ་ཕུལ་ཏེ་ཏེ་ནེ་ཨེ་ལེག་ཊྲི་སི་ཊི་ཇེ་ནེ་རེཊ་ཆ་ནོག་ལེ། ཏེ་ནེ་ཏེ་ན་ཡང་ང་ཏང་ཆུ་བོ་ལོགས་ཏེ་རི་ཨིན་ཇེཀ་ཆ་ནོག་ལེ་ས་ཀྱ་ཏེ་ན། ཏེ་ན་ཙོགས་ལ་ཕ་ལེཤ་སི་ཊིམ་ཨིན་ན་ཅི་ཡོད་ནོག་ཟེར་ན་ཨིན་ན་ང་ཏང་པིའོར་སི་ཊིམ་མན་པ་སི་ཊིམ་ནང་ཆུ་འདྲེས་ཏེ་ཡོད་ནོག་ལེ། ཏེ་ནེ་ཏེ་བོ་ང་ཏང་སེ་པ་རེཊ་ཅོས་པའི་ཀ་སེ་པ་རེ་ཊར་ཞིག་ཡུས་ཛད་ད་ནོག་ཡ་ལེ། ཏེ་ན་མ་ནེ་ཨིན་ལིཤ་གི་ནང་ཌིཕ་རེནས་མེད་ཀྱག་ལེ། ད་བའི་ན་རི་བོ་ཅི་ནོག་ཟེར་ན་ལེ། བའི་ན་རི་བོའི་ནང་ང་ཏང་ཨིན་ན་ཡང་ཧིཊ་ཨེགས་ཅེན་ཇར་ཡུས་ཅོ་ནོག་ལེ། ཀ་བོ་ང་ཏང་ཨིན་ན་ཌའི་རེཀྚ་ཨི་ང་ཏི་ཆུ་ཚན་ཏེ་བོ་པ་ཝར་པ་ལནཊ་ཀ་མ་ཏང་ང་ཏང་ཏེ་ན་ཡང་ཝར་ཀིང་ཕ་ལུའིཌ་ཟེར་ནོག་ལེ། ཡ་མ་ནེ་སེ་ཀེན་ཌ་རི་ཕ་ལུའིཌ་ཟེར་ནོག་ལེ། ཏེ་བོ་ཡུས་ཅོ་ནོག་ལེ། ཀ་བོ་ང་ཏང་ཏེ་བོ་ཊར་བའིན་ནི་ནང་སྐོར་ར་ནོག་ལེ། དཔེར་ན་ཨི་ཀ་ང་ཏི་ཡེ་ལོ་ཀ་ལར་གཟིགས་སོ་ལེ། འོ་ཨི་ཡེ་ལོ་ཀ་ལར་ཕ་ལུའིཌ་བོ་ཝར་ཀིང་ཕ་ལུའིཌ་སའི་ཀལ་བོ་ནོག་ཡ་ལེ། ཨིན་ན་ཏེ་ནེ་ང་ཏང་ཨི་ཆུ་ཚན་ཏེ་བེ་ཇ་སྟེ་ཨིན་ན་ཧིཊ་ཨེགས་ཅེན་ཇར་བེ་ཧིཊ་ཨེགས་ཅེན་ཇར་ནང་ང་ཏང་ཨི་ཝར་ཀིང་ཕ་ལུའིཌ་བོ་དྲོན་མོ་སོང་སྟེ་ཏེ་ནེ་ཏེ་བེ་ཇ་སྟེ་ཊར་བའིན་བོ་ཧྲུལ་ལ་ནོག་ལེ། ད་ཨི་བོ་ཅི་ཕི་ཡུས་ཅོ་ནོག་ཟེར་ན་ང་ཏང་རེས་འགའ་རེ་ཅི་ཡོད་ནོག་ལེ། ཇ་ག་མང་པོ་ང་ཏང་ཨི་ཆུ་ཚན་ཏེ་བེ་ན་ཀེ་མི་ཀལ་མང་པོ་ཡོད་ནོག་ལེ། ཇེ་སེ་སལ་ཕར་ཙོགས་ཡ་སི་ལི་ཀ་ཙོགས། སོང་པ་ཨི་གུན་ནི་ཇ་སྟེ་ཊར་བའིན་བི་ལེཌ་གུན་ཞིག་ཅེས་སི་ཅན་སི་ཡོད་ནོག་ལེ། ཏེ་ཕི་ང་ཏང་བའི་ན་རི་སའི་ཀལ་ཡུས་ཟེར་ནོག། ང་ཏང་དག་ས་as of 2019 ང་ཏི་ཝརལཌ་ནང་ཀ་ཀ་ཀན་ཊྲི་ནང་ཇིའོ་ཐར་མལ་མང་ང་ཨིན་སི་ཊོལ་ཀེ་པེ་སི་ཊི་དུག་ཟེར་ན་ཚང་མ་སང་ལ་ཡུ་ནའི་ཊེཌ་སི་ཊེཊས་ནོག་ལེ། ཀ་བོའི་ནང་3.6་གི་ག་ཝཊ་ཡོད་ཀྱག་ལེ། Electricity generation from geothermal. ཏེ་ཀ་ནེ་ཨིན་ཌོ་ནེ་ཤི་ཡ། ཕི་ལི་པིནས། ཊར་ཀི་ནང་ནིའུ་ཟི་ལེནཌ་གུན་ནི་ནོག་ལེ། ཏེ་ད་མེན་ཀོམ་པོ་ནེནཊས་བོ་ཨི་ང་ཏི་ཇིའོ་ཐར་མལ་པ་ཝར་པ་ལནཊ་སི་པེ་ཤལ་ལི་ཨི་བའི་ན་རི་སིས་ཊེམ་ཅིག་ནོག་ཡ་ལེ། ཨི་ཌའི་གྲམ་བོ་ནང་ང་ཏང་ཅི་རིགས་ཡོད་ནོག་ཟེར་ན་ཧིཊ་ཨེགས་ཅེན་ཇར་རིགས། ཊར་བའིན་རིགས། ཇེ་ནེ་རེ་ཊར་རིགས། ཀུ་ལིང་སའི་ཀལ། ཀོན་ཌེན་སར་རིགས། ཏེ་ནེ་ཀུ་ལིང་ཊ་ཝར་རིགས། ཏེ་ནེ་པམཔ་རིགས་ཡོད་ནོག་ལེ། ཏེ་ནེ་སྔན་ལ་ཟེར་ར་ཙོགས་ལ་ང་ཏང་ཨི་ཀ་པྲོ་ཌག་ཤན་ཝེལ་བོ་ནོག་ལེ། ཏེ་ཀ་ནེ་ང་ཏང་ཆུ་ཚན་ཏེ་ང་ཏང་ས་ཀྱ་རེ་ཡོད་ཀ་ནེ་ཆུ་ཚན་ཏེ་བོ་ཧིཊ་ཨེགས་ཅེན་ཇར་ནང་ང་ཏང་ཊྲན་སི་ཕར་ཛད་དེ། ཏེ་ནེ་ཨི་ཀ་ནེ་ཨི་བོའི་ཚད་པོ་ཨི་དམར་པོ་སྟན་ཁན་བོ་ལེ་ང་ཏི་སེ་ཀེན་ཌ་རི་ཕ་ལུའིཌ་ནོག་ལེ། སེ་ཀེན་ཌ་རི་ཕ་ལུའིཌ་ནང་ང་ཏང་ཨི་ཧིཊ་པོ་ཊྲན་སི་ཕར་ཆ་ནོག་ལེ། ཏེ་ནེ་ཏེ་བེ་ཇ་སྟེ་ང་ཏང་ཊར་བའིན་བོ་འགྲུལ་ཏེ་ཏེ་ནེ་ཨེ་ལེག་ཊྲི་སི་ཊི་ཇེ་ནེ་རེཊ་ཆ་ནོག་ལེ། སོང་པ་བ་ཀི་ང་ཏང་ཨི་ནང་ནེ་ཆུ་གྲང་མོ་ཆ་ཁན་བོ་ང་ཏང་ལོགས་ཏེ་ས་ཀྱ་ཏེ་ན་ཏང་ནོག་ལེ། ཡ་མ་ནེ་ཨི་ཆུ་བོ་ང་ཏང་ཡང་ཅི་ཏོང་ཕི་ཡ་ཀོལ་ཉན་ནོག་ལེ། ཇེ་སེ་གྲིན་ཧའུས་ཨིན་ལོ། ཡ་ང་ཏང་ཆུ་ཟུག་གོ་སུ་ཝིམ་མིང་སི་པཱས་ཨིན་ལོ་ལེ། ཡ་ང་ཏང་རོཌ་ཚང་མ་གང་ཡོད་ཅུག་ཅེས་ཟེར་ཡ། ད་ཕོར་ཨེག་ཛམ་པལ་ཨི་བོ་ཟུག་གོ་ པ་ཝར་པི་ལེནཊ་སའི་ཀལ་ཞུ་ནོག་པ། ང་ཏང་མོ་ཌེལ་ཅིག་ནོག་ཡ་ལེ། ཆུང་ཅིག་ཀའོ་པུ་གེ་ཕི་ཡ་ངེ་ཅོ་ཁན་ཅིག་ཨིན་པིན་ལེ། ད་ཨིན་ནའང་ང་ཏང་ཙེག་ཞིག་ཨ་གར་ཊེག་ནི་ཀལ་ངེ་ཅ་ཟེར་ན་ལེ། ང་ཏང་སོརས་ཊེམ་པ་རེ་ཅར་བོ་ང་ཏི་པུ་གེ་ཊེམ་པ་རེ་ཅར་བོ་དག་ས་ཕི་ལོག་གི་ལྟག་གི་ཆུའི་ཊེམ་པ་རེ་ཅར་བོ་80 degree Celsius ནོག་ཡ་ལེ། ཏེ་ནེ་ཨི་86 degree Celsius ང་ཏང་ཆུ་བོ་ཡུས་ཅོས་ཏེ་ང་ཏང་ཏེ་ནེ་ཏེ་ཀ་ནེ་སེ་ཀེན་ཌ་རི་ཕུ་ལུའིཌ་བོ་འགྲོ་བཅུག་སྟེ་ཏེ་ནེ་ང་ཏང་ཨི་ལེག་ཊི་རི་སི་ཊི་ཇེ་ནེ་རེཊ་ཆ་ནོག་ལེ། ཀ་རིབ་ཀ་རིབ་69 ཀི་ལོ་ཝཊ་ཅིག། པ་ད་ཨི་བོ་སི་རིཕ་ཐིལ་ལ་བིལ་ཀུལ་ཝེལ་ཌྲིལ་མ་ཅོ་ཨ་དག་ས་ང་ཏི་ཨེག་ཛིས་ཊིང་ཀོན་ཌི་ཤན་ཀ་ཟུག་ཞིག་ཨ་ཁ་ཏེ་ན་ཝེལ་ཏེ་པུ་ག་ཨ་གར་སུ་རིག་སྐྱོད་དེ་ན་གཟིགས་ཏེ་འགྲོ་བྱུང་བའི་ནང་ཆུ་ཕི་ལོག་ག་བིང་ཁན་ཅིག་ལེ། འོ་ཏེ་ན་ཆུ་ཚན་པོ་ཁ་ཏང་ང་ཡུས་ཅོས་ཏེ་ཨ་གར་ང་ཏང་ཨི་ཟ་ཅིག་ཟུག་ཨི་ལེག་ཊི་རི་སི་ཊི་ཇེ་ནེ་རེཊ་ཆ་རུ་ཟེར་ཁན་བོ་ཨི་ཀ་གཟིགས་ཏེ་ནོག་ཡ་ལེ། ཏེ་ནེ་ཕི་ལོག་ག་ང་ཏང་བ་ཀི་ཆུ་ཨི་གྲང་མོ་སོང་སྟེ་ཧིཊ་ཨེགས་ཆེན་ཇར་བིངས་ཏེ་ཏེ་ནེ་བིང་ཁན་ནི་ཊེམ་པ་རེ་ཅར་བོ་48 degrees ལེ། ཏེ་ནེ་ཨི་48 degrees team་པ་རེ་ཅར་བོ་ང་ཏང་སུ་མིང་པུལ་ཙོགས་སོ་ཏེ་ཡ་གྲིན་ཧའུས་ན་ཧི་ཊིང་ཡ་མ་ནེ་བིལ་ཌིང་ཧི་ཊིང་ཕི་ཡ་ང་ཏང་ཀོལ་ཡ་ན་ཡ་ལེ། ད་ཇི་ཨོ་ཐར་མལ་ཌེ་ཝེ་ལོབ་མེནཊ་པྲོ་ཇེཀ་ཌེ་ཝེ་ལོབ་མེནཊ་ཕེ་ཞིག་ཡོང་ནོག་ལེ། ང་ཏང་པྲོ་ཇེཀ་པོ་ཀ་ཟུག་ཞིག་སི་ཊཱཊ་སོང་ཡ་ཀ་ཟུག་ཅིག་ཁ་ཐམ་སོང་ཟེར་ཁན་བོ། ཏེ་བོ་ཀ་ཟུག་ཞིག་ཨིན་ནོག་ཟེར་ན་ཚང་མ་སང་སྔན་ལ་ང་ཏང་རི་ཀོ་ནེ་སེན་སི་ནང་ཨེགས་པི་ལོ་རེ་ཤན་ཅོ་ནོག། ད་ཨིན་ན་ཅི་ཡོང་ནོག་ཟེར་ན་ང་ཏང་སྔན་ལ་སྟ་ནོག་ལེ། ས་ཀྱད་ཀ་ཇ་གེ་ཀ་དུག་ཀ་ཡུས་ཀོ་ཀ་ཟུག་ཊེ་རེན་ཅིག་དུག་ཡ་ཅི་རིག་དུག་ཟེར་ཁན་བོ་ཏེ་བོ་སྟ་ནོག། ཏེ་ནེ་ང་ཏང་ཡང་ཏེ་བོ་སྟ་ནོག་གི་ཏེ་རི་སོརས་པོ་ཀ་ཟུག་ཞིག་ཨིན་ནོག་ཟེར་ཁན་བོ་ལེ། ཏེ་ཀ་ཇེ་སེ་ང་ཏང་དག་ས་སྔན་ལ་ཟེར་བ་ཙོགས་ལ་ཏེ་ཀ་ཆུ་ཚན་བིང་ཅེས་དུག་ཡ་ཁ་ལང་བིང་ཅེས་དུག་ཀ་ཟུག་ཞིག་དུག་ཟེར་ཁན་བོ། ཏེ་ནེ་ཏེ་གྱུར་སོང་ཏེ་ན་ང་ཏང་སར་ཕེས་ཨེགས་པི་ལོ་རེ་ཤན་ཡོང་ནོག་པ། ཡ་ནི་ཀི་ཏེ་ན་ད་ཇི་ཨོ་ལོ་ཇིསྚ་གུན་ཇི་ཨོ་ཕི་ཟི་སིསྚ་གུན་ཏེ་ནེ་རི་ཛར་ཝར་ཏེ་ཚང་མ་ཡོངས་ཏེ་ཏེ་ནེ་འོ་ཨི་ཕརསྚ་ཕེས་པོ་ང་ཏང་ཙ་དང་། ཏེ་ནེ་ང་ཏང་སོ་ཤི་ཡོ་ལོ་ཇི་ཀལ་ནང་ཨེན་ཝའི་རོན་མེན་ཊལ་བེས་ལའིན་ཨ་ན་ལི་སིས་ཡ་སར་ཝེ། མ་ཏ་ལབ་ང་ཏང་ཨ་གར་ཏེ་ཀ་ཇ་ག་བོའི་ཀ་ཅི་ཏོང་ཞིག་མཛད་ད་ན་པྲོ་ཇེཀ་ཞིག་མཛད་ད་ན་ཏེ་བོའི་ཇ་སྟེ་ཏེ་ཐ་ཏོ་ད་མ་དུག་ཁན་ནི་མི་གུན་ནི་ཀ་ཡ་ཁོར་ཡུག་པེ་ཀ་ང་ཏང་ཙམ་ཞིག་ཕ་རག་ཆགས་ཟེར་ཁན་བོ་ཏེ་ཚང་མ་སི་ཊ་ཌི་མཛད་ད་ན་ཡ་ལེ། ཏེ་ནེ་ཏེ་སྟེང་ནེ་ཏེ་ཀ་ཨིན་ཕྲ་སི་ཊྲག་ཅར་ནང་པི་རི་ཕི་ཟི་བི་ལི་ཊི་ཨ་སེས་མེནཊ་མཛད་ད་ན་མ་ལབ་ཏེ་ཀ་ཨ་གར་ང་ཏང་པ་ཝར་པི་ལེནཊ་ཅོ་ཅེས་ཨིན་ན་ཡ་མ་ནེ་ཏེ་ཀ་ཡང་པྲོ་ཇེཀ་ཞིག་མཛད་ཅེས་ཨིན་ན་ཏེ་ནེ་ཏེ་ཕི་ཡ་ཨིན་ཕྲ་སི་ཊྲག་ཅར་ཅི་རིག་དུག་ཧ་ལ་ལམ་དུག་ག་མི་རུག་ག་ཡ་ཏེ་ཀ་མེན་པ་ཝར་ཁྱོང་གོས་སོག་ག་ཙམ་ཞིག་ཁྱོང་གོས་སོག་ཏེ་ཚང་མ་སི་ཊ་ཌི་མཛད་ད་ནོག་ལེ་སྔན་ལ། ཏེ་ནེ་ཨི་ཚང་མ་མཛད་དེ་ཏེ་ནེ་ང་ཏང་ཨེགས་པི་ལོ་རེ་ཤན་ཌྲི་ལིང་མཛད་ནོག་ལེ། སྔན་ལ་ཁ་ཏང་ང་ཏང་པྲོ་ཌག་ཤན་ཌྲི་ལིང་ཅོ་མ་ནོག་ལེ། སྔན་ལ་ཨེགས་པི་ལོ་རེ་ཊོ་རི་ཌྲི་ལིང་མཛད་དེ་ཙེག་ཝེལ་བོ་ང་ཏང་ཆུང་བ་རིག་ཌེབ་ཐ་ཆུང་བ་རིག་ཙོགས་ཤིག་ང་ཏང་ཌྲིལ་མཛད་ད་ནོག་ལེ། ཏེ་ནེ་ཏེ་ནེ་འོ་ཏེ་མེ་ན་ང་ཏང་འོ་ཏེ་ཆུ་ཊེསྚ་མཛད་ད་ནོག་ལེ། ཀི་ཀ་ཟུག་ཞིག་དུག་ཏེ་བོའི་ཀེ་མི་ཀལ་པྲོ་པར་ཊིས་ཅི་དུག་ཏེ་ཚང་མ་གཟིགས་ཤེས་ཟེར། ཏེ་ནེ་ཏེ་སྟེང་ནེ་ང་ཏང་ཕི་ཟི་བི་ལི་ཊི་སི་ཊ་ཌི་མཛད་ད་ནོག་ལེ། ཀ་བོའི་ནང་ང་ཏང་ཏེ་འོ་ཏེ་ཇ་ག་བོའི་ཀ་འོ་ཏེ་རི་སོརས་ཟེར་ནོག་པ་ཇི་ཨོ་ཐར་མལ་རི་སོརས། འོ་ཏེ་ཇི་ཨོ་ཐར་མལ་རི་སོརས་པོའི་ཙམ་ཞིག་ཨ་ཝེ་ལེ་བི་ལི་ཊི་དུག་མ་ལབ། ཏེ་ཇ་ག་བོའི་ཀ་ཀེ་པེ་སི་ཊི་བོ་ཙམ་ཞིག་དུག་ཧ་ལ་ལེ། ཏེ་ནེ་རི་ཛར་ཝར་མོ་ཌེ་ལིང་ཟེར་ཏེ་ཞུ་ནོག་ཏེ་ཚང་མ་ཨིན་ན་ཙ་ད་ནོག། ཏེ་ནེ་ང་ཏང་ཨེན་ཝའི་རོན་མེན་ཊལ་ཨིམ་པེཀྚ་ཨ་སེས་མེནཊ། སོ་ཤི་ཡོ་ལོ་ཇི་ཀལ་ཨིམ་པེཀྚ་ཨ་སེས་མེནཊ། ཏེ་ཚང་མ་ཅོ་ཚར་ཏེ་ཏེ་ནེ་ཨ་གར་ཏེ་ཇ་ག་བོའི་ཀ་པ་ཝར་པྲོ་ཌག་ཤན་མཛད་ད་ན་ཏེ་ནེ་ང་ཏང་ཟུག་ཌི་མཱནཌ་བོ་དུག་ག་ཏེ་ཇ་ག་བོའི་ཀ་ཡོད་ན་ཀ་རུ་དུག། ཏེ་ནེ་ཇ་ག་བོའི་དུན་ལ་དུག་ག་ཀི་ཇ་ག་སང་ཐག་རིང་ཅིག་དུག་ཌི་མཱནཌ། ཏེ་ནེ་ཏེ་ན་ཙོགས་ལ་ཏེ་ཀ་ཨ་གར་ཇ་ག་བོ་སང་ཐག་རིང་ཅིག་ན་ང་ཏང་ཏེ་ནེ་ཙམ་ཞིག་ཊྲན་སི་མི་ཤན་ལའིན་ག་སོང་ཨི་ཚང་མ་ང་ཏང་གཟིགས་ས་ནོག། ཏེ་ནེ་ཨི་ཀོ་ནོ་མིག་ཨ་སེས་མེནཊ་ན་ང་ཏང་ཨི་ཅི་ཚང་མ་ལྟས་ཏེ་ཏེ་ནེ་ང་ཏང་པྲོ་ཇེཀ་ཀོ་སཊ་བོ་ཙམ་ཞིག་ཆགས་པར་ཁན་ང་ཏང་ཕི་ཟི་བི་ལི་ཊི་སི་ཊ་ཌི་ན་མཛད་ད་ནོག་ཡ་ལེ། ཏེ་ནེ་ཏེ་ཚང་མ་ཨ་གར་འགྲིགས་ཏེ་ད་ཕི་ཟི་བི་ལི་ཊི་འགྲིགས་ཏེ་ཏེ་ནེ་ང་ཏང་ད་སའིཊ་བོ་ཌེ་ཝེ་ལོབ་ཅོ་ཅེས་ཤུ་རུ་མཛད་ད་ནོག། ཏེ་བོའི་ནང་ཅི་ཡོང་ནོག་ཟེར་ན་ང་ལ་ང་ཏང་མོ་ནི་ཊ་རིང་པྲོ་གྲམ་ཡོང་ནོག། མོ་ནི་ཊ་རིང་པྲོ་གྲམ་ཡིན་ན་ཅི་ཡོང་ནོག་ཟེར་ན་ང་ཏང་ད་ཇེ་སེ་ཨེགས་པི་ལོ་རེ་ཤན་ཝེལ་ཅིག་ཌྲིལ་ཅོས་ཏེ་ཡོད་ན་ལེ། ཏེ་ནེ་ཏེ་བོ་ང་ཏང་མོ་ནི་ཊར་ཅོ་ནོག། ལྡེག་ཙོགས་ཤིག་ལྡེག་ཁ་ཅིག་གི་ཕི་ཡ་ཡ་ཧབ་ཏ་ཁ་ཅིག་ཙོགས་ཤིག་ཕི་ཡ་ཌྲིལ་ཅོས་ཏེ་ཏེ་ནེ་ལེ་ཀི་ཏེ་བོའི་ནང་ཕློ་བོ་ཙམ་ཞིག་འགྲོ་དུག། ང་ཏང་ཏེ་ནང་ནེ་ཆུ་ཕི་ལོག་ག་བིང་ཁན་བོ་ཡ་ནི་ཀི་ཕློ་བོ་དན་ཏིག་དུག་ག་ཡ་མང་པོ་ཆ་རུག་ཡ་ཉུང་ཆ་རུག་ག་ཀ་ཟུག་ཞིག་ཆ་རུག་ཟེར་ཁན་བོ་ཏེ་ཚང་མ་ལྟ་ནོག། ཏེ་ཚང་མ་འགྲིགས་ཏེ་ཏེ་ནེ་ཏེ་སྟེང་ནེ་ང་ཏང་ཌི་སའིཌ་ཅོ་ནོག་ཀི་ཨ་ཆ་ཐིག་ཧེ་ཀ་ཇ་གེ་ཀ་པྲོ་ཌག་ཤན་ཌྲི་ལིང་ཅོ། ད་པྲོ་ཌག་ཤན་ཌྲི་ལིང་མོ་ང་ཏང་མེན་ཌྲི་ལིང་བོ་ནོག་ལེ། ཀ་ཝེལ་བོ་ང་ཏང་པར་མ་ནེནཊ་ཙོགས་ཤིག་ཨིན་ནོག། ད་པར་མ་ནེནཊ་ཡང་ཅི་ཞིག་ཨིན་ནའང་པར་མ་ནེནཊ་ད་ཁོ་ལུས་ས་མ་ནོག་ཡ་ལེ། ལེ་ཀིན་ད་ཨི་ང་ཏང་པ་ཝར་པི་ལེནཊ་ཕི་ཡ་ དེ་40 སཱལ་ཅིག་གི་ཙོགས་ཤིག་ཕི་ང་ཏང་ལུས་ཤེས་སི་ཝེལ་བོ་ཌྲིལ་ཅོ་ནོག། ཏེ་ནེ་ཏེ་སྟིང་ནེ་ང་ཏང་པ་ཝར་པི་ལེནཊ་ཌི་ཛའིན་བོ་ནང་ཏེ་ནེ་སྟིག་ཅེས། ཏེ་ནེ་ཏེ་ཚང་མ་གྲུབ་སྟེ་སྟིང་ནེ་ང་ཏང་ཀ་མི་ཤན་མཛད་ཅེས་ལ། ཀ་མི་ཤན་མཛད་ཅེས་ཅན་གྱི་ང་ཏང་ཨེ་ནར་ཇི་པྲོ་ཌིའུས་མཛད་ཅེས་པོ་ཅོ་ནོག། ད་ང་ཏང་ཚང་མའི་མང་ཆེ་ཟུག་གོ་པྲོ་ཇེཀ་ཞིག་ཅི་མཛད་ད་ནང་ཧ་ལ་ལེ། ཅ་ཧེ་ང་ཏང་སོ་ལར་ཨིན་འགྲོ། ཅ་ཧེ་ཧའི་ཌྲོ་ཨིན་འགྲོ། ཡ་ཝིནཌ་ཨིན་འགྲོ། ནིའུ་ཀི་ལི་ཡར་ཞིག་ཨིན་འགྲོ། ཚང་མའི་ཏེ་ན་ས་ནོག་གི་ཨི་བེ་ཀོསྚ་ནང་ཏེ་ཚང་མ་ཅི་ཨིན་འགྲོ། ཇིའོ་ཐར་མལ་ནང་ཚང་མ་སང་མང་པོ་ཟུག་གོ་རིསྐ་པོ་ང་ཏང་ཕེ་ལི་ཡར་པྲོ་ཇེཀ་ཕེ་ལི་ཡར་རི་རིསྐ་ནོག། ད་ཏེ་བོ་ཨིན་ན་ཀོསྚ་ཅེས་ཏེ་སྤེ་ཤལ་ལི་ཕརསྚ་ཕེ་ཛ་ན་ཆ་ནོག་ཡ་ལེ། ཇེ་སེ་ངེ་རང་ཨི་ད་ཨེགས་ཨེག་སིས་སི་ཀ་ང་ཏང་ལྟན་ད་ནོག། ཕེ་ཛེས་སྐོར་ལྟན་ད་ནོག་ལེ། ཇིའོ་ཐར་མལ་ལི་ཌེ་ཝེ་ལོབ་མེནཊ་ཕེ་ཛེས་ཇེ་སེ་ང་ཏང་པྲི་སར་ཝེ་ཅོ་ཟ་ནེ་ཨེགས་པི་ལོ་རེ་ཤན་ཊེསྚ་ཌྲི་ལིང་ཕི་ཟི་བིལ་ཊི་ཝེལ་ཕིལ་བོ་ཌེ་ཝེ་ལོབ་ཡ་ཏེ་ནེ་པ་ཝར་པི་ལེནཊ་བོ་ཀོན་སི་ཊྲག་ཤན་ཏེ་ནེ་ཏེ་སྟིང་ནེ་སི་ཊཱརཊ་ཨཔ་ཅོས་ཏེ་ཏེ་ནེ་ང་ཏང་འགྲུལ་ཚར་ཏེ་ཏེ་ནེ་ཨོ་པ་རེ་ཤན་ནང་མེན་ཊེ་ནེནས་བོ། ཏེ་ནེ་ཝའི་ཨེག་སིས་སི་ཀ་ང་ཏང་ཙམ་ཞིག་རིསྐ་བོ་འདུག། པྲོ་ཇེཀ་བོ་ཕེལ་ཆ་ཅེས་སི་རིསྐ། མང་ཆེ་ཕེལ་ཆ་ཅེས་སི་རིསྐ་བོ་ང་ཏང་སི་ཊཱར་ཊིང་བི་ཀ་ཡོང་ནོག་ཡ་ལེ། ཇིའོ་ཐར་མལ་ནང་། ཅི་ཟེར་ན་ང་ཏང་ཇིའོ་ཐར་མལ་བོ་མུན་དི་ལ་ཞིག་ཙོགས་ཤིག་ཡིན་ནོག་ཡ་ལེ། སི་ཊཱར་ཊིང་བི་ཀ་ཨེགས་པི་ལོར་ཅོ་ཅེས་བོ། ཅི་ཟེར་ན་ང་ཏང་པ་ཏ་མེད་ཀྱག་པ་སེ་ཐི་ལ་ཅི་ཡོད་ཟེར་ན་ང་ཏང་མཐོང་མ་ནོག། ང་ཏང་ཇེ་སེ་སོ་ལར་པ་ཝར་པི་ལེནཊ་ཅིག་བཏང་ན་ང་ཏང་པ་ཏ་ནོག་གི་ཨི་ཇ་གེ་ཀ་ཉི་མ་ཨི་ཙམ་ཞིག་ཡོད། ཟླ་ཨི་ཙམ་ཞིག་ཉི་མ་ཡོད། ཡ་ཨི་ལ་ཏེ་ན་ཆར་པ་དང་ཡ་ཨི་ཙམ་ཅིག་མུན་དིག་ཆ་ཟེར་ཁན་རྒྱུས་ནོག། ཏེ་ན་ཙོགས་ལ་ཝིནཌ་པ་ཝར་ཅིག་བཏང་ན་ད་ཏེ་འོ་ནོག་གི་ཨ་ཆ་ཨི་ཇ་ག་ཡོད་ཀ་ལྷུངས་པོ་མང་པོ་རྒྱུ་བ་ཏེ་ཀ་ཉུང་ཉུང་ཡོད་ཟེར་ཁན་ནོག། ལེ་ཀིན་ཇིའོ་ཐར་མལ་བོ་ང་ཏང་སེ་ཐི་ལ་མི་མཐོང་ཅེས་ཤིག་པེ་བཞག་སྟེ་ང་ཏང་ཏེ་བས་ན་རིསྐ་བོ་སི་ཊཱར་ཊིང་བི་ཀ་མ་རེ་ཡོང་ནོག་ཡ་ལེ། ཕེ་ལི་ཡར་ཆ་ཅེས་སི་རིསྐ་བོ། ཏེ་ནེ་ལེ་ཀིན་ཀོསྚ་བོ་གཟིགས་ཏེ་ཁེ་ན་ང་ཏང་ཡང་ཀོསྚ་བོ་གཟིགས་ཏེ་ཁེ་ན་སི་ཊཱར་ཊིང་ང་ཏང་ཀོསྚ་བོ་ཉུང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 ་ནོག་ལེ། ལེ་ཀིན་ཏེ་ནེ་ཇེ་སེ་ཇེ་སེ་ང་ཏང་པྲོ་ཇེཀ་ཕེ་ཛ་ན་ཨ་གེ་ཨ་གེ་བར་ཧེ་ཅན་ཏེ་ཅི་ང་ཏང་རིསྐ་བོ་ཀམ་ཆེན་ཀམ་ཆེན་ཀམ་ཆེན་ཆེན་ནོག། ཁཱས་ཀར་མཇུག་པེ་ཀ་ཇབ་ང་ཏང་ཊེསྚ་ཌྲི་ལིང་བོ་ཅོ་ཚར་ར་ཏེ་ནེ་ཏེ་ཀ་ནེ་ཕ་ལེ་ང་ཏང་མ་པ་ཏ་ཆ་ནོག་གི་ཨ་ཆ་བི་ཨི་པྲོ་ཌག་ཤན་ཕིལ་བི་ཀ་ཨི་ཇིའོ་ཐར་མལ་ཕིལ་རེ་ང་ཏང་པ་ཝར་པི་ལེནཊ་ཅིག་བཏང་ན་འགྲིག་ཅེས་འདུག། སག་སེས་ཆགས་ནོག་ཀམ་ད་ལེ། ཏེ་བོ་པ་ཏ་ཆ་ནོག་ལེ། སོང་པ་ཏེ་ནེ་བེང་ཀེ་བིལ་ཊི་ཞུ་ནོག་པ། ཡ་ནི་ཀི་ང་ཏང་བེང་གུན་ནི་ལོན་བཏང་ནོག་པ་ལེ། ད་པྲོ་ཇེཀ་ཞིག་ཅི་ཞིག་ཅོ་ན་ང་ཏང་ལོན་ཁྱོང་ནོག་བེང་གི་ཀ་ནེ་ཡ་ལེ། ཏེ་བེང་ཀེ་བིལ་ཊི་བོ་ང་ཏང་ཨི་ཇིའོ་ཐར་མལ་ལི་ང་ཏང་ཕེ་ཛེས་སི་ཧི་སབ་བི་ཀ་མ་བ་རའི་བ་རའི་བ་རའི་ཆེན་ཆ་ནོག། ཅི་ཟེར་ན་ཙམ་ཞིག་ང་ཏང་ང་ཏི་ལ་ས་བུད་ཡོད་དོ་ཨེ་བི་ཌེནས་ཡོད་དོ་ཧ་ལ་ལེ་ཀི་ང་ཏང་ཨི་ཕིལ་བི་ཀ་ནེ་ང་ཏང་ཨི་ཟ་ཅིག་མེ་ག་ཝཊ་པྲོ་ཌིའུས་ཆ་ཅེས་འདུག་ཟེར་ཁན་མོ་ང་ཏི་ལ་ས་བུད་ཡོད་ན་ཏེ་ཟ་ཅིག་བེང་པ་གུན་ན་ང་ཏང་ཨི་ཀ་རི་ལའི་བལ་འདུག་ནོག་ལེ། ཏེ་ནེ་ང་ཏང་ལོན་བཏང་ཅེས་སི་མ་ཅན་སི་ཆ་ནོག། ད་ང་ཏང་ཨི་ཇིའོ་ཐར་མལ་ལི་ན་ང་ཏང་པྲོ་ཕེ་ཤ་ནལ་སི་གུན་གཟིགས་ཏེ་ཁེ་ན་ཧ་ལ་ལེ། ཏེ་བས་ན་ང་ཏང་ཁཱས་ཀར་ཨིན་ན་ཨི་བདུན་བརྒྱད་དུ་ལེ་ཨི་པྲོ་ཕེ་ཤ་ནལ་བོ་ང་ཏང་མང་ཆེ་གོ་ས་ནོག་ཡ་ལེ། ཏེ་ནེ་ཨི་ཡུ་ད་ཨི་ཕི་གར་བོ་ང་ཏང་6 མནཐ་པྲོ་གྲམ་ཨི་ UNU UNESCO Grow GTP ཟེར་ནོག་ལེ་ཀ་ཨའི་སི་ལེནཌ་ལ། ཏེ་བོའི་ཐྲུ་དང་ཀ་ནེ་ཨི་ཀོ་སི་ནེབ་ཤོཊ་ཅིག་ནོག་ཡ་ལེ། ལེ་ཀིན་ཨིན་ན་ད་ངེ་རང་གཟིགས་ཅེས་པོ་ཏེ་ནོག་ཀི་ངེ་ཅག་སི་རིཕ་ཨིན་ཇི་ནི་ཡར་མན་པ་ང་ཏང་བ་ཀི་ཀ་ཀ་ཕིལ་ལེ་མི་ཚང་མ་ཨིན་ན་ང་ཏང་ལས་ཅོ་ཉན་ནོག་ཟེར་ཁན་བོ་སྟན་ཅེས་སི་ཕི་ཨི་བོ་སྟན་ཏེ་ནི་ཡ་ལེ། ཚང་མ་སང་ང་ཏང་ཇི་ཨོ་ལོ་ཇིསྚ་ཡོད་ཀྱག། ང་ཏི་ལ་དྭགས་ལའང་ཇོ་གྲ་ཕི་སིལ་ཁན་མ་མང་པོ་འདུག་ལེ། བེ་ཅེ་ལར་ལེ་ཝེལ་ཀ་འདུག་ཡ་མཱས་ཊར་ལེ་ཝེལ་ཀ། ལེ་ཀིན་སྐྱོ་མེ་སྤེ་ར་ཏ་ན་འདུག་གི་ང་ཏང་མང་པོ་ང་མཐོང་ལེ་ཀ་མཱས་ཊར་ཅོས་ཏེ་ལེ་སྟིང་ནེ་ཇོ་གྲ་ཕི་ཨིན་འགྲོ་ཡ་ཇི་ཨོ་ལོ་ཇི་ཨིན་འགྲོ་ཏེ་གུན་ཏེ་ན་ཕིལ་བོ་ཀོན་ཊི་ནིའུ་མ་མཛད་ད་ཡང་ཕིལ་ཅིག་ན་སོང་སྟངས་འདུག་ལེ། ཏེ་བོ་ཙིག་ཞིག་ང་ཏང་ཅོ་ལོ་ཇོབ་ཨོ་པོར་ཅུ་ནི་ཊིས་མེད་དེ་ཟེར་ཏེ་ཨིན་འགྲོ་ཊོབ་ཡོད་དེ། ལེ་ཀིན་ཅི་ཅིག་ཏེ་ཨིན་ཏེ་འདུག་གི་ང་ཏི་ལ་དྭགས་ལ་རི་སརཆ་སི་ཨོ་པོར་ཅུ་ནི་ཊིས་བོ་ང་ཏང་ཇེ་སེ་ཡུ་ནི་ཝར་སི་ཊི་ད་དག་ས་ལ་དྭགས་ཡུ་ནི་ཝར་སི་ཊི་ཡོད་དེ་ནོག་པ་ལེ། ཏེ་གུན་ནི་ན་འོ་ཏེ་རི་སརཆ་ཨོ་པོར་ཅུ་ནི་ཊིས་གུན་མེད་ཅེས་པེ་ཅེས་ཏེ་ཨིན་ཏེ་འདུག་ཡ་ལེ། སོང་པ་ད་ཇི་ཨོ་ལོ་ཇིསྚ་ཨིན་འགྲོ་ཡ་ཇི་ཨོ་ཕི་ཟི་ཀལ་ཨེགས་པི་ལོ་རེ་ཤན་ཅོ་ཁན་ཇི་ཨོ་ཕི་ཟིསྚ་ཨིན་འགྲོ་ཡ་རི་ཟར་ཝ་ཡར་ཨིན་ཇི་ནི་ཡར་ཨིན་འགྲོ། ཡ་ང་ཏང་ཀེ་མིས་ཊྲི་ནང་ང་MSc ཡ་ BSc ཅོས་ཏེ་ཡོད་དོ། ཏེ་གུན་ཏེ་ནེ་ཨེན་ཝའི་རོན་མེན་ཊལ་སའེན་ཊིསྚ་ཡང་ཨིན་ཇི་ནི་ཡར་སི་ན་མང་པོ། མ་ནེ་ཨིན་ཇི་ནི་ཡར་སི་ན་ཀ་ཨིན་ཇི་ནི་ཡར་ཨིན་ན་ཏེ་བོ་ང་ཏང་ཨིན་ན་གོ་ས་ནོག་ཡ་ལེ། ཅ་ཧེ་IT ཨིན་འགྲོ་ང་ཏང་ཨི་ལེག་ཊྲི་ཀལ་ཨིན་འགྲོ་མེ་ཀེ་ནི་ཀལ་ཨིན་འགྲོ། སི་ཝིལ་ཨིན་ཇི་ནི་ཡར་ཨིན་འགྲོ་ཅི་ཚང་མ་ཨིན་ན་གོས་ས་ནོག་ལེ། ཏེ་ནེ་ཌྲིལ་ལིང་ཊེག་ནོ་ལོ་ཇིསྚ་ཨིན་འགྲོ། ཏེ་ནེ་ཏེ་ཚང་མ་མན་པ་ང་ཏང་MBA ཅོ་ཁན་ཡ་པྲོ་ཇེཀ་མེ་ནེཇ་མེནཊ་ཅོ་ཁན་ཡ་ཕའི་ནེནས་ནེ་ཡོད་ཁན་ཅི་ཚང་མ། སོང་པ་སང་ཇི་ཨོ་ཐར་མལ་ལི་ཕིལཌ་བོ་ཝའིཌ་ཅིག་ནོག་ལེ། བིལ་ཀུལ་ང་ཏང་ག་ཟུག་པྲོ་ཕེ་ཤ་ནལ་ཅིག་ག་ཟུག་གོ་ཕིལཌ་མ་ནེ་ཝ་རའི་ཊི་ཨོཕ་ཕིལཌ་ཅིག་ནང་ནེ་ཨི་ཟུག་གོ་ཇི་ཨོ་ཐར་མལ་ལི་ནང་ང་ཏང་ལས་ས་དང་ཡ་ལེ་ཏེ་ནང་ཨོ་པོར་ཅུ་ནི་ཊིས་མང་པོ་ཡོད་ཀྱག་ལེ། ད་ང་ཏང་རྒྱ་གར་རི་སྤེ་ར་བཏང་ན་ལེ་ཇི་ཨོ་ཐར་མལ་ཡུ་ཊི་ལའིཛ་ཟེར་ང་ཏི་རྒྱ་གར་ལ་དག་ས་ཚག་པའི་ག་ཟུག་ཞིག་སོང་དོག་ཟེར་ཁན་བོ། མང་ཆེ་ཟུག་ཞིག་གི་སི་ཊ་ཌི་མང་པོ་གི་མ་ཆ་ནོག་ཡ་ལེ། རྒྱ་གར་ལ་study in a sense, like proper research ནང་ཟུག་གི་ཅི་ཟེར་ན་ཌེ་མོན་སི་ཊྲེ་ཤན་པྲོ་ཇེཀ་ 1970 ཞིག་ནང་ང་ཏང་སི་ཊཱཊ་མཛད་ཀྱག་ལེ། ཧེ་ལོ། ཧེ་ལོ། ཀ་ཏ་ཅི་ལེ། ཡ་ཀོན་ཊི་ནིའུ་མཛད་ཀོན་ཊི་ནིའུ་མཛད་ལེ། ཨོ་ཀེ་ཨོ་ཀེ་ཨོ་ཀེ། ཨ་ཆ་ཊའིམ་རི་མེ་ནིང་ 5 མི་ནིཊས་ཐོན་འདུག་པ་ལ་ལེ། ཨོ་ཏེ་ང་ཏང་ཡང་གོ་མ་ནེ་ང་ཏང་ཡང་ལོག་ཨིན་ཅོ་ཅེན་ཚང་མ་ལེ། ཨོ་ཀེ་ཨོ་ཀེ་ཀ་ས། སོང་པ་ཏེ་ནེ་ད་ང་ཏི་རྒྱ་གར་ལ་ང་ཨི་ཟུག་གོ་ 1970s ནང་ང་ཏང་སི་ཊཱཊ་མཛད་ཀྱག་ལེ། Geological Survey of India རི་སར་ཆ་ཇི་ཨོ་ཐར་མལ་ལི་ཀ། ལེ་ཀིན་ཏེའི་སྟིང་ནེ་ཁཱས་ཌེ་ཝེ་ལོབ་མེནཊ་ཅིག་མ་ནེ་མ་ཆ་ནོག་ད་ས་ས་པེ། ཕརསྚ་ཟུག་གོ་རི་ཟན་བོ་ཏེ་ཡོད་དེ་འདུག་ཀི་ང་ཏང་ཨིན་ཌི་ཡ་ནང་ཨ་དར་ཨེ་ནར་ཇི་སོར་སེས་ཇེ་སེ་ཀོལ་ཨིན་འགྲོ་ཡ་ང་ཏང་སོ་ལར་ཨིན་འགྲོ་ཏེ་ཚང་མ་ཙེག་ཁེ་མོ་ཆ་ཅེས་པེ་བཞག་སྟེ་ཙེག་ཇི་ཨོ་ཐར་མལ་བེ་ཀ་ང་ཏང་ཕོ་ཀས་པོ་ཀམ་སོང་འདུག་ཡ་ལེ། གཉིས་པ་དག་ས་ཚག་པའི་ཅང་པོ་ལི་སི་ཞིག་ཇི་ཨོ་ཐར་མལ་ཇི་གུན་པོ་ལི་སི་ཞིག་མེད་ཅེས་པེ་བཞག་སྟེ་ཨི་བེ་ན་ཏེ་ད་ཅིག་ཌེ་ཝེ་ལོབ་མེནཊ་མ་ཆ་འདུག་ཡ་ལེ། ཏེ་ནེ་ཨི་ནག་ཤ་ལྔ་ཀའོ་ཇ་ག་ཟུག་གོ་ང་ཏི་རྒྱ་གར་རི་ཇ་ག་ལྔའི་ནག་ཤ་ནོག་ཡ་ལེ། སོ་སོ་སོ་སོ། ཇེ་སེ་ཨི་བོ་མུམ་བའི་ན་ནོག་ཡ་ལེ། ཏེ་ནེ་ཨི་བོ་ང་ཏང་རཏ་ན་གི་རི་བི་ཧར་ལ་ནོག་ལེ། ཨི་བོ་ང་ཏི་རཏ་ན་གི་རི་བི་ཧར་ལ་ནོག། ཨི་བོ་མ་ནི་ཀ་རན་ནོག་ཡ་ལེ། ཏེ་ནེ་ཨི་བོ་སོ་ན་ཟེར་ས་ནོག་ལེ། ང་ཏི་ཧར་ཡ་ན་ལྡི་ལི་ཡ་སང་ཨི་གན་ཊ་ 2 སི་ལམ་ཅིག་ག་ནོག་ལེ། ད་ཨི་ཚང་མའི་ནང་ཀོ་མན་ཉེ་ཞ་གཟིགས་ས་འགྲོ་གི་ཅི་ནོག་ས་མ་འགྲོ་ད་ཨི་ཨི་ནང་ཀོ་མན་ཏེ་ཡོད་ནོག་ལེ་ཀི་ཨི་ཚང་མ་ཅིག་པ་ད་ཇི་ཨོ་ཐར་མལ་སི་པྲིང་ངི་ཇ་ག་ནོག་ཡ་ལེ། ཀ་ཀ་ནེ་ཆུ་ཚན་བིང་ཡ་ལེ། ཏེ་ནེ་ཆུ་ཚན་བིང་ཅེས་སུ་བཞག་སྟེ་ང་ཏི་རྒྱ་གར་རི་ནང་ཏེ་ཨ་དད་བྱུང་འདུག་པ། ཀ་ཇ་གའི་ཀ་ཆུ་ཚན་བིང་ན་བོ་བྷག་ཝཱན་ཀ་པྲ་སཱད་ཧེ་ཡ་ཨལ་ལཱ་ཀ་པྲ་སཱད་ཧེ་ཟེར་ཏེ་ན་ཏེ་ཀ་ཡ་མན་དིར་བན་ཇ་ཏ་ཡ་མ་ནེ་ང་ཏང་མ་སི་ཇིད་ཅིག་གྲུབ་ཆ་ར་ལེ། ཇེ་སེ་ཨི་མ་སི་ཇིད་ཅིག་ནོག་ཡ་ལེ། ཏེ་ནེ་ཨི་ཚང་མ་མན་དིར་ནོག་ཡ་ལེ། ཨི་ཀ་ཤིབ་ཀ་མུར་ཏི་བ་ན་ཡ་ཧུ་ཝ་ཧེ། སོང་པ་སང་ཨོ་ཨི་ཙོགས་ཆ་ཅེས་པེ་བཞག་སྟེ་རྒྱ་གར་རི་ནང་ཇི་ཨོ་ཐར་མལ་ཌེ་ཝེ་ལོབ་མེནཊ་བོ་ཆ་ལ་ཙེག་དཀགས་པོ་ཆ་ར་ལེ། ཅི་ཟེར་ན་ད་ཨི་ཇ་ག་གུན་ནི་ཀ་དཔེར་ན་ཨི་མ་ནི་ཀ་རན་ནི་ཇ་ག་ནོག་པ་ལེ། ཨི་ཇ་གའི་ཀ་ནེ་དཔེར་ན་ང་ཏང་ཟེར་ན་ད་ཨི་ཀ་ཤིགས་ཏེ་པ་ཝར་པི་ལེནཊ་ཅོ་ཟེར་ན་མི་གུན་ནི་སེན་ཊི་མེནཊ་ཧརཊ་ཆ་ར་ལེ། ཏེ་བོ་སོང་པ་སང་ཨི་ཅོ་ཅོ་ཅེན་མ་ནོག་པ་ལེ། སོང་པ་འོ་ཏོའང་དགག་སྐྱིལ་ཅིག་འདུག་ཡ་ལེ། ང་ཏང་ཙེག་ཞིག་གི་བི་ལའིནཌ་ཕེཐ་ཟེར་ནའང་ཅི་ཟེར་ནའང་ལེ། ཨི་བོ་གུ་ཇ་རཱཏ་ཏེ་དྷོ་ལེ་ར་ཟེར་སའི་ཇ་ག་ཞིག་ནོག་ཡ་ལེ། ཀ་ཀ་ང་ཏང་དེ་ཞག་ 2019 ནི་ནང་ང་ཨི་ཌེ་མོན་སི་ཊྲེ་ཤན་པ་ཝར་པི་ལེནཊ་ 20 ཀི་ལོ་ཝཊ་ཨིན་ནོག་ཡ་ལེ། བས་ཨིན་ནའང་པུ་ར་པ་ཝར་པི་ལེནཊ་བོ་ནོག་ལེ། ཀོམ་པེཀཊ་པ་ཝར་པི་ལེནཊ། ཏེ་ཨིན་ན་ཅི་ཚང་མ་ཡོད་ཀྱག་ལེ། ཨིན་ན་ཇེ་སེ་ཨིན་ན་ཨི་ལེག་ཊོ་ནིག་སི་ནང་ཨི་ལེག་ཊྲི་ཀལ་ཀོན་ཊྲོལ་སིས་ཊེམས་གུན་ཏེ་ནེ་ང་ཏང་ཨི་བོ་ཧིཊ་ཨེགས་ཅེན་ཇར་བོ་ནོག་ཡ་ལེ། ཏེ་ནེ་ཨི་རྒྱབ་པོ་ནེ་ང་ཏང་ཊར་བའིན་ནོག་ལེ། ཏེ་ནེ་ཙོགས་ལ་ཏེ་ནེ་ཨི་པའི་པིང་སིས་ཊེམ་གུན་ཆུ་ཚན་ཏེ་ནང་གྲང་མོ་གུན་ལོགས་ཏེ་ཆ་ས། ཏེ་ནེ་ཨི་ནང་ནེ་ཆུ་ཚན་ཏེ་ཡོངས་ཏེ་ཊར་བའིན་ནི་ཀ་ཆ་ས་ནོག་ལེ། སོང་པ་ཨི་བོ་སག་སེས་ཕུ་ལི་དག་ས་འགྲུལ་ལ་ལེ། ཏེ་ནེ་ཨི་བེ་ཀ་ནེ་ཨི་རྒྱབ་པ་ཡང་མན་དིར་རི་ཙོགས་ཤིག་འདུག་པ་ལེ། འོ་ཏེ་མན་དིར་རི་ནང་ཀུ་ལིང་ཕི་ཡ་ཡུས་ས་ད་ནོག་ཡ་ལེ། ད་ང་ཏང་རྒྱ་གར་ལ་ཇི་ཨོ་ཐར་མལ་ལི་ཀ་རི་སརཆ་ནང་ཡ་མ་ནེ་ཨིམ་པི་ལི་མེན་ཊེ་ཤན་ཅོ་ཅེས་པོ་མ་ཛ་རུ་རི་ཅི་ཕི་ཡ་འདུག་ཟེར་ན་ལེ། ཨི་བོ་ཨི་ཕརསྚ་ཕོ་ཊོ་བོ་ཨི་ཟུག་པོ་གྲཱཕ་བོ་ལེ། ང་ཏི་ 2019 ཚག་པའི་ཙམ་ཞིག་ང་ཏང་པ་ཝར་པི་ལེནཊ་ཨིན་སི་ཊོལ་ཡོད་ཏེ་ཚང་མ་ནོག་ལེ། སོང་པ་ང་ཏང་ཨི་ཀ་ནེ་གཟིགས་ཏེ་ནོག་ཐར་མལ་ལི་ཀ་ནེ་ང་ཏང་ 63% ཡོང་ནོག་ལེ། ང་ཏི་ཨིན་ཌི་ཡ་ནང་རི་ནིའུ་བལ་ལི་ཀ་ནེ་སིརཕ་ 23% ལེ། ཏེ་ནེ་ཧའི་ཌྲོ་ཀ་ནེ་ 12, ནོན་ནིའུ་ཀི་ལི་ཡར་ཀ་ནེ་ 2%། ད་ཨི་23% རི་ནིའུ་ཨེ་བལ་ཀ་ནེ་ང་ཏང་ཀ་ཀ་ཟུག་རི་ནིའུ་ཨེ་བལ་ཨེ་ནར་ཇི་ཐུབ་ཞུ་ན་སོ་ལར་ཨིན་ནོག་ཟུག་གྲའུནཌ་མའུན་ཊེཌ་མ་ལབ་ང་ཏི་ལ་དྭགས་ས་དག་ས་ཉེ་ཞ་ཟུག་ས་འགྲོ་ལེ་ཇ་ག་མང་པོ་ས་ཀྱད་དེ་ཀ་པ་པེ་ནལ་སི་བཏང་སྟེ་མི་འགྲོ་ལེ་འོ་དེ་ནོག་ལེ། ཏེ་ནེ་རུཕ་ཊོབ་སོ་ལར་པ་ཝར་ཏེ་ནེ་སི་མོལ་ཧའི་ཌྲོས་ཏེ་ནེ་བའི་ཡོ་གེས་ཡ་བའི་ཡོ་མཱས་ཀ་ཟུག་ཡུས་ཅོ་ཁན་ལ་ས་ནོག། ཏེ་ནེ་ཝེསཊ་ཊུ་ཧིཊ་པ་ཝར་ཏེ་ནེ་ཝིནཌ་པ་ཝར་སོང་པ་ད་ཨི་གུན་ནི་ནང་ཨི་ཏེ་ཕེལ་ཏང་ཏེ་ལེ་ཀི་ཉེ་ཞ་གཟིགས་ཤེས་པའི་ཀི་དག་ས་ང་ཏང་རྒྱ་གར་ནང་ཐར་མལ་ལི་ཀ་མང་ཆེ་ང་ཏང་ཨི་ཟུག་ཨི་ལེག་ཊྲི་སི་ཊི་ཀ་ཌི་པེན་ཌེནཊ་འདུག་ལེ། ཨེ་ནར་ཇི་ཇེ་ནེ་རེ་ཤན་ནང་ཅི་ཚང་མ། གཉིས་པ་ང་ཏི་རྒྱ་གར་བོ་ཚད་ཅན་ནི་ཡུལ་ཅིག་སོང་པ་སང་མང་ཆེ་ཟ་འོ་ད་ང་ཏི་ལ་དྭགས་སུ་འགྲོ་ཡང་ཏེ་ཙོགས་ཡུལ་ཆུང་ཆུང་རེ་མ་ཐེ་ན་ང་ཏང་རྒྱ་གར་རི་མང་སེ་ཇ་ག་བོའི་ཀ་on an average temperature ང་ཏང་35, 40 དག་ས་45 རེ་འགྲུལ་ལེ་ནི་ནོག་ལེ་ལྡི་ལི་གུན་ལ། ཨི་ཙམ་ཚ་དེ་ཡོད་ཅེས་པའི་ཆ་སྟེ་ང་ཏང་ཨེར་ཀོན་ཌི་ཤ་ནིང་བོ་མ་ནི་དུས་རྒྱུན་མེད་དེ་བཀོལ་དགོས་ས་ནོག་ལེ། སོང་པ་རྒྱ་གར་རི་60% energy electricity supply བོ་ཨེར་ཀོན་ཌི་ཤ་ནིང་ན་ཆ་རུག་ཟ་ནོག་ཡ་ལེ། ཧ་ལོ། ན་འོ་ཏེ་ང་ཏང་ཨེ་ནར་ཇི་ཇེ་ནེ་རེ་ཤན་བོ་དག་ས་མང་ཆེ་ཐར་མལ་ཡ་ན་ཀོལ་པ་ཝར་པ་ལན་ཊ་གུན་ནི་ཀ་མ་ནེ་མང་ཆེ་ཡོད་ཅེས་པའི་ཆ་སྟེ་ང་ཏང་མ་ཁག་ཅན་སོང་དོ་ནོག་ཀི་ཤིཕ་ཆེན་ལེ་ང་ཏང་རི་ནིའུ་ཨེ་བལ་ཨེ་ནར་ཇི་སའིཌ་ལ། ཏེ་ནེ་ང་ཏི་རྒྱ་གར་རི་མང་ཆེ་ཨི་ཟུག་60% electricity བོ་ང་ཏང་ཨི་ཟུག་ཨེར་ཀོན་ཌི་ཤ་ནིང་ན་ཡུས་སོང་དོ་ནོག་ལེ། འོང་པ་ཏེ་ནེ་ཏེ་ཊྲེནཌ་བོ་ཨིན་ཀྲིས་ཆ་ཅེས་མ་ནེ་ཀམ་ཆ་ཅེས་ཤིག་ཨིན་མ་ནོག་ཡ་ལེ། ཅི་ཕི་ཨིན་ཀྲིས་ཆ་ཅེས་ནོག་ཟེར་ན་དག་ས་ང་ཏང་རྒྱ་གར་རི་ནང་ང་ཏང་པ་ཏ་ནོག་ལེ་ཀི་ང་ཏི་མི་ཌལ་ཀ་ལཱས་ཨིན་ཀམ་བོ་ང་ཏང་བ་ཌའི་ཆ་ནེ་ནོག་ལེ། ཏེ་བ་ཌའི་ཆ་ཅེས་པའི་ཆ་སྟེ་མི་གུན་ན་པར་ཅེས་པ་ཝར་བོ་མ་ཡོངས་ཏེ་ནོག་ལེ། ཏེ་བའི་ཆ་སྟེ་ང་ཏང་ཁོང་ལ་ལི་ཝིང་ཀམ་ཕོརཊ་བོ་མ་རེ་དགོས་ཏེ་ནོག་ལེ། སོང་པ་སང་ཨེར་ཀོན་ཌི་ཤ་ནིང་བོ་དག་ས་ལི་ཝིང་ཀམ་ཕོརཊ་ཅིག་ན་ཐེ་ནོག་ལེ། སོང་པ་ཨི་བའི་ཨི་ཟུག་པོ་ཀོན་ཟམ་ཤན་བོ་མ་ཆ་ཅེས་མ་ནེ་ཉུང་ཆ་ཅེས་སི་ཕོ་ཀས་མ་ནེ་མི་རུག་ཡ་ལེ། ཏེ་ནེ་ད་ཡང་རི་ཟན་ཅིག་ང་ཏང་ཇི་ཨོ་ཐར་མལ་ཅི་ཕི་ཡ་ཕོ་ཀས་མཛད་དགོས་ཤེས་ནོག་ཇི་ཨོ་ཐར་མལ་སིས་ཊམ་སི་ཀ། ད་ཇི་ཨོ་ཐར་མལ་སིས་ཊམ་ཞུ་ཅིག་ངས་ཏེ་ནེ་གྲའུནཌ་སོརས་ཧིཊ་པམཔས་ནང་ཧའི་ཌྲོ་ཐར་མལ་ནང་ཨེན་ཧེནསཌ་ཇི་ཨོ་ཐར་མལ་སིས་ཊམ་ཚང་ཀ་ཟེར་ཏེ་ནེ་ཡ་ལེ། འོ་ང་ཏང་ཨ་གར་བའི་ཡོ་མཱས་ཡུས་མཛད་ན་ཏེ་ནེ་ཏེ་བོའི་ཀ་ནེ་ང་ཏང་ཧིཊ་ཐོབ་བི་ཐོབ་ནོག། ད་ཏེ་བོ་ཧིཊ་པོ་ང་ཏང་ཡང་གོ་མ་ནེ་ཀོན་ཝརཊ་ཅོས་ཏེ་ཀུ་ལིང་ཨི་ལེག་ཊྲི་སི་ཊི་ནང་ཧི་ཊིང་ནང་ང་ཏང་ཡུས་ཅོ་ནོག་ཡ་ལེ། ཏེ་ནེ་སོ་ལར་བོའི་ཀ་ནེ་ང་ཏང་ཨོ་བི་ཡས་ལི་ཨི་ལེག་ཊྲི་སི་ཊི་ཐོབ་ནོག། ཏེ་ནེ་ཡང་ཀོན་སེན་ཊྲེ་ཊེཌ་སོ་ལར་པ་ཝར་པ་ལན་ཊས་གུན་ནི་ཀ་ནེ་ཧིཊ་ཡང་ཐོབ་ནོག་ལེ། ཏེ་ནེ་ཏེ་ཡང་ཨིན་ཌའི་རེཀ་ལི་ང་ཏང་ཀུ་ལིང་ཨི་ལེག་ཊྲི་སི་ཊི་ནང་ཧི་ཊིང་སི་ཕི་ཡ་ཡུས་མཛད་ནོག། ཝིནཌ་དི་ཀ་ནེ་ང་ཏང་ཨི་ལེག་ཊྲི་སི་ཊི་ཅིག་པོ་མ་ནེ་ཐོབ་མ་ནོག་ཡ་ལེ། ཏེ་ནེ་ཇི་ཨོ་ཐར་མལ་ཨེ་ནར་ཇི་ཀ་ནེ་ང་ཏང་ཌའི་རེཀ་ཀུ་ལིང་ཨི་ལེག་ཊྲི་སི་ཊི་ནང་ཧི་ཊིང་ཚང་ཀ་ཐོབ་ནོག་ལེ། ཡང་གཞུང་པའི་ནང་ཅང་ཊེག་ནོ་ལོ་ཇི་ཀོན་ཝར་ཞན་མེད་ཅེས་པའི་ཆ་སྟེ། ད་ཊེམ་པ་རེ་ཅར་རི་བེ་སིས་སི་ཀ་ང་ཏང་ཇི་ཨོ་ཐར་མལ་བོ་ཀ་ཟུག་ཤིག་བཀོལ་ཉན་ན་ནོག་ཀ་ཀ་ཊེམ་པ་རེ་ཅར་རེནཇ་སི་ཀ་ཅི་ཅི་ཕི་ཡ་བཀོལ་ཉན་ན་ནོག་ཟེར་ན་ལེ་ཨི་བོ་ལིན་ཌལ་ཌའི་གྲམ་ཞུ་ནོག་ཡ་ལེ། ལིན་ཌལ་ཌའི་གྲམ་ནང་ང་ཏང་ལྟོས་ཏེ་ན་ནོག་ཀི་ཀ་ཊེམ་པ་རེ་ཅར་རི་ཀ་ང་ཏང་ཅི་ཅི་ཡུས་ཅོ་ཉན་དུག་ཟེར་ཁན་བོ་ཅི་སེ་ཕོར་ཨེག་ཛམ་པལ་ང་ཏང་ཇི་ཨོ་ཐར་མལ་མ་ནེ་15 ཌིག་རི་ནེ་ཕར་ལེ་ང་ཏང་བཀོལ་ཉན་དུག་ནོག་ལེ། 15 degrees upwards. ད་ང་ཏང་དཔེར་ན་ལ་དྭགས་སི་ཕི་ཡ་ང་ཏང་གཟིགས་ན་ང་ཏང་ཕྲུཊ་ཨེན་ཝེ་ཇི་ཊེ་བལ་རེ་ང་ཏང་ཚོད་མ་སྐམ་ཅུག་ཅེས་ཕི་ཡ་དགོས་ས་ན་ང་ཏང་65ཅིག་མ་ནེ་དགོས་ས་མ་ནོག་ལེ། ཏེ་ནེ་ལ་དྭགས་ལ་ཡོད་ཁན་ནི་ཇི་ཨོ་ཐར་མལ་སིས་ཊམ་གུན་ནི་ཊེམ་པ་རེ་ཅར་བོ་རེནཇ་བོ་ཁོ་རང་60ནེ་དང་སྟེ་80, 85ཚག་པ་ཨིན་ནོག་ཡ་ལེ། ཏེ་ནེ་ཕུཌ་པྲོ་སེ་སིང་ཨིན་འགྲོ་ཡ་ང་ཏང་ཅི་ཏོང་གྲིན་ཧའུས་ནང་སོའིལ་སི་ཊེ་རི་ལའི་ཟེ་ཤན་ཨིན་འགྲོ་ཨི་ཚང་མའི་ཕི་ཡ། ཏེ་ནེ་95 ཌིག་རི་ནེ་ཨ་བབ་ཡོད་ན་ང་ཏང་ཨི་ལེག་ཊྲི་སི་ཊི་ཇེ་ནེ་རེ་ཤན་ནི་ཕི་ཡ་ཡུས་ཅོ་ཉན་ན་ནོག་ཡ་ལེ། ད་coming to ལ་དྭགས་ང་ཏི་ལ་དྭགས་སི་ཁོ་རི་ན་ཇི་ཨོ་ཐར་མལ་བོ་ཀ་ཟུག་ཤིག་ཡོད་ཀྱག་ཀ་རུ་ཡོད་ཀྱག་ཟེར་ཁན་བོ་ཟེར་ན་ལེ། ལ་དྭགས་ལ་ཆུ་ཚན་ཏེ་ཁོ་རང་བོ་མེན་ད་ཇི་ཨོ་ཐར་མལ་ཟེར་ཅིག་ག་ངས་ཧོཊ་སི་པྲིང་སི་སྐོར་ཟེར་ཉན་ལེ། ཨི་ཟུག་ཨེན་ཧེནསཌ་ཇི་ཨོ་ཐར་མལ་སིས་ཊམ་སྟེ་བོ་མན་པ། ཨེན་ཧེནསཌ་ཇི་ཨོ་ཐར་མལ་སིས་ཊམ་བོ་ང་ཏང་ཀ་ཇ་ག་ཞིག་གང་ཕིང་ཉན་ན་ནོག་ལེ། ཏེ་བོའི་ཕི་ཡ་ང་ཏང་མེད་ཁ་མེད་ལྟག་པོ་ཆུ་ཚན་ཏེ་བིང་དགོས་ཤེས་ཟ་རུ་རི་ཡོད་མ་ནོག་ལེ། ཅི་ཟེར་ན་ང་ཏང་སེ་ཐི་ལ་བོ་སང་ཚད་ཡོད་དོ་ནོག་ཡ་ལེ། ཏེ་ནེ་4-5ཀི་ལོ་མི་ཊར་ཞིག་ང་ཏང་ཀ་ཇ་གི་ཀ་དུག་སྟེ་ཨ་གར་ཌྲིལ་ཅོ་ན་ཇེ་སེ་ལེ་སི་ཊི་ཙོགས་ཤིག་ན་དུག་སྟེ་ཌྲིལ་ཅོ་ན་ང་ཏང་ཚན་ཏེ་ཏེ་ཀ་ནེ་ཚད་བིང་ང་ནོག་ལེ། འོ་པ་ད་ཨི་ཀ་སི་པེ་སི་ཕིག་ལི་ང་ཏང་ཆུ་ཚན་ཏེ་བིང་སེ་ཇ་ག་བཞི་ང་ཏང་ལ་དྭགས་ལ་ཡོད་དོ་ནོག་ལེ། ཅེ་ཅིག་པ་ན་མི་གི་ནོག་ལེ་ནུབ་རི་ནང་སྤུ་ག་ཡི་ནོག་ལེ་ང་ཏང་ཉོ་མ་བི་ལོག་གི་ནང་དེ་ནེ་ཆུ་མ་ཐང་ནོག་ལེ་ཉོ་མ་བི་ལོག་གི་ནང་དེ་ནེ་བདེ་མཆོག་ནོག་ལེ། སོང་པ་ཨི་བཞི་ཀའི་ནང་ང་ཏང་ཆུ་ཚན་པོ་ལྟ་ག་བིང་སྟེ་ཡོད་ཐོང་ནོག་ལེ། ངེ་ཅག་མང་པོ་གཟིགས་ཏེ་ཡོད་དོ། དེ་ནེ་པ་ན་མི་དུ་70 ཌི་གྲི་མེག་སི་མམ་ཙོགས་ཤིག་དེ་ནེ་ཆུ་མ་ཐང་དུ་85 སྤུ་ག་ཡང་85 དེ་ནེ་བདེ་མཆོག་དུ་60 ཌི་གྲི་སེལ་སི་ཡས་འདུག་ག་ལེ། ད་ཨིན་ན་ཁག་ཅན་པོ་དོ་ནོག་ལེ། དག་ས་མང་པོའི་ཨིན་ཊ་རེསྚ་པོ་སྤུ་ག་ནང་ཆུ་མ་ཐང་ཀ་ཡོད་དོ་ནོག་ལེ། ཅི་ཟེར་ན་ཨི་བི་ཀ་སི་ཊ་ཌི་མ་མང་པོ་ད་མ་མང་པོ་ད་མི་ཟེར་ལའིཀ་ཕོ་ཀས་པོ་ཨི་ཀ་མ་རེག་སོང་ད་ནོག་ལེ། Geological Survey of India ཕྱོགས་ནེ་སི་ཊ་ཌི་ཨི་ཀ་ཡོད་ཙ་ནེ་ལེ། དེ་ན་བེ་ཇ་སྟེ་ང་ཏང་ཙེག་ཞིག་རི་སརཆ་མ་ཊི་རི་ཡལ་ཨ་གར་ང་རང་ངེ་ཞེ་སིལ་ཨིན་སམ་ན་སྤུ་གའི་ཀ་མ་རེག་ཐོབ་པ་ནོག་ལེ། ཡང་པ་ན་མི་ནང་བདེ་མཆོག་གི་ཀ་པེ་པར་མ་ནེ་མེད་ཀྱག་ལེ། ཕི་ལ་ཧལ་ཅིག་མ་ནེ་ཀམ་ཡོད་དོ་ཡོད་དང་བདེ་མཆོག་གི་ཀ་ད་ངེ་སམ་མེད་ན་མ་ནེ་མེད་ཀྱག་ལེ། ད་ཁག་ཅན་དེ་འདུག་ལེ། ཨི་བི་ཀ་ང་ཏང་རི་སརཆ་ཅོ་ཅེས་དེ་ནེ་མཉམ་པོ་ང་ཏང་ཡང་ཙེག་ཞིག་ཇི་ཨོ་ཕི་ཟི་ཀལ་སར་ཝེ་རེག་མཛད་ཅེས་པོ་ཡུ་ཁག་ཅན་འདུག་ལེ། ད་པ་ན་མི་ག་ང་ཏང་གཟིགས་ཏེ་ཁེ་ན་ཡུ་པ་ན་མི་གི་སོརས་པོ་ནོག་ཡ་ལེ། ལྟག་པའི་ཀ་ངེ་ཅག་ཚང་མ་གཟིགས་ཏེ་འགྲོ་ལྟག་པའི་ཀ་ཆུ་ཨ་བཞུགས་ས་ཆ་ན་དེ་ཟུག་གོ་ཊུ་རི་ཛམ་དེ་བིལ་ཌིང་པའི་ཀ་ལེ། དེ་ནེ་དེ་ལྟག་པའི་ཀ་ཨི་བོ་སོརས་པོ་ང་ཏང་གཟིགས་ས་ནོག་ལེ། སོང་པ་ཨི་ཀ་ཊེང་ཅིག་ཙོགས་ཤིག་ན་ཆུན་ཅིག་ཙོགས་ཤིག་ན་ཆུ་ཚན་ཏེ་ཇ་མ་ཅོས་ཏེ་དེ་ནེ་ཨི་ཐ་མ་བའི་ཀ་བཱཐ་རུམ་ཨི་སི་ན་ཆུ་སྐྱིལ་ཏེ་དེ་ནེ་དེ་བའི་ནང་ཆུ་སྐྱལ་བཏང་ནོག་ལེ། ད་ཨི་ཕོ་ཊོ་ལྟན་ཅེས་སི་ཟུག་གི་མ་ཏ་ལབ་པོ་དེ་ཨིན་པས་ལེ། ང་ཏང་ཨི་ཡོག་པོ་ང་ཏང་ལམ་ཨིན་ནོག་ཡ་ལེ། ཨི་ཟུག་གི་མེན་རོཌ་པོ་ལེ། དེ་ནེ་ཨི་ཐ་ཏོ་ཐ་མ་གུན་ལ་གོ་ཝར་མེནཊ་ཊི་བིལ་ཌིང་ནང་རེསྚ་ཧའུས་ནང་ཡང་ཨིན་ན་ཟུག་མི་གུན་ནི་ཁང་པ་ཝང་པ་ཨི་ཁར་ཁོར་བ་ཡོད་ད་ནོག་ལེ། དེ་ནེ་ཨི་གོ་ཝར་མེནཊ་ཊི་བིལ་ཌིང་ཡོད་ནི་ན་ང་ཏང་ད་ཨི་ཀ་ནེ་གྲེ་བི་ཊི་གཟིགས་ད་ནོག་ལེ། ཨི་ཀ་ནེ་ཐུར་བུད་པོ་ཙམ་ཞིག་འདུག་སོང་པ་སང་ཁ་ཏང་ཨིན་ན་པའིབ་ཡུས་ཅོས་ཏེ་ཨི་གོ་ཝར་མེནཊ་ཊི་བིལ་ཌིང་ཁ་ཅིག་གི་ནང་ཨི་ཟུག་གི་བཱཐ་རུམ་རེ་གི་རུམ་མི་ཐིལ་བའི་ནང་ཁ་ཏང་པའིབ་པོ་སལ་ཏེ་ན་ཆུ་ཀྲན་མོ་ཕློ་ཅོས་ཏེ་ནང་པོ་ཏོ་ཞིག་ཅེས་ཅིག་ཨེགས་པེ་རི་མེནཊ་རེ་ཙོགས་རེ་མཛད་དེ་འདུག་ཡ་ལེ། གཉིས་པ་ཨི་ཇ་ག་ཟུག་གི་ན། ཨ་ཆ་ད་ཨི་པ་ན་མི་ཀ་ཡང་སྤེ་ར་ཅིག་ཅིག་ཁག་ཅན་དེ་ཟེར་ནི་ལེ། སྔན་མ་ནེ་ཕ་ལེ་ཨི་ཇ་ག་འོ་མ་ཧྲན་ཏེ་ཟུག་གི་ཕེ་མས་འདུག་ཡ་ལེ། ཨི་ཆུ་ཚན་པོ་ཁ་སྐར། ཅི་ཟེར་ན་ང་ཏི་སིལཀ་རུཊ་ཡོད་ཙ་ནེ་ཕང་ཤན་ན་ཡོད་ཙ་ནེ་ཨི་ཀ་ཡོད་ཀ་ནེ་ཊྲེ་ཌརས་གུན་ཨི་ཚོང་པ་ཚང་མ་ཨི་ནེ་ཆ་ཙ་ནེ་ཨི་ཆུ་ཚན་ནི་ནང་ང་བཞུགས་ཏེ་ཡ་ཆུ་བཞུགས་ཏེ་ཡ་མ་མེད་ཁ་མེད་ཆུ་ཚན་ནི་ཕེ་ཨི་ཇ་གའི་ཀ་ཡོང་ནོག་ལེ། ཟེར་ཅེས་ལ་ཨི་ཀ་ནེ་ང་ཏི་སྐྱིན་ནེ་རི་མོ་མང་པོ་རྒྱལ་བཅུག་འདུག་ཟེར་ཏེ་འདུག་ལེ། ཨི་བོ་བདེ་མཆོག་ཨིན་ནོག་ལེ། ང་ཏི་ཨིན་ཌི་ཡ་ཅའི་ན་ཌིས་པིའུ་ཊེཌ་བོར་ཌར་རི་ཀ། པ་སི་རིཕ་ད་ཨི་གཉིས་ཀའི་ནང་ཌི་ཕ་རེན་ཤི་ཨེཊ་ཏེ་ན་ནོག་གི་ཟུག་གོ་གྲོག་པོ་ཞིག་ཙོགས་ཤིག་ཆུན་ཅིག་འདུག་ལེ། འོ་ཨིན་ན་བའི་བོར་ཌར་ཟེར་ནང་ད་ཅི་ཟེར་ནང་ཨིན་ན་འདུག་ལེ། ཨི་ཐ་མ་བའི་ཀ་ཨི་ཅའི་ནིས་སི་སའིཌ་ནོག་ལེ། ད་ནི་དངོས་པོ་ང་ཏི་རྒྱ་གར་རི་སའིཌ་ནོག་ལེ། ད་ཨི་ཀ་ཨར་མི་སེ་ཊལ་མེནཊ་ནང་ཡང་ཆན་ཟུག་གོ་ལོ་ཀལ་པོ་པུ་ལེ་ཤན་ནི་ཁང་པ་ཆུན་ཆུན་རིག་མ་ནེ་ཡང་མང་པོ་གི་ཟུག་མི་རུ་ཨི་ཀ་ང་ཏང་མ་ལབ་ཊུ་རིསྚ་ཊུ་རིསྚ་ཆ་ཅེས་ཕོར་བི་ཌན་ཨིན་ནོག་ཡ་ལེ། ད་ཨི་ཀ་ཨ་གར་ངེ་ཅི་གཟིགས་ས་ན་བདེ་མཆོག་གི་ཧོཊ་སྤྲིང་བོ་ཨི་ཀེན་རི་ག་འདུག་ལེ། ཙེ་གི་ཡོ་ཐུར་བུ་དི་ཀ་ནོག་ཡ་ལེ། དེ་ནེ་ཨི་ཀ་ང་ཏི་ཨར་མི་སེ་ཊལ་མེནཊ་ཨི་ཀ་འདུག་པ་ལེ། ཨི་ཀ་ང་ཏང་ཀ་ཟུག་ཀོལ་ཉན་ཅེས་འདུག་ཨ་གར་ཀོལ་ལ་ན་ལེ། ཨི་ཆུ་བོ་ང་ཏང་ཌའི་རེཀ་ལི་ཨི་ཨར་མི་གུན་ནི་ཟུག་གོ་རུམས་གུན་ཧིཊ་ཅོ་ཅེས་ཕི་ཡ་མ་ནེ་ཁོང་ལ་ཆུ་བཞུགས་སེ་ཡ་ཁར་ཇི་སྐོལ་ཅེས་ཕི་ཡ་ང་ཏང་ཀོལ་ཉན་ཅེས་འདུག་ལེ། ཅི་ཟེར་ན་ཨི་ཆུ་བོ་སྤུ་གའི་ཆུ་ཙོགས་ལ་ཡ་ཨི་ཆུ་མ་ཐང་ཆུ་ཙོགས་ལ་ཀེ་མི་ཀལ་ཅན་མེ་རག་ལེ། ཨི་འཐུང་ན་ང་ཏང་དྲི་མ་མ་མེད་ཁན་འཐུང་ཉན་ཅེས་ཨིན་རག་ལེ། དག་ས་ཀ་ཟུག་ཞིག་བདེ་མཆོག་ཆུ་ཚན་པའི་ཀ་ཟུག་གོ་བིལ་ཌིང་རིག་འོ་ཨི་ཙོགས་རིག་བཱཐ་རུམ་ཙོགས་ཆུང་ཆུང་རིག་ཟུག་རྩིགས་ས་འདུག་ཡ་ལེ། ད་ཨི་ཅི་ཕི་ཡ་ནོག་ལ་ཟེར་ན་ཨི་ཀ་ང་ཏི་ཆུ་ཚན་གུན་ནི་ཀ་མང་ཆེ་ཨམ་ཆི་ཁྲིད་དེ་ཟུག་གོ་ཕུགས་མ་ཟིན་མོ་ཡོང་ཁན་ཡ་དེ་ཁྲིགས་པ་ཡུགས་པ་དེ་ཚང་མ་ཟིན་མོ་ཡོད་ཁན་ཚང་མ་ཨི་ཀ་ཆུ་ཚན་ནི་ན་བཞུགས་ས་ལ་ཆ་ནོག་པ་ལེ། དེ་གུན་ནི་ཕི་ཨི་ཀ་བཱཐ་རུམ་ཙོགས་རྩིགས་ཏེ་ཨིན་ཏེ་འདུག་ཡ་ལེ། དེ་ནེ་ཨི་ཆུ་ཡོང་ཁན་ནི་ཨི་ཀ་ཊེམ་པ་རེ་ཅར་བོ་ཀ་རིབ་ཀ་རིབ་60་ཌི་གྲི་ཙོགས་ཤིག་རག་ཡ་ལེ། ད་ ད་ཆུ་མ་བཏང་བའི་ཀ་ང་ཏང་གཟིགས་ན་ཨི་ཀ་ཨ་གར་ཉེ་ཞ་སུ་ཞིག་སླེབས་པ་ན་ཀ་ནེ་མེད། ཨི་ཀ་ཨི་བིལ་ཌིང་ཡོད་ཚེ་ཀ་གཟིགས་ས་སྐྱོད་ད་མཛད་དེ་ལེ། ཨི་གྲིན་བིལ་ཌིང་པོ་ཅབ་མི་ཤེས་ཤེས་མ་ནེ་མེད་ལེ། ཨི་ལྟག་གི་ལམ་པའི་ཀ་ནེ་ཁ་ཏང་ཡོག་ག་ཡོང་ས་ན་ཅབ་ཉེ་ཞ་གཟིགས་ས་ནོག་ལེ། ཨི་ན་ཅི་ཡོད་ཟེར་ན་ལེ། ཨའི་སི་ལེན་ཇི་ཨོ་སར་ཝེ་ཟེར་ནོག་པ་ལེ། Icelandic Geosurvey ཨི་སོར་ནང་ནོར་ཝི་ཇན་ཕན་ཌིང་ཞིག་གི་ཧེལཔ་པའི་ཀ་ཨི་ནང་ཌེ་མོན་སི་ཊྲེ་ཤན་པྲོ་ཇེཀ་ཞིག་མཛད་དེ་ཡོད་ལེ། ཇི་ཨོ་ཐར་མལ་ཧི་ཊིང་ཨེ། ཀ་བོའི་མཉམ་པོ་ཨི་ཤེལ་ཁང་གཟིགས་སོ་ལེ། འོ་ཨི་ཤེལ་ཁང་པོ་དྲོ་ཤུགས་ཏེ་ཡོད་ལེ། དེ་ནེ་ཨི་ཐ་མ་བའི་ཀ་ཨི་ཀ་ཁོང་ནེ་ཟུག་གོ་གེ་སི་རུམ་ཙོགས་ཡ་རེ་སི་ཊ་ཧའུ་སི་ཟེར་ན་ཅི་ཟེར་ན་འོ་ཙོགས་གཉིས་གསུམ་ཅིག་འདུག་ལེ། དེ་འོ་ནང་ཧི་ཊིང་བཏང་སྟེ་ཡོད་ལེ། ཇི་ཨོ་ཐར་མལ་ལི་ཀ། ཚོགས་པ་ཨི་འོ་གཟིགས་ན་ཉེ་ཞ་ཚང་མ་ཨའི་ཌི་ཡ་ཆ་ནོག་ལེ་ཀི་ཧ་ཨི་ཇི་ཨོ་ཐར་མལ་པོ་ང་ཏི་ལ་དྭགས་ལའང་ཡུས་ཅོ་ན་སག་སེས་ཕུལ་འདུག་ཟེར་ཁན་པོ་ཉེ་ཞ་པ་ཏ་ཆ་ནོག་ཡ་ལེ། དེ་ཕི་ཡ་སུ་ཨི་ཁོར་ལ་སྐྱོད་ད་ནང་ཉེ་ཞ་སྐྱོད་ད་འགྲོ། མཚོ་མོ་རི་རི་གཟིགས་ས་ལ་སྐྱོད་ད་འགྲོ། མ་ནེ་ཡང་ལེ་ཡ་ཧན་ལེ་ཡ་སྐྱོད་ད་འགྲོ། ཨི་བིལ་ཌིང་ཨི་ནང་ཁུ་མ་ནེ་ཀ་ནེ་མེད་གཟིགས་ས་སྐྱོད་ད་མཛད་དེ་ཡ་ལེ། དེ་ནེ་1970སི་ནང་ང་ཏང་ཇི་ཨོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་སྤུ་གུའི་ནང་ཌེ་མོན་སི་ཊྲེ་ཤན་པི་ལན་ཊ་མཛད་ཙ་ནེ་ཅི་ཅོས་ཀྱག་ཟེར་ན་དེ་ཙ་ནེ་ཨི་ཀ་མ་ཤ་རུམ་ཕར་མིང་མ་ཤ་རུམ་ཀལ་ཊི་ཝེ་ཤན་ཟེར་ནོག་ལེ། མ་ཤ་རུམ་བཏབ་ཅེས་དེ་ནེ་ཡང་པོལ་ཊྲི་ཕར་མིང་མཛད་ཀྱག་ཡ་ལེ། ཨ་གར་ཉེ་ཞ་ཨི་སྤུ་གུ་སླེབས་ཏེ་ཡོད་ན་རོཌ་ཐ་མ་ནེ་གཟིགས་ཏེ་འགྲོ་ཐག་རིང་ཡ་དེ་ས་ཀ་དེ་ཀ་གི་ཤེཌ་ཅི་ཙོགས་ཤིག་ཊིན་ནི་ཤེཌ་ཅི་ཙོགས་ཤིག་ཊིན་ནི་ནང་རིག་ཙོགས་རིག་རྙིང་པ་རིག་དེ་ཀ་ཡོད་ལེ། འོ་དེ་ནང་ཁུ་ག་འོ་ཨི་ཟུག་གི་མ་ཤ་རུམ་ཕར་མིང་ནང་པོལ་ཊྲི་ཁོང་ནེ་དེ་ཙ་ནེ་ཌེ་མོན་སི་ཊྲེ་ཤན་པྲོ་ཇེཀ་ཙོགས་ལ་མཛད་དེ་ནོག་ལེ། ད་དག་ས་ཅི་ལུས་ཏེ་འདུག་ཟེར་ན་ལེ་འོ་ཨི་མི་ཟུག་གོ་པའི་པིང་ཆ་ག་ཆོག་གི་རེད། དེ་ནེ་ཨི་ཙོགས་ལ་མ་ལབ་ད་བ་སོང་ད་ཨིན་སུ་ལེ་ཤན་མ་བུད་དེ་མི་རུག་ཡ་ལེ། གཉིས་པ་དེ་ཀ་བོག་སའིཊ་ཨེགས་ཊ੍རེག་ཤན་པི་ལན་ཊ་ཅིག་ཡང་མཛད་ཀྱག་ལེ། ང་ཏང་བོག་སའིཊ་མོ་ཟི་ཞུ་ནོག་ལེ། འོ་དེ་ཀ་ཟུག་ཨི་ཟུག་ཨེགས་ཊ੍རེག་ཅོ་ཅེས་དེ་བའི་པི་ལན་ཊ་ཆུང་ཅང་དེ་ཀ་ཁོང་ནེ་མཛད་ཀྱག་ལེ། དེ་ནེ་ཨི་གཉིས་ཀ་ཨི་ཟུག་གོ་ཝེལ་དེ་ཙ་ནེ་ཌྲིལ་ཅོ་ཁན་ནོག་ཡ་ལེ། 1970སི་ནང་ཇི་ཨོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་ཌྲིལ་མཛད་ཁན་ནོག་ལེ། ཀ་བའི་ནང་ནེ་ཨི་འོ་གཞུང་བའི་ནང་ཡོད་དང་ཉེ་ཞ་གཟིགས་ས་འགྲོ་ལེབས་ཏེ་ཡོད་འགྲོ་ཁ་ཅིག་ལེ། དེ་ནེ་ཨི་བོ་བན་ཅོས་ཏེ་བོར་ཏེ་ནོག་ལེ། མིང་ནེ་ཨི་བའི་ཀ་ནེ་འོ་ཨི་ཟུག་གོ་མ་ཤ་རུམ་ཕར་མིང་ནང་ཨི་གཉིས་ཀ་ཧིཊ་ཨཔ་ཅོས་ཏེ་ནོག་ཡ་ལེ། དེ་ནེ་ང་ཏང་ཨི་འོ་ཨི་ཚུ་ཕེ་ཡུས་མཛད་འདུག་པ་ལེ། སྤུ་གུ་དེ་དག་ས་ང་ཏང་ཆུ་ཚན་དེ་ན་ཨམ་ཆི་ཁྲིད་དེ་ཡོང་ཅེས་དེ་ནེ་བུ་མོ་མོ་ནང་དེ་གཟིགས་མོ་ཡོང་ཁན་གུན་ནི་ཕེ་ཡུས་མཛད་འདུག་ཡ་ལེ། ཨི་ཀ་ཉེ་ཞ་གཟིགས་ན་ཨི་གུར་ཚང་མ་མི་གུན་ཧྲིངས་ཏེ་ནོག་ལེ། འོ་ཨིན་ན་ན་ནིང་ཨིན་ན་ཟ་ཅ་ཡ་ནོག་ཡ་ལེ། ཡར་ལ་སོང་པ་དང་དེ་རིང་ད་ཊའིམ་བོ་ཨིན་ཏིག་འདུག་པ་ལེ། ཨི་ཀ་གུར་ཁྱོངས་ཏེ་པུ་ར་ཧྲིངས་ཏེ་འདུག་ལེ། དེ་ནེ་ཧབ་ཏ་རིག་ཙོགས་རེ་ཁོང་ནི་ཀ་ནད་པ་ཚང་མ་ཨམ་ཆི་ཁྲིད་དེ་ཨི་ཀ་བཞུགས་འདུག་ཡ་ལེ། དེ་ནེ་འོ་ཨི་ཟུག་གོ་སྔན་མ་ངས་སྟན་ཁན་ནི་ཨི་ཆུ་ཚན་ནི་སང་ཙེག་ཡོག་རེ་ག་སོང་ད་ན་དེ་ནེ་འོ་ཨི་ཙོགས་ལ་ཀིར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 ་ཀ་ལག་ཙོགས་ཕིངས་ཏེ་ཨི་ཟུག་གི་ཆུ་འཁྱིལ་བཅུག་སྟེ་དེ་ནེ་དེ་ན་བཞུགས་ཏེ་འདུག་ཡ་ལེ་ཨམ་ཆི་ཁྲིད་དེ། ད་ཨ་གར་ང་ཏང་ཇི་ཨོ་ཐར་མལ་བོ་ལྡེ་མོ་ཅོས་ཏེ་ལ་དྭགས་ལ་ང་ཏང་ཡུས་མཛད་ད་ན་མ་ནེ་དེ་ནེ་ང་ཏང་ཨི་ཙོགས་ལ་འདམ་ཀ་ལག་གི་ནང་ཨི་ཟུག་གི་འདུག་དགོས་ཤེས་སི་ཟ་རུ་རད་མེད་པ་པྲོ་པར་ཏ་རི་ཀའི་ནང་ཨི་ཙོགས་རི་ཀྲི་ཨེ་ཤན་ཕེ་སི་ལི་ཊིས་ཟེར་ན་ཡ་སྤ་ཟེར་ན་ཅི་ཟེར་ན་ལེ་ཨི་ཙོགས་མཛད་ཉན་ཏེ་ནོག་ལེ། གཉིས་པ་ང་ཏང་རོཌ་བོཌ་ཡ་ལམ་གུན་ནི་ཀ་དེ་ཚོ་གུན་ནི་ཀ་གངས་པོ་ཞུ་ཅེས་སི་ཕི་ཡ་བཀོལ་ཉན་ཏེ་ནོག་ཡ་ལེ། པའི་པིང་བཏང་སྟེ་དེ་ནེ་དེ་དག་པའི་ལམ་པོ་བཏང་སྟེ། འོན་པ་མང་ཆེ་ང་ཏང་ད་ཨི་ཟུག་གོ་ཅི་ཕི་ཡ་ང་ཏི་ལ་དྭགས་ལ་ཁག་ཅན་ཅི་ཕི་ཡ་འདུག་ཞུ་ན་ལེ། ཚང་མ་ཚང་མ་ལ་ད་ཕུཌ་སེ་ཀྱུ་རི་ཊི། ད་ང་ཏང་གཟིགས་སེ་ནེ་ནོག་དེ་ཞག་ནེ་ཕ་ལེ་དགུན་ནེ་ཕ་ལེ་ང་ཏང་ཀ་རིབ་ད་ཨོག་ཊོ་བར་ནོ་ཝེམ་བར་ནེ་ཕ་ལེ་ང་ཏང་ཨི་ཟུག་ནོ་ཝེམ་བར་ཨེན་ཌིང་ནེ་ཕ་ལེ་ང་ཏང་ལམ་བན་སོང་པ་ནེ་ཕ་ལེ་ང་ཏང་ཚོད་མ་ནང་ཕྲེཤ་ཝེ་ཇི་ཊེ་བལ་ནང་ཕྲེཤ་ཕུ་རུཊས་ཐོབ་ཅེས་ང་ཏང་བན་སོང་ཏེ་ནོག་ལེ། དེ་ནེ་དེ་ལྟེ་ནེ་ང་ཏང་ཨི་པེན་ཌེ་མིག་ཡོང་ཅེས་པེ་བཞག་སྟེ་དེ་ཟུག་པོ་མ་ཨེགས་ཊེན་ཌ་སྐྱོད་དེ་ནོག་ལེ། ད་ཨི་ཙོགས་ཀོན་ཌི་ཤན་ཟེར་ན་ང་ཏང་ཅི་ཆ་རུག་ཟེར་ན་ང་ཏི་ཁར་ཇི་དང་དེ་རིང་ང་ཏང་མང་ཆེ་སྔན་མའི་མི་ཨི་ཟུག་ང་ཏི་ཨ་བི་མེ་མེ་ལེ་བོན་ཙོགས་ལ་ང་ཏང་རང་ན་རང་ཨེ་ནི་ཏེ་ཙ་ཅིག་ཕིང་མ་ཕིང་སས་ཊེ་ནེ་བལ་ནི་ཏེ་ཅིག་ལུས་མ་ལུས་པ་ང་ཏང་ཅི་ཚང་མ་ཕི་ལོག་ག་ཌི་པེན་ཌེནཊ་འདུག་པ་སང་། དེ་ནེ་འོ་ཨི་ཙོགས་པེན་ཌེ་མིག་ཟེར་འགྲོ་ཡང་ང་ཏང་ཨི་ལམ་བན་ཆ་ཅེས་སི་ཊའིམ་དེ་ག་ང་ཏང་པེ་ནེ་ཡོད་དེ་ཅི་སང་ང་ཏང་ ཚོད་མ་ཅིག་དང་ཉོ་མི་ཉན་ཅེས་པེ་ཅོས་ཏེ་ང་ཏང་ཏེ་ནེ་ནིའུ་ཊྲི་ཤན་ནི་ཀ་མི་ནང་ཏེ་ཟུག་ཆ་རོ་ལེ། ད་Food and Agricultural Organization ནི་ཕྱོགས་ནེ་ང་ཏང་food and food security definition པོ་ཅི་འདུག་ཞུ་ན། Food security is a situation that exists when all peoples at all time have physical, social, and economic access to sufficient, safe, and nutritious food that meets their dietary needs and food preferences for an active and healthy life. སོང་པ་ག་ཨི་ཟུག་གི་སོ་སའི་ཊི་ཞིག་ཡིན་ན་ཨ་གར་ཕུཌ་སེ་ཀྱུ་རི་ཊི་ལོ་མ་ཅོས་ཏེ་འདུག་ཟེར་ན་ཏེ་ཇ་ག་བའི་ཀ་མ་ཏླབ་ཏེ་ཡོད་ནོག་ཀི་ཏེ་ཇ་ག་བའི་ཀ་ཚང་མ་ལ་ཨི་ཟུག་གི་དུས་ཚང་མ་དབྱར་དགུན་མེད་པའི་པུ་ར་ང་ཏང་ཨི་ཟུག་གི་ཁར་ཇི་ཡ་ནིའུ་ཊྲི་ཤན་པུ་ར་པྲོ་པར་ཡོད་ཁན་བོ་ཐོབ་དགོས་ཤེས་པོ། ཀ་བེ་ཇ་སྟེ་ང་ཏང་ཧེལ་ཐི་ནང་ཨེག་ཊིབ་ལའིཕ་ཞིག་ལུས་ས། ཏེ་བ་ང་ཏང་ཕུཌ་སེ་ཀྱུ་རི་ཊི་ཞུ་ར་ལེ། ད་ང་ཏི་ལ་དྭགས་པོ་ལྟས་ཏེ་ཁྱེར་ན་ང་ཏང་ཡུ་ཁོང་ནེ་ཕེ་ཟ་གསུམ་མཛད་དེ་ནོག་ཡ་ལེ། Severe food insecurity, moderate and moderate food insecurity ནང་ང་ཏི་proper food security ཅིག་ཟེར་ཁན་བོ། ང་ཏི་ལ་དྭགས་པོ་moderate and moderate food insecurity ནང་ཡོང་དོ་ལེ། ཅི་ཟེར་ན་ང་ཏི་ལ་མི་གུན་ནི་ལ་པེ་ནེ་ཡོད་ཀྱག་ལེ། ལེ་ཀིན་ཡོད་ད་ནང་ཅི་ཅོད་ལེ། ང་ཏི་ལ་ཟུག་ནིའུ་ཊྲི་ཤན་ནང་ཕྲེ་ཤ་ཕུཌ་ཐོབ་ཅེས་སི་ང་ཏང་ཟུག་པོ་གུན་གུན་ལ་ཐོབ་མ་ཐོབ་པ་སོང་། ཏེ་བོ་ཤོད་ད་ལེ། ད་ཡུ་སོལਵ་ཀ་ཟུག་ཆ་ནོག་ཟེར་ན་ང་ཏང་གྲིན་ཧའུ་སི་ཐྲུ་ཧེ་ལེ་ཁ་སྐར་སོ་རི་ཨི་ཟུག་གི་ཇི་ཨོ་ཐར་མལ་སིས་ཊེམ་སི་ཡུས་ཅོ་ན་ང་ཏང་ཕུཌ་སེ་ཀྱུ་རི་ཊི་ང་ཏི་ལ་དྭགས་སི་ཀ་ཟུག་སོལਵ་ཆ་ནོག་ཟེར་ན་ལེ། Major greenhouse applications use ཅོས་ཏེ། གྲིན་ཧའུ་སི་ནང་ང་ཏང་ཟུག་གི་ཨི་སྣ་ཁ་ཅིག་ཨིན་ནོག་ལེ། ཀ་ཟུག་ཀ་ཡུས་ཅོས་ཏེ་ང་ཏང་ཟུག་གི་ཧི་ཊིང་ཅོ་ཉན་ནི་ལེ། ད་ང་ཏི་ལ་དྭགས་ལ་གྲིན་ཧའུ་སི་གུན་ནི་ནང་མང་ཆེ་པྲོབ་ལེམ་བོ་ཆ་རུག་ལེ་དགུན་གུན་ལ། ཅི་ཟེར་ན་ང་ཏང་ཟུག་གི་མི་ནི་མམ་ཊེམ་པ་རེ་ཅར་ལའིཀ་-20 -25 ཆ་ཅེས་བེ་ཇ་སྟེ་ང་ཏང་གྲིན་ཧའུ་སི་གུན་ནི་ནང་ཟུག་གི་བད་ཉན་ན་མི་རོ་ལེ། ད་མོ་ཅོས་ཏེ་ཅི་དང་། ཏེ་ནེ་ཏེ་ནང་བད་ཉན་ན་ད་ང་ཏང་མ་ནེ་ཚོད་མ་ཟུག་ཅི་ཟེར་ནོག་མོང་གོལ་ཟིག་ཙོགས་ཤིག་ཡ་མ་ནེ་ཨུ་སུ་ཟིག་ཙོགས་ཤིག་མ་ནེ་ཅོ་ཉན་མི་རོ་ལེ། ཊ་མ་ཊར་གུན་ཏེ་ཟུག་གུན་ཙོགས་ང་ཏང་ཀོ་མར་ཤལ་ལེ་ཝེལ་ཀ་བད་ཉན་ན་མི་རོ་ལེ། ད་ཨ་གར་ང་ཏང་ཨི་ཇི་ཨོ་ཐར་མལ་སིས་ཊེམ་སི་ཡུས་ཛད་ད་ན་ང་ཏང་ཅི་ཅོ་ཉན་ན་ནོག་ཟེར་ན་ཏེ་ནེ་ཨི་ཟུག་གི་གྲིན་ཧའུ་སི་གུན་པྲོ་པར་ལི་ལྡེ་མོ་ཅོས་ཏེ་ཧིཊ་ཅོ་ཉན་ན་ནོག་ལེ། ཏེ་ནེ་ཧིཊ་མན་པ་ང་ཏང་ཡར་ལ་ཀུལ་ཅོ་ཉན་ན་ནོག་ལེ། ད་ཀི་ཊེམ་པ་རེ་ཅར་བོ་སྙོམས་ཤིག་ལུས་སེ་དཔེར་ན་ང་ཏང་ཊ་མ་ཊར་བཏབ་ཅེས་ཨིན་ན་གྲིན་ཧའུ་སི་ནང་ཨོབ་ཊི་མམ་ཊེམ་པ་རེ་ཅར་བོ་ང་ཏང་ཊ་མ་ཊར་ལ་18 20 ཌིག་རི་སེལ་སི་ཡས་ཟེར་ར་ནོག་ཡ་ལེ་སའིན་ཊིསཊ་གུན་ནེ། ཏེ་ནེ་ཏེ་བོའི་ཕི་ཡ་ཇེ་སེ་ཡར་ལ་ང་ཏང་ལ་དྭགས་སི་ཊེམ་པ་རེ་ཅར་གུན་ཀ་རིབ་ཀ་རིབ་25 to 30 རེ་གཞུང་རེ་ག་ལུས་ས་ནོག་ལེ། སོང་པ་སང་མུན་ལ་ཚད་སོང་ཏང་སྟེ་ན་ཏེ་ནེ་ཚང་མའི་གྲིན་ཧའུ་སི་བོ་ཤུགས་ཤུལ་བོ་འཐེན་ཏང་དོ་ལེ་བིལ་ཀུལ། ཡ་མ་ནེ་འབུ་ཚིག་བཏབ་ཅེས་ཏེ་ཟུག་ཟུག་ཤུ་རུ་ཆ་ར་ལེ། ད་ཨ་གར་ང་ཏང་པྲོ་པར་ཨེ་ནར་ཇི་སོར་སི་ཡོད་ད་ཅིག་ཏེ་ནེ་ང་ཏང་ཨི་ཟུག་པོ་ཅི་ལོ་གྲིན་ཧའུ་སི་ནང་ང་ཏང་ཧི་ཊིང་སིས་ཊེམ་ཡ་ཨི་ཟུག་ཀུ་ལིང་སིས་ཊེམ་སི་ཡུས་ཅོ་ན་ཏེ་ང་ཏང་ཨི་ན་སྙོམས་ཤིག་ཊེམ་པ་རེ་ཅར་ལུས་ཤེས་པོ་ཅོས་ཏེ་ང་ཏང་ཡར་དགུན་མེད་པ་ཅི་ཚོད་མ་ཞིག་ཨིན་ན་ང་ཏང་བཏབ་ཉན་ཅེས་ཨིན་ནོག་ལེ། ཀའོ་ང་ཏང་རང་ལ་དྭགས་སི་ཕི་ཡ་མ་སབ་ཕི་ཤེན་ཆ་ཅེས་ཨིན་ནོག་ལེ། སབ་ཕི་ཤེན་མ་སང་ང་ཏང་ཐང་མང་པོ་ཡོད་དོ་ནོག་ལེ། ཇ་ག་གུན་ཏེ་ནེ་ཏེ་གུན་ནི་ཀ་མ་ནེ་ཆེན་མོ་ཆེན་མོ་ཀོ་མར་ཤལ་གྲིན་ཧའུ་སི་ཆེན་མོ་ཆེན་མོ་ཏང་ཅིག་ང་ཏང་རང་བད་དེ་རང་ཟུག་གོ་སབ་ཕི་ཤེན་ཆ་སང་ང་ཏང་ཨེགས་པོར་ཊ་མཛད་ཉན་ཏེ་ནོག་ལེ། For example, ད་ཨི་བོ་ཨའིས་ལེནཌ་ནི་གྲིན་ཧའུ་སི་ཨིན་ནོག་ཡ་ལེ། ཨི་བོ་ནང་ངེ་ན་ཟུག་གོ་ཧི་ཊིང་ངི་ཟུག་གོ་སིས་ཊེམ་བོ་སྟན་ཏེ་ནོག་ལེ། པའིབ་པིང་བོ། ཁོང་ནི་ད་ཨི་ཀ་བེཌ་སིས་ཊེམ་ཡུས་ཅོས་པ་སང་ཏེ་ནེ་ཡོག་ག་ཧི་ཊིང་ཡུས་ཅོས་ཏེ་ནོག་ལེ། ཏེ་ནེ་ཨི་རྩིག་པའི་ཀ་ངེ་ཅ་ཨི་པའིབ་གཟིགས་ས་འགྲོ། ཨི་བོ་ཁོང་ནི་ཧི་ཊིང་སིས་ཊེམ་ནོག་ལེ། ཏེ་ནེ་ཨི་ཐོག་པའི་ཀ་ནེ་པའིབ་རིག་གཟིགས་ས་ལེ། འོ་ཏེ་བོ་ཟུག་གོ་ཨི་ཆུ་ཚན་ཏེ་ཁོལ་ཏེ་ང་ཏང་ཧིཊ་ཛད་ཏེ་ནོག་ལེ། ཏེ་ཨི་སྔན་མ་ཕི་གར་ཨིན་ན་ལྟ་ན་ཨི་ཡོ་ཏ་རི་ཀ་སོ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 ་ནོག་ཡ་ལེ། ཇེ་སེ་ང་ཏི་ལ་དྭགས་གུན་ལ་མང་ཆེ་སེ་ཀ་བཏབ་པ་ནོག་པ་ལེ། ཚ་སྤོ་ཨིན་ན་ལེ། ཏེ་ནེ་ཏེ་ཀོན་ཌི་ཤན་ཨིན་ན་སེ་ཐིལ་ལ་པའིབ་པིང་གུན་ཏང་སྟེ་ས་བོ་དྲོན་མོ་ཆ་ཅེས་ནོག་ཡ་ལེ། ཏེ་ནེ་ཡང་ཁ་ཅིག་ཨིན་ན་ཐོག་པའི་ཀ་ཨི་ཙོགས་ལ་ཝེན་ཊི་ལེ་ཤན་ཏང་སྟེ་ཟུག་གོ་དྲོན་མོ་ཟུག་ལྷུང་སོ་དྲོན་མོ་བིན་ཅེས་ཏེ་ཏེ་ནེ་གྲིན་ཧའུ་སི་དྲོ་ཤུགས་ཉན་ན་ནོག་ལེ། ཏེ་ནེ་ཡང་སའིཌ་གུན་ནི་ཀ་ཏེ་ནེ་ཐོག་པའི་ཀ་ཏེ་ནེ་བེཌ་གུན་ནི་ཡོག་པའི་ཀ། ཏེ་ནེ་ཨོ་ཀེ། ཕུཌ་སེ་ཀྱུ་རི་ཊི་མན་པ་ཡང་ང་ཏང་ཅི་ཟུག་ཆ་རུག་ཟེར་ན་ལེ། ཨེ་ནར་ཇི་ཇེན་ཌར་ཨི་ཀོ་ལི་ཊི། ཇེན་ཌར་ཨི་ཀོ་ལི་ཊི་ཀ་ཅི་ཡ་ངའི་ཕོ་ཀས་ཏང་ཟེར་ན་ཅི་ཟེར་ན་ང་ཏི་ ཀ་རུ་ཡུལ་ཅང་ཨིན་ན་ཡ་ལེ། ང་ཏི་ལ་དྭགས་མན་པ་ང་ཏང་འཇིག་རྟེན་ནི་ཀ་ཡུལ་ཅ་ཆ་ན་མང་ཆེ་ལས་པོ་ནང་ན་ལས་ཨིན་འགྲོ། ཇེ་སེ་གོས་ལག་འཁྲུ་ཅེས་ཁར་ཇི་སྐོལ་ཅེས་ནང་ས་ཕའི་ཅོ་ཅེས་ཨིན་འགྲོ། ཏེ་ཚང་མ་བུ་མོ་གུན་ནི་མཛད་ད་ནོག་ལེ། སོང་པ་སང་ཏེ་བོའི་ཀ་ནེ་ནེ་ཟུག་ག་ནེ་ཅི་ཆ་རུག་ཟེར་ན་ད་ཁ་སྐར་ཨ་གར་གའོང་ཞིག་ཆ་གེ་ཨིན་ན་ལེ། ཏེ་ནེ་བུ་མོ་གུན་མ་ནེ་ང་ཏོག་ནེ་ཏང་སེ་ཕི་ཏོག་ཚག་པའི་ཧུད་མ་དུག་ག་ལས་ཅོན་དུག་ག་ལེ། ད་ང་ཏི་ཨ་བི་གུན་ལྟོས་ཟེར་དུག་པ་མུན་ལས་ཟེར་དུག་པ་ལེ། མུན་ལས་ཅི་ཟེར་ཏེ་ནོག་ཟེར་ན་ཅང་ཁོང་ནི་ཨིན་ནང་ནེ་བསྟན་རྒྱུ་ཞིག་ཡོད་མེད་ཀྱག་ཡ་ལེ། ཀི་ཡ་ཟུག་ཞིག་ཨི་ཟུག་ཞིག་གྲུབ་ཟེར་ཏེ་འགྲོགས་འགྲོགས་ཤིག་ཅི་ཏོང་ཞིག་བིང་ཅེས་ཡོད་མེད་ཀྱག་ལེ། ཀིན་ཅི་ཏོང་ཞིག་ནང་ཅི་ཏོང་ཞིག་ཅོན་དུག་ཟེར་ན། ད་ཏེ་བོའི་ཇེས་ཏེ་བུ་མོ་མང་པོའི་ནང་ཧེལཐ་པྲོབ་ལེམ་སང་ཤུ་རུ་ཆ་ར་ལེ། ཏེ་ཟེར་ན་ཨ་རམ་ཅོ་ཅེས་ཊའིམ་ཐོབ་མ་ཐོབ། སོང་པ་སང་མུན་ལ་གཟུགས་པོ་གོས་ལག་ནང་ལག་པ་ནང་པོ་ཁྲུས་གྲོག་པོའི་ཀ་སོང་སྟེ་ཁྲུས་ཏེ་ནེ་ནང་ཕི་ཡ་ཤིང་ནི་དུ་ལ་སོང་ལྕགས་དུ་ལ་སོང་ཡང་ཆུ་སྐྱེལ་ལ་སོང་གྲོགས་པོ་ཚང་མའི་ཀ་ཐག་རིང་ཐག་རིང་ཡང་ཏེ་བོའི་ཇེས་ཏེ་བུ་མོ་གུན་ནི་ཧེལཐ་ཏེ་ཀ་མ་ཧྲན་ཏེ་ཨི་ཕེཀ་ཆ་ར་ལེ། ད་ཨ་གར་ཨེ་ནར་ཇི་ང་ཏང་ཐོབ་པ་ན་ནང་ཅིག་ན་ཡ་ཀ་ཇ་ག་ཞིག་གང་24་གན་ཊ་ཨེ་ནར་ཇི་སབ་ལའི་ཡོད་ན་ཏེ་བོའི་ཀ་ནེ་ཇེས་ཏེ་ང་ཏང་མོ་ཌརན་ཨི་ལེག་ཊོ་ནིགས་ཡ་ང་ཏི་ཧོམ་ཨ་པ་ལའེན་སེས་རོ་ནོག་པ་ལེ། ཇེ་སེ་ཝ་ཤིང་མ་ཤིན་ཨིན་འགྲོ་ཡ་ནང་སབ་ཅོ་ཅེས་སི་ཕི་ཡ་ང་ཏང་ཝེ་ཀིའུམ་ཀི་ལི་ནར་སོགས་ཨིན་འགྲོ། ཏེ་ཙོགས་སྐོལ་ཉན་ན་ནོག་ལེ། ཀ་བོའི་ཇེས་ཏེ་ཙེག་ཞིག་ཟུག་གོ་ལོཌ་པོ་ང་ཏང་ཀམ་ཆ་ནོག་ལེ། ལས་ཅོ་ཅེས་སི་ལོཌ་པོ་ཀམ་ཆ་ཅིག་ཏེ་ནེ་ཙེག་ཁམས་བདེ་གུན་ཁྲིག་ལུས་ཤེས་དུག་ག་ལེ། ཏེ་ནེ་ཏེ་བོ་མན་པ་ང་ཏང་ཏེ་ནེ་བུ་མོ་ལ་ཙེག་ཊའིམ་མ་རེ་ཐོབ་ཆ་ནོག་ལེ། ང་ཏི་ཁ་སྐར་ང་ཏི་གའོང་གུན་ལ་ཨིན་ན་བུ་མོ་ལ་ཊའིམ་མ་རེ་སིལ་ཅེས་ལ་མ་ཊའིམ་རེ་ཡ་མ་ནེ་ཁོ་རང་གུན་ནི་ཅི་ཏོང་ཞིག་ཡང་ཧོ་བི་ཞིག་ཡོད་ནང་ཅི་ཡོད་ནང་ཏེ་བོ་ཅོ་ཅེས་ལ་མ་ཊའིམ་རེ་ཐོབ་ཆ་ཟེར་ནོག་ལེ། ཏེ་ནེ་ནེ་ཤ་ནལ་སི་ཀིའུ་རི་ཊི། ད་ནེ་ཤ་ནལ་སི་ཀིའུ་རི་ཊི་ཅི་ཁག་ཅན་དུག་ཞུ་ན་ལེ། དག་ས་ང་ཏང་གཟིགས་སེ་ན་ནོག་ཨི་ཟུག་གོ་ང་ཏི་རྒྱ་གར་ནང་ཅའི་ནའི་བར་ལ་ཙེག་ཞིག་གི་ཏར་སལ་ཅི་ཙོགས་ཤིག་ཆེན་ནེ་ནོག་ལེ། ཏེ་བོའི་ཇེས་ཏེ་ད་ཅི་ཆ་རུག་ཟེར་ན་ལེ། འོ་ཨི་ཙོགས་ཝར་རི་པྲོབ་ལེམ་བྱུང་བ་ཅིག་ང་ཏི་ཀན་ཊྲི་ཞིག་ཨིན་འགྲོ། ཏེ་གུན་ནི་ཨེ་ནར་ཇི་སབ་ལའི་ཀ་མ་ཧྲན་ཏེ་ཚང་མ་ཚང་མ་ལ་སྐྱོན་ཡོང་དོ་ལེ། ཅི་ཟེར་ན་ཨེག་ཛམ་པལ་ང་ཏི་ལ་དྭགས་ཟེར་ནོག་ང་ཏི་ལ་དྭགས་ལ་སོ་རི་རྒྱ་གར་ལ་ང་ཏང་མང་ཆེ་ཀོལ་སབ་ལའི་བོ་ང་ཏི་ཨིམ་པོར་ཊ་ཅོ་ནོག་ལེ། ཕོར་ཨེག་ཛམ་པལ་ར་ཤི་ཡ་ཙོགས་ནེ་ཡ་མ་ནེ་ང་ཏི་ཨོའིལ་གུན་ཨིམ་པོར་ཊ་ཅོ་ནོག་ལེ། མི་ཌལ་ཨིསཊ་ཊརན་ཀན་ཊྲིས་གུན་ཙོགས་ནེ་ལེ། སོང་པ་སང་ཨ་གར་ཡུལ་ཅིག་ནང་ཡུལ་ཅིག་འཛིང་མོ་ཆ་ན་ཨི་ཨོའིལ་སབ་ལའི་གུན་ཏེ་ཚང་མ་བན་ཅོས་ཏང་ཅེས་སི་ཅིག་ཅིག་ཆ་ནོག་ལེ། ཏེ་ནེ་བན་ཅོ་ཅོ་ཏེ་ནེ་ཏེ་ཀན་ཊྲི་བོའི་ཨི་ཀོ་ནོ་མིག་གྲོ་ཐ་བོ་ཧ་ལ་ལེ་ཏེ་ཀན་ཊྲི་བོ་ཡར་རྒྱས་ཡོང་ཅེས་པོ་བན་ཆ་ནོག་ལེ། སོང་པ་ཙམ་ཞིག་ཉན་ནང་ཀ་ཀན་ཊྲི་ཞིག་གི་ནང་ཁོ་རང་ནང་རང་ནང་རང་ཡི་ནང་ནེ་ཨེ་ནར་ཇི་ཕིངས་ཏེ་ཏེ་ཨེ་ནར་ཇི་བོ་ཡུ་ཊི་ལའིཛ་ཨེ་ནར་ཇི་སོརས་གུན་ཡུ་ཊི་ལའིཛ་ཅོ་ན་ཏེ་ཟ་ཅིག་རང་སེ་ཀིའུར་ལུས་ས་ནོག་ལེ། སོང་པ་ཨེ་ནར་ཇི་སབ་ལའི་ཡ་ཨེ་ནར་ཇི་ཨེག་སེས་ཐོབ་ཅེས་པོ་སི་རིཕ་ཇ་ག་ཞིག་ཌེ་ཝེ་ལོབ་མེན་ཊ་ཕི་ཡ་མན་པ་ང་ཏང་ནེ་ཤ་ནལ་སི་ཀིའུ་རི་ཊི་ཕི་ཡ་མ་ཁག་ཅན་དུག་ག་ལེ། ཏེ་ནང་ནེ་ང་ཏི་ལ་དྭགས་གུན་ཙོགས་སི་ཇ་ག་ད་མ་ཨེ་ནར་ཇི་ཨེག་སེས་ཡོད་ཅེས་པོ་ང་ཏི་ཌི་ཕེན་སི་པར་སོ་ནེལ་ཨིན་ནོག་པ་ལེ། ཇེ་སེ་བོར་ཌར་གུན་ནི་ཀ་ཆུ་ཤུལ་གུན་ཨིན་འགྲོ་ཡ་ང་ཏི་ཇེ་སེ་དག་ས་ཨི་ཟུག་གོ་དོ་ལོད་བེག་གུན་ཞུ་ནོག་ལེ། འོ་ཨི་ཙོགས་ཇ་ག་གུན་ནི་ཀ་ང་ཏང་གྲིཌ་ནི་ལེབ་ཅེས་ཡོད་མེད་ཀྱག་ལེ། ལེ་ཀིན་ཨ་གར་ཏེ་ན་ཇ་ག་རེ་ག་ང་ཏང་ཇེ་སེ་ཨེན་ཧེནསཌ་ཇིའོ་ཐར་མལ་སིས་ཊམ་ཙོགས་རེ་ག་ཨི་ཟུག་ཌྲིལ་ཅོས་ཏེ་ཏེ་ག་ཏེ་ནེ་ག་ཨི་ལེག་ཊྲི་སི་ཊི་སོརས་བི་ཡ་ན་ཏེ་ཨར་མི་ཚང་མ་ང་ཏང་ཨི་ལེག་ཊྲིག་སབ་ལའི་མན་པ་ང་ཏང་ཧི་ཊིང་པུ་ར་པྲོ་པར་བཏང་ཉན་ན་ནོག་ལེ། ཏེ་ནེ་ཁོང་ལ་འཁྱག་སེན་ཅེས་སང་ཟུག་ཅས་པུ་གཉིས་གསུམ་གོན་ཏེ་ཅས་པུ་སྐོར་གཉིས་གསུམ་གོན་ཏེ་དུག་གོས་ས་མ་ནོག་ལེ། ཡང་ཟུག་སྤེ་ར་ཅིག་ནེ་ཤ་ནལ་སི་ཀིའུ་རི་ཊི་ག་ཏེ་བར་ཅན་ལེ། ད་ཇེ་སེ་ཨི་ཟུག་གོ་དེམ་ཅོག་ག་ཟུག་སྟེ་ནོག་ལེ། དེམ་ཅོག་ག་ཆ་ས་ནེ་ཨོ་པོ་ཟིཊ་སའིཌ་པེ་ཀ་ཅབ་ཅའི་ནིས་ཟུག་གོ་སེ་ཊལ་མེནཊ་ཨིན་ནོག་ལེ། ད་ཅའི་ནིས་སེ་ཊལ་མེནཊ་གུན་ནི་ཨིན་ཕྲ་སི་ཊྲག་ཅར་བོ་ཨི་ཙམ་དྲག་པོ་དུག་པ་ལེ། ཉམ་པོ་ཁོང་ལ་ཏེ་ནེ་ག་24་གན་ཊ་ཨི་ལེག་ཊྲི་སི་ཊི་པུ་ར་སབ་ལའི་ལེབ་ཏེ་དུག་ལེ། གྲིཌ་ལེབ་ཏེ་དུག། སོང་པ་ཏེ་བོ་མཐོང་སྟེ་ད་ཅི་ཆ་ནོག་ལེ། ཇ་ག་གཉིས་སི་ནང་ཏེ་ནེ་ཏེ་ན་ཐ་མའི་ཨི་ངོས་པ་ཡོད་ཀ་ནེ་ཡུལ་ལི་མི་གུན་ལ་ཏེ་བོ་མཐོང་ནོག་ཀི་བ་ཡུལ་བོ་ནི་མ་ནེ་ཟུག་ཧྲན་ཏེ་ཏ་ར་ཀི་ཅོ་རུག། ཁོ་རང་གུན་ནི་མི་ཕེ་ཙམ་ཟུག་ཅོ་རུག། ང་ཏང་ཨི་ཙམ་ཉལ་བ་ཅན་ན་ཕངས་ཏེ་ཅ་བོར་ཏེ་ནོག་ཟེར་ཁན་བོ་ཞུ་ཅིག། ཏེ་ནེ་ཏེ་པེ་ཊྲི་ཡོཊ་ཊི་ཛམ་བོ་ཚར་ཅེས་སི་ཅིག་རིག་ཡོང་ནོག་ལེ། སོང་པ་སང་ཧ་བི་ཨ་གར་ང་ཨི་ཡུལ་ནེ་ཅི་ཏོང་ཞིག་ཐོབ་པ་མེད་ན་ཏེ་ནེ་ང་ཡ་ཅི་ཕི་ཡ་ཨི་ཡུལ་ལི་ཕི་ཡ་པེ་ཊྲི་ཡོཊ་ལུས་སེན་ཟེར་ར་ཙོགས་ཤིག་ཡ། བ་ཨི་ཨེ་ནར་ཇི་བོ་ཌའི་རེཀ་ལི་ཟུག་ནེ་ཤ་ནལ་སི་ཀིའུ་རི་ཊི་ནང་རི་ལེ་ཊེཌ་དུག་ལེ། Energy security, obviously, you know, electricity ཞིག supply ཞིག་ཡོད་ན energy security ཧེ་ཧེ། ང་ཏི་ལ་དྭགས་ལ་ཅི་ནོག་ད་མེ་ཟུག average temperature བོ་ང་ཏང་ཡར་དགུན་ལ་ཨིན་འགྲོ་ལེ་ཇེསེ above ཟུག་ཁ་སྐར་ཨི་ temperature བོ་ཨི་ཟུག་ཆུ་མ་ཐང་ནང་ཨི་ཉོ་མ་སའིཌ་ཊེམ་པ་རེ་ཅར་རེ་ནོག་ཡ་ལེ། མི་ནི་མམ་ 20 ཙོགས་ཤིག་ནེ་བཏང་སྟེ་ང་ཏང་ཨི་ཟུག་ plus 20 རེ་ཙོགས་རེ་ག་ལེབས་ཏེ་ཡོང་དོ་ལེ། སོང་པ་ད་ཨི་ནང་ང་ཏང་ཁག་ཅན་པོ་ཨེ་ནར་ཇི་སེ་ཀུ་རི་ཊི་ཅི་ཕི་འདུག་ཟེར་ན་ཚང་མ་ཚང་ད་ལ་དྭགས་ལ་ང་ཏང་ཨི་ལེག་ཊི་རི་སི་ཊི་ཨེག་སེས་པོ་ཁོ་རང་ང་ཏང་ཉལ་བ་ཅན་ཙོགས་ཤིག་ཚོར་རག་ཡ་ལེ། ཧ་ལང་ཀི་ང་ཏི་ལ་ག་ཨེ་ནར་ཇི་སོར་སེས་མ་མང་པོ་ཡོད་དོ་ནོག། ཅ་ཧེ་ཧའི་ཌྲོ་ཐོགས་ནེ་ཨིན་འགྲོ་ཡ་སོ་ལར་རི་ཐོགས་ནེ་ཨིན་འགྲོ་ཝིན་ཌ་ཨིན་འགྲོ་ཅི་ཚང་མ་ཨིན་འགྲོ་ལེ། ལེ་ཀིན་ཨིན་ནའང་ཏེ་ཚང་མ་ཡོད་དེ་ཅི་སང་ང་ཏང་ཨི་ལེག་ཊི་རི་སི་ཊི་མ་ནེ་མ་ཐོབ་པ་ནོག་ལེ་དག་ས་ཚག་པེ། ད་ཚང་མ་ཚང་ཟུག་ང་ནི་ལ་རི་ཟན་པོ་ཅི་འདུག་ཟེར་ན་ལེ་ཇེ་སེ་ཧའི་ཌྲོ་ང་ཏང་ཙམ་ཞིག་མཛད་ད་ནང་ཧའི་ཌྲོ་པ་ཝར་པི་ལེནཊ་ཙམ་ཞིག་མཛད་ད་ནང་ཏེ་ནང་ཁ་མེ་ཞིག་ཏེ་ན་ཡོང་ནོག་ལེ། ཝིན་ཊར་རི་ནང་ང་ཏང་དགུན་ལ་ཆུའི་ལེ་ཝེལ་པོ་སྐམ་སོང་པ་སང་ང་ཏི་ཙམ་ཞིག་ཏེ་བེ་ཨིན་སི་ཊོལ་ཀེ་པེ་སི་ཊི་ཡོད་ཏེ་ཚང་མ་ནི་ཉུང་མ་ནེ་ཇེ་ནེ་རེཊ་ཆ་མ་ནོག་ལེ། ཏེ་ཆ་ཅེས་པེ་ཅེས་ཏེ་ང་ཏང་ཨི་ལེག་ཊི་རི་སི་ཊི་སབ་ལའི་ཏེ་ས་ཅིག་ཡོང་མ་ནོག་ལེ། སོང་པ་དགུན་ལ་ང་ཏང་དག་ས་ལོཌ་ཤེ་ཌིང་ནང་ཏེ་ཚང་མ་ཆ་མི་ར་ལེ། ཏེ་བོ་ཅི་ཟེར་ན་དགུན་ལ་ཅིག་པ་ང་ཏི་ལོཌ་པོ་ཧི་ཊིང་ལོཌ་པེ་ཅེས་ཏེ་ང་ཏང་བ་ཌའི་ཆ་ནོག་ལེ། ཏེ་ནེ་ཧི་ཊིང་ལོཌ་བ་ཌའི་ཆ་ཅིག་ལེ་ཀིན་ཁོ་ནི་ལ་ཟུག་སབ་ལའི་ཡོད་མེད། ཏེ་ནེ་ཕིར་ལོཌ་ཤེ་ཌིང་ཀར་ནེ་པར་ཏ་ཧེ། ཏེ་ཉམ་པོ་ཉམ་པོ་ཏེ་རི་སི་ཊིག་ཤན་སི་བཏང་སྟེ་ནོག་ལེ་ཀི་ཨི་ལེག་ཊི་རི་ཀལ་ཟུག་ཡུས་མ་ཅོ་ཏ་ཀི་ཨེཊ་ལིསཊ་སི་རིཕ་ལའིཊ་པོ་ང་ཏང་ཡོང་ཟེར་ར་ཙོགས་ལ་ལེ། གཉིས་པ་ང་ཏང་པུ་ཨར་ཏེ་ཕི་འདུག་ལེ། ང་ཏང་ཙམ་ཞིག་ལ་དྭགས་སི་ཁང་པ་མ་ནེ་ཙམ་ཞིག་ཨིན་ནའང་ལེ་ཏེ་ན་ང་ཏང་ཨི་ཟུག་ཕོ་སིལ་ཕིའུལ་ཡུས་ཅོ་ནོག་ཡ་ནི་ཀི་ཤིང་ཙོགས་ས་མར་ཙོགས་ཏེ་ཙོགས། ད་ཨི་བོ་ཐེན་ཅེས་སི་ཕི་ང་ཏང་24 གྷན་ཊ་ཨི་ལེག་ཊི་རི་སི་ཊི་སབ་ལའི་ཡོད་ཅེས་པོ་མ་ཟ་རུ་དོ་ལེ། རི་ལའི་བལ་ཨི་ལེག་ཊི་རི་སི་ཊི་སབ་ལའི་ཡོད་ཅེས་ཤིག་ཏེ་ནེ་ང་ཏི་ཟ་ནོག་དག་ས་སོ་ལར་རི་པ་ཝར་པི་ལེནཊ་ཡོང་འདུག 7 མེ་ག་ཝཊ་ 8 མེ་ག་ཝཊ་ཅུ་བི་ཡ། ལེ་ཀིན་ནོཊ་ 7 མེ་ག་ཝཊ་ 7500 མེ་ག་ཝཊ་རེ་ཙོགས་རེ། ལེ་ཀིན་ཨི་ཚང་མ་ཡོང་ཅེས་པའང་ང་ཏང་ཨི་ཟུག་ཨེ་ནར་ཇི་ཟུག་སེ་ཀུ་རི་ཊི་24 གྷན་ཊ་ཨེ་ནར་ཇི་པྲོབ་ལེམ་པོ་སོལਵ་ཆ་ཅེས་མ་ནོག་ལེ། ཅི་ཟེར་ན་ང་ཏང་སོ་ལར་པ་ཝར་པི་ལེནཊ་ཅིག་པོ་བཏང་སྟེ་ཉན་ན་མ་ནོག། ལེ་ཀིན་ཨ་གར་ང་ཏང་24 གྷན་ཊ་ལའིཊ་དགོས་ས་ན་ཡང་ཏེ་བོའི་ཕི་ང་ཏང་བེ་ཊ་རི་བེངཀ་ཙོགས་བཏང་དགོས་ས་ནོག་ལེ། ཀ་བོའི་ཇེས་ཏེ་ང་ཏང་ཀོསཊ་ཨིན་ཀྲིས་ཆ་ནོག་མ་ཤན་ཏེ། ཏེ་བོ་མན་པ་ཉི་མའི་ཟུག་སོ་ལར་པེ་ནལ་སི་གུན་ཡང་ཨེན་ཝའི་རོན་མེན་ཊལ་པོ་ལུ་ཤན་མ་ཤན་ཏེ་ཆ་ནོག་ལེ། ད་ཡུ་ནའི་ཊེཌ་ནེ་ཤན་སི་ཨི་སས་ཊེ་ནེ་བལ་ཌི་ཝེ་ལོབ་མེནཊ་གོལ་སི་ཞུས་ཏེ་ཡོད་ཀྱག་པ་ལེ་ 17། ཨ་གར་ང་ཏང་ཇི་ཨོ་ཐར་མལ་ཨེ་ནར་ཇི་ཡུས་མཛད་ད་ན་ཏེ་ནེ་འོ་ཨི་གོལ་སི་མང་ཆེ་བོ་ཀམ་པི་ལིཊ་ཆ་རུ་བ་ལེ། ཅིག་པ་ no poverty, zero hunger། ཨ་གར་ང་ཏང་ད་གྲིན་ཧའུ་སི་ཙམ་ཞིག་མང་པོ་བཏང་ན་ཏེ་ནེ་ཏེ་ས་ཅིག་ང་ཏང་ཚོད་མ་ནང་ཕྲེཤ་བེ་ཇི་ཊེ་བལ་ཏེ་ཚང་མ་ཨི་ཟུག་སོང་པ་སང་ཙིག་ཞིག་ཧང་གར་ང་ཏང་ཨི་ཟུག་པོ་ཀོན་ཊྲོལ་ཆ་ཅེས་ནོག་ལེ། Good health and well-being, obviously ང་ཏང་ཀླིན་ཨེ་ནར་ཇི་སོར་སེས་ཐོབ་པ་སང་ང་ཏང་དུག་པའི་ནང་དུག་མ་དགོས་པ་སང་ཏེ་ནེ་ང་ཏི་སེ་ཧད་པོ་བདེ་མོ་ལུས་ཅེས་ཨིན་ནོག་ལེ། ཇེན་ཌར་ཨི་ཀུ་ཝ་ལི་ཊི་ཉིན་ང་ལ་ཌི་ཊེལ་ཨིན་ན་ཟེར་ལེ། ཏེ་ནེ་ཚང་མ་སང་ཁག་ཅན་པོ་ཨི་ affordable and clean energy། ང་ཏང་དག་ས་ལ་དྭགས་སི་གའོ་མང་པོའི་ནང་ཇེ་ནེ་རེ་ཊར་བཏང་སྟེ་ཡོང་འདུག་པ་ལེ། འོ་ཏེ་ཇེ་ནེ་རེ་ཊར་གུན་ནི་ཟུག་གོ་ཨི་ལེག་ཊི་རི་སི་ཊི་ཀོསཊ་པོ་མ་ཧའི་ཨིན་ནོག་ལེ། པར་ཡུ་ནིཊ་ཀ་རིབ་ཀ་རིབ་ 35 རུ་པེ་པར་ཡུ་ནིཊ་ཙོགས་ཤིག་ཨིན་ནོག་ལེ། ལྟས་ཏེ་ཁྱེར་ན། ད་ཏེ་བོ་མི་གུན་ལ་སབ་སི་ཌའིཛ་སོང་པ་སང་ཏེ་ཅིག་མི་གུན་ལ་པ་ཏ་མ་ཆ་ནོག་ཡ་ལེ། ལེ་ཀིན་མ་ཨེགས་པེན་སིབ་ཨིན་ནོག་ལེ། Compared to ཨ་གར་ཇི་ཨོ་ཐར་མལ་རིགས་ཙོགས་རིགས་ཏེ་ཀ་ཨི་ཟུག་བཏང་ན་ཇི་ཨོ་ཐར་མལ་གུན་ 9 10 རུ་པེ་པར་ཡུ་ནིཊ་ཙོགས་ཨིན་ན་ང་ཏང་གྲུབ་ཤེས་ཆ་ནོག་ལེ། འོ་ཏེ་ཀ་སོང་པ་ལེ། ཏེ་ནེ་ industry innovation, obviously ཨ་གར་ང་ཏང་ཨི་ལེག་ཊི་རི་སི་ཊི་སབ་ལའི་24 གྷན་ཊ་ཡོད་དོ་ཡ་ཨེ་ནར་ཇི་ཨེག་སེས་ང་ཏང་24 གྷན་ཊ་ཡོད་ན་ཏེ་ཇ་ག་བོའི་ཀ་ང་ཏང་ཨིན་ཌས་ཊྲི་སོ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 ་བཏང་ཉན་ན་ནོག་ལེ། For example ང་ཏང་བྱང་ཐང་མེན་ཨིན་ཌས་ཊྲི་ང་ཏི་ནོག་ལེ་པ་ཤི་མི་ན་ང་ཏང་པ་ཏ་ནོག་ལེ། པ་ཤི་མི་ན་ཙམ་ཞིག་ཕིང་ཡོད་ན་འདི་པར་འོ་ཏེ་ན་ནོ་མེཌ་གུན་ལ་ཏེ་ཟ་ཅིག་པྲོ་ཕིཊ་ཐོབ་པ་མ་ནོག། ཁོང་ནི་ཏེ་པ་ཤི་མི་ནའི་ཟུག་བལ་པོ་མ་ནེ་ཐྲོ་ཨ་ཝེ་པྲའི་སེས་ཙོགས་ཤིག་ག་བཙོངས་བཏང་ནོག་ལེ། ད་ཏེ་ནེ་པྲོ་ཕིཊ་པོ་སུ་ཆ་ནོག་མང་ཆེ་ཟེར་ན་ཏེ་ནེ་ཀ་གུན་ནི་ཕའི་ནལ་པྲོ་ཌག་ཊས་པོ་ཆ་ལེ། ད་ཨ་གར་ང་ཏང་ཟུག་གོ་24 hour energy supply ཡོང་ཨ་ན་ཏེ་ནེ་ཏེ་ན་ཇ་ག་བོའི་ཀ་ང་ཏང་ཏེ་སེ་གའོང་ཁོ་རང་མེད་ན་ཏེ་ན་ཟུག་ནོ་མེ་ཌིག་ཇ་ག་ཁོ་རི་གི་ཀ་ང་ཏང་སྨོལ་སྨོལ་ཨིན་ཌས་ཊྲི་ཙོགས་ཡ་ཌི་ཧེ་རིང་པི་ལེནཊ་ཡ་ཕའི་ནལ་པྲོ་སེ་སིང་པི་ལེནཊ་ཙོགས་ཡ་ཅི་ཨིན་ན་ཏེ་ཙོགས་མཛད་ཉན་ན་ནོག་ལེ། ཏེ་མཛད་ཅེས་པེ་ཅེས་ཏེ་ཁོང་ལ་རེ་ཝེ་ནིའུ་མ་ལབ་ཁོང་ནེ་མེ་ནད་ཏེ་ཁོ་རང་གུན་ནེ་ཟུག་པོ་ཀ་མའི་པོ་ས་ཧི་ན་ཁོ་རང་གུན་ལ་ད་ཨ་སི་ལི་པྲོ་ཕིཊ་པོ་ཡོང་ང་ནོག་ཡ་ལེ། ཏེ་བོ་མན་པ་ཉམ་པོ་ཅི་ཆ་ནོག་ཟེར་ན་ད་དག་ས་ང་ཏང་ཟུག་པོ་ཇ་ཝན་མང་པོ་ཨིན་འགྲོ་ཡ་སིལ་ཁན་མང་པོ་ཨིན་འགྲོ་གའོང་གུན་ནི་ན་བཞུགས་ས་མ་ནོག་ལེ། ཅི་ཟེར་ན་ཇོབ་ཨོ་པོར་ཅུ་ནི་ཊི་མི་རུག་ཟེར་ཏེ་ཏེ་ནེ་ཁོང་མང་ཆེ་ཕི་ལོག་ག་བིངས་ཏེ་ཡོང་ཅེས་ལེ་ཡ་ཆ་ཆ་ཆ་ཕི་ལོག་ག་ཆ་ཆ་ཆ་ནོག་ལེ། ད་ཨ་གར་ང་ཏང་ཨིན་ཌས་ཊྲི་ཡོད་འགྲོ་ཇོབ་ཨོ་པོར་ཅུ་ནི་ཊི་ཡོད་འགྲོ་ཏེ་ཟུག་ཡོད་ན་ཏེ་ནེ་ཁོང་ཏེ་ན་ཡུལ་ལི་ནང་འདུག་ག་ནོག་ལེ། སོང་པ་མའི་གྲེ་ཤན་བོ་རི་ཌིའུས་ཆ་ནོག་ལེ། མའི་གྲེ་ཤན་མ་ཧྲན་ཏེ་པྲོབ་ལེམ་ཅིག་ཨིན་ནོག་པ་ལེ། དག་ས་ང་ཏང་ལེ་ཡ་གཟིགས་ས་ན་ནོག་ལེ་ཡ་ཙམ་ཞིག་སི་ཊྲེན་ཕོགས་ཏེ་འདུག་ལེ། ལེ་མེན་ཊའུན་ནི་ནང་ང་ལ་ཙམ་ཞིག་ཞིང་ཁ་ལི་ཡོང་ཏེ་དག་ས་ཧོ་ཊེལ་ནང་ཁང་པ་ནང་ཏེ་ཚང་མ་གཟིགས་ན་ཉམ་པོ་ཨི་སི་པེས་ནེ་ཨི་སོ་ལར་ཀོ་ལོ་ནི་འཁོར་གུན་ལ་གཟིགས་ན་ལོ་ཁ་ཅིག་ང་ལ་མ་ནེ་ཁ་ལི་ཡོད་དོན་ལ་ད་དག་ས་མ་ནེ་ཁང་པའི་ཀ་ཁང་པ་ཁང་པའི་ཀ་ཁང་པ་རྩིགས་ཏེ་རྩིགས་ཏེ་རྩིགས་ཏེ་མ་ནེ་ལོ་ཁ་ཅིག་ནེ་མ་ནེ་ལ་ཟུག་གོ་ས་ཀྱད་ཁ་ལི་མཐོང་མི་མཐོང་ལེ། སོང་པ་ཡུ་མའི་གྲེ་ཤན་ནི་ཨི་ཕེཀྚ་སོང་ཏེ་ནོག་ལེ། ད་ཨ་གར་ཇ་ག་ཇ་ག་གུན་ནི་ན་ཡུལ་ཡུལ་ཁོ་རང་གུན་ནི་ན་ཨ་གར་ང་ཏང་ཨེ་ནར་ཇི་སབ་ལའི་ཡོད་ན་ཏེ་ནེ་ཏེ་ན་ཇ་ག་གུན་ནི་ཀ་ང་ཏང་ཨེ་ཇུ་ཀེ་ཤ་ནལ་ཨིན་ཕ་ར་སི་ཊྲག་ཅར་ནང་མ་ནེ་ཀོ་ལེཇ་ཨིན་འགྲོ་ཅི་ཞིག་ཨིན་ན་ང་ཏང་ཏེ་ན་ཇ་ག་བོའི་ཀ་སེ་ཊ་ཨབ་ཅོ་ཉན་པ་སང་མའི་གྲེ་ཤན་ནང་ཀམ་ཆ་ཆ་ནོག་ལེ། Reduce inequalities པོ་ཏེ་ན་ཨིན་ནོག་ལེ་ཀི་མ་ལབ་གའོང་ནང་ཌེ་ཝེ་ལོབ་མེནཊ་ནང་སི་ཊི་ནང་ཌེ་ཝེ་ལོབ་མེནཊ་ཏེ་གུན་ང་ཏང་བ་ར་བར་ལེ་ཝེལ་ལི་ཀ་ཆ་ཆེས་ལེ། མ་ནེ་ཕོ་ཀས་པོ་སི་རིཕ་སི་ཊི་ཀ་རྐྱང་མ་ཏང་ལེ། ཐ་ཏོ་ཐ་མེ་ཡུལ་ཚང་མའི་ནང་ང་ཏང་ཌེ་ཝེ་ལོབ་མཛད་ཅེས། ཏེ་ནེ་sustainable cities and communities, ཏེ་ནེ་responsible consumption, climate action, obviously ང་ཏང་པ་ཏ་ནོག་ལ་དྭགས་ལ་climate change effect པོ་མ་སྟན་ནི་ནོག་ལེ། ཇེ་སེ་ང་ཏང་ཕླཌ་ཡོང་། གླེ་ཤར་ལེག་ཨའུཊ་བརསྚ་ཙོགས་མང་པོ་སོང་ཏེ་ནོག་ལེ། ན་ནིང་ལོ་ཁ་ཅིག་ན། ཏེ་ཨི་ཙོགས་གུན་ང་ཏང་ཙམ་ཞིག་མང་པོ་ཕོ་སིལ་ཕིའུལ་ང་ཏང་ཡུས་མཛད་ད་ན་ཏེ་ཙ་ཅིག་མ་ང་ཏང་ཨི་པྲོབ་ལེམ་པོ་རྒྱས་སིན་རྒྱས་སིན་ཆ་ཆེ་ནོག་ལེ། ང་ཏང་འོ་ཏེ་ཕི་སས་ཊེ་ནེ་བལ་སོ་ལུ་ཤན་ཅིག་ང་ཏང་ཨི་ཧི་ཊིང་ཀུ་ལིང་ཨིན་འགྲོ་ཡ་ཨི་ལེག་ཊི་རི་སི་ཕི་ཀེ་ཤན་ཨིན་འགྲོ་ཏེ་ཚང་མའི་ཕི་ཡ་སལ་གོས་ཤེས་པོ་ཁག་ཅན་ཨིན་ནོག་ལེ། ཏེ་ནེ་ཏེ་ན་ཙོགས་ལ་peace, justice and strong institutions ནང་ཨི་ཚང་མ་ང་ཏང་ལེག་ཨོལ་མོསྚ་ཨི་མང་ཆེ་བོ་ང་ཏང་ཕུལ་ཕིལ་ཆ་ནོག་ལེ། ཨ་གར་ང་ཏང་ཨེ་ནར་ཇི་ཨེག་སེས་པྲོ་པར་ཇ་ག་ཞིག་ག་མི་ཡོང་ང་ད་ནི། ད་ཀོན་ཀླུ་ཤན་ནི་ན་ཨི་དག་ས་ངས་ཟེར་ཁན་པོ་ཚང་མ་སྡོམ་སྟངས་སེ་ང་ཏང་ཁྱོངས་སྟངས་ན་ཨ་གར་ཇིའོ་ཐར་མལ་སའིཊ་ཅིག་ང་ཏང་ཌེ་ཝེ་ལོབ་མཛད་ད་ན་ང་ཏང་ཚང་མ་ཚང་མ་ལ་ད་ཨོ་བི་ཡས་ལི་ཨེ་ནར་ཇི་སོརས་ཐོབ་པ་ནོག། ང་ཏང་ཨི་ལེག་ཊི་རི་སི་ཊི་ཇེ་ནེ་རེཊ་ཅོ་ཅེས་ཡ་ཌའི་རེཀྚ་ཡུ་ཊི་ལའི་ཟེ་ཤན་ཇེ་སེ་གྲིན་ཧའུས་ཡ་ང་ཏང་ཆུ་བཞུགས་ཤེས་རི་ཀྲི་ཨེ་ཤ་ནལ་ཕེ་སི་ལི་ཊིས་ནང་ཏེ་ཚང་མ་ཉན་ཏེ་ནོག་ལེ། ཏེ་ནེ་ཊུ་རི་ཛམ་ཌེ་སི་ཊི་ནེ་ཤན་ཆ་ནོག་ལེ། ཉམ་པོ་ཉམ་པོ་ཇེ་སེ་ང་ཏང་མི་མང་པོ་ང་ཏི་པུ་ག་པ་ན་མིག་པ་ན་མིག་གུན་ལ་ལྟ་ཆ་ནོག་ལེ། ལེ་ཀིན་ཏེ་ཀ་ལག་མོ་ཆུ་བཞུགས་ཤེས་ནང་པྲོ་པར་ཟུག་སེ་ནི་ཊེ་ཤན་ཏེ་ཟུག་ཕེ་སི་ལི་ཊིས་མེད་ཅེས་པེ་ཅེས་ཏེ་མི་མང་པོ་ཏེ་ནང་ཡང་ཆ་མ་ཆ་སེ་ལྟ་སྟེ་ན་ལོག་སྟེ་ཆ་ནོག་ལེ། ཏེ་ནེ་ཏེ་བོའི་ཕི་ཡ་ད་ཨ་གར་ང་ཏང་པྲོ་པར་ཇིའོ་ཐར་མལ་སའིཊ་གུན་ཌེ་ཝེ་ལོབ་ཅོ་ན་ཡ་ཨི་ཀོ་པཱརཀས་ཟེར་ནོག་པ་ལེ། ཇིའོ་ཐར་མལ་ཨི་ཀོ་པཱརཀས་ཏེ་ཟུག་ཙོགས་ཅོ་ཉན་ཏེ་ནོག་ལེ། ཏེ་ཇ་ག་གུན་ནི་ཀ་ཏེ་ནེ་ཀལ་ཅར་རལ་ཡུ་ནིག་ནེས་ཨོ་བི་ཡས་ལི་ཨ་གར་མི་གུན་ཇ་ག་རང་རང་ཡུལ་བོའི་ནང་དུག་སྟེ་རང་རང་ཡི་ཏེ་ན་ཨི་ཟུག་གའོང་གུན་ནི་ནང་དུག་སྟེ་ཙམ་ཞིག་ཉན་ན་ཏེ་ནེ་ཀ་ལས་ཅོ་ཨིན་ཡ་ཏེ་ནེ་ཀ་སིལ་ཅེས་ཟུལ་ཅེས་ཏེ་ཚང་མ་ཏེ་ན་ཇ་ག་ཅིག་ཅིག་ཀ་ཅོ་ཨིན་དུག་ག་ན། ཏེ་ན་ཟ་ཅིག་ང་ཏང་ཡི་ཊྲེ་ཌི་ཤན་ནང་ང་ཏི་ཀལ་ཅར་ཟེར་ནང་ཅི་ཟེར་ནང་ཏེ་ཚང་མ་མ་ལུས་སིན་ཆ་ནོག་ལེ། ཙམ་ཞིག་མི་གུན་ཏེ་ན་ཇ་ག་ཕངས་ཏེ་ང་ཏང་ཡང་ཇ་ག་རེ་ཡ་ཆ་གོས་ས་ན་མའི་གྲེཊ་ཅོ་གོས་ས་ན་ཡ་ཅི་ཅོ་གོས་ས་ན་ཏེ་ན་ཙམ་ཞིག་མི་གུན་རང་རང་ཟུག་ཀལ་ཅར་ནང་ཊྲེ་ཌི་ཤན་གུན་ཉམ་པོ་ཊཆ་མེད་ཁན་ཆ་ནོག་ལེ། ཏེ་ནེ་སས་ཊེ་ནེ་བལ་ད་ནེ་ཅུ་རལ་ལེ་བོ་རེ་ཊོ་རི་ཨོ་བི་ཡས་ལི་ང་ཏང་སའེན་ཊི་ཕིག་རི་སརཆ་ནང་ཌེ་ཝེ་ལོབ་མེནཊ་ཏེ་ཚང་མའི་ཨོ་པོར་ཅུ་ནི་ཊིས་མ་ཆ་ནོག། ད་ཨི་བོ་ཚང་མ་སང་ང་ལ་ང་ཏང་ལ་དྭགས་ཙོགས་སེ་ནི་སེ་ཊ་ཨབ་ཅོ་ཅེས་པོ་མ་ཁག་ཅན་དུག་ལེ། ང་ཏི་ལ་དྭགས་པོ་ཧབ་ཅིག་གྱུར་ཉན་ཅེས་དུག་ལེ། རི་སརཆ་ནང་ཌེ་ཝེ་ལོབ་མེནཊ་ནེ་ཐོག་གི་ཀ་ཅི་ཟེར་ན་མ་ལབ་ཨི་ཙམ་ཨིན་ཊེ་རེས་ཊིང་ཨིན་ཊེ་རེས་ཊིང་ཅ་ལག་དུག་པ་ལེ། ཅ་ཧེ་ང་ཏང་ཨེན་ཝའི་རོན་མེནཊ་ཐོག་ནེ་ཨིན་འགྲོ་ཡ་མེ་ཌི་སི་ནལ་པི་ལེནཊས་ཐོག་ནེ་ཨིན་འགྲོ་ཡ་ང་ཏང་ཇི་ཨོ་ལོ་ཇི་ཐོག་ནེ་ཨིན་འགྲོ་ཡ་ང་ཏང་ལའིབ་ལི་ཧུཌ་ཐོག་ནེ་ཨིན་འགྲོ་ཡ་ང་ཏང་ཏེ་མན་པ་མ་ལབ་བའི་ཨོ་ལོ་ཇི་ཀལ་ང་ཏི་ཧེལཐ་སིས་ཊེམ་ནང་ཅི་ཚང་མ་ཐོག་ནེ་ཨིན་འགྲོ་ཨི་ཚང་མའི་ནང་ང་ཏང་ཨི་རི་སརཆ་ནང་ཅོ་ཅེས་སི་མ་ཧྲན་ཏེ་སྐོབ་མང་པོ་དུག་ག་ལེ། ཏེ་ནེ་འི་ཚང་མ་སྡོམས་ཏེ་ཁྱོང་ཅིག་ཏེ་ནེ་ང་ཏང་ཡུལ་ཅིག་ཡིན་ན་སས་ཊེ་ནེ་བལ་པྲོ་སི་པེ་རི་ཊི་ཡོང་ནོག། ད་དག་ས་ང་ཏང་སས་ཊེ་ནེ་བལ་མང་པོ་ཡོང་ནོག་པ་ལེ། འོ་འི་ཙོགས་ཨེ་ནར་ཇི་སོར་སེས་ཡུས་ཅོ་ཅིག་ང་ཏང་སས་ཊེ་ནེ་བལ་ལི་ང་ཏང་པྲོ་སི་པར་ཆ་ཅེས་གེ་སེས་ཡུ་ཟ་བལ་ལོ་མ་ཅོས་ཏེ་གེ་སེས་ཅི་ཚང་མའི་ཐོག་ནེ་ཅ་ཧེ་བོ་ཨེ་ནར་ཇི་ཐོག་ནེ་འགྲོ་ཡ་ང་ཏང་ཁོར་ཡུག་ཚང་མ་ལག་མོ་ལུས་ཤེས་སི་ཐོག་ནེ་འགྲོ་ཡ་ང་ཏང་ཨི་ཀོ་ནོ་མིག་གྲོཐ་ཨིན་འགྲོ་ཡ་ང་ཏང་ཀོ་མུ་ནི་ཊི་གུན་ནི་རེ་ཟི་ལི་ཡེནས་ཨིན་འགྲོ་ཡ་པོ་ལི་ཊི་ཀལ་སི་ཊེ་བི་ལི་ཊི་ཨིན་འགྲོ་ལེ། འི་ཚང་མའི་ཐོག་ནེ་ང་ཏང་པྲོ་པར་གྲོཐ་ཆ་ཅེས་འདུག་ལེ། ཨ་གར་ང་ཏང་པྲོ་པར་ཨེ་ནར་ཇི་སབ་ལའི་ཅིག་ཡོད་ན་ལེ། ཡ་ཇུ་ལེ། ཐེང་ཀིའུ། ཧེ་ལོ། ཀ་བཀྲ་ཤིས་ལེ། ཧེ་ལོ། ཐེང་ཀིའུ་ཀུན་ཛིས་ལེ་ཡ་ལེ། ཐེང་ཀིའུ་ལེ། ཐེང་ཀིའུ་ཐེང་ཀིའུ་ཇུ་ལེ། ཏེ་འི་ཀ་ཡང་སུ་ག་ད་ཀོ་ཤན་ཨིན་ན་ཀོ་ཤན་ཏེ་མཛད་ན་ལེ། ཅེཊ་བོགས་སི་ཡ་དུག་པ་ལེ་ཅི་ཅི་ལེ། It was seen some of many hot springs came to exist in winter but dry up in summer. What causes that? Like Pura and Chumatang last round the year. Came to exist in winter le, but dry up in summer. That's strange. ལེ་ཀིན་ནོར་མ་ལི་ཅི་ཆ་ནོག་ཟེར་ན་ང་ཏང་ཨ་གར་ཇི་ཨོ་ཐར་མལ་སའིཊ་ཅིག་ག་འོ་ཏེ་ཡང་ཟུག་ཅ་ལག་ཅིག་ཅིག་ཟ་རུ་རི་ནོག་ཡ་ལེ། ཨེན་ཝའི་རོན་མེན་ཊལ་ཨིམ་པེཀྚ་ཨ་སེས་མེནྚ་མཛད་ཅེས་པོ་ཀ་རུ་ང་ཏང་ཇི་ཨོ་ཐར་མལ་པྲོ་ཇེཀྚ་མཛད་ད་ན་ཏེ་བོའི་ཀ་ནེ་ཅི་ཆ་ནོག་ཟེར་ན་ད་ང་ཏང་ཇི་ཨོ་ཐར་མལ་སའིཊ་ཅིག་ཀ་ནེ་ཨ་གར་ཝེལ་ཌྲིལ་མཛད་ད་ན་ཏེ་ནེ་ཏེ་ཝེལ་ཌྲིལ་མཛད་ཅེས་པོ་ཅེས་ཏེ་ད་ལོ་མང་པོ་ཌྲིལ་ཅོ་ཅིག་ཏེ་ནང་ནེ་མང་སྟེ་ང་ཏི་ཆུ་མ་ཕི་ལོག་ཕི་ལོག་ཕིན་ཆ་ན་རི་ཨིན་ཇེཀྚ་མ་ཅོ་ཡ་ནི་ཀི་སེ་ནང་ཀོ་ལོགས་ཏེ་མ་ཏང་ཕིན་ཆ་ན་ཏེ་ནེ་ཅི་ཆ་ནོག་ཟེར་ན་ལེ། ཏེ་ཐ་ཏོ་ཐ་མའི་ས་ཀྱད་པོ་ནེར་ཏེ་ཆ་ཅེས་སི་ཇིགས་རི་ཆ་ནོག་ལེ། ཏེ་ཡང་ཉམ་པོ་ཉམ་པོ་འོ་ཏེ་ཆུ་མིག་ཐ་ཏོ་ཐ་མ་ཡོད་ཁན་ནི་ཆུ་མིག་གུན་སྐམ་ཤེས་སི་ཇིགས་རི་ཆ་ནོག་ལེ། ད་འི་ཡར་ལ་མེད་ཁན་དགུན་ལ་ཅི་ལོ་དགུན་ལ་ཡོང་ཅེས་པོ་ནི་ཅི་རི་ཟན་ཅིག་ཨིན་ཅི་ཤེས་ཡ་ལེ། ཡང་ཀོ་ཤན་དོ་ལེ་ག་ལ་ཤེས། དག་ས་ང་ཏང་ཡང་ངའི་ཀོ་ཤན་ཅིག་ཡ་ལེ། དག་ས་ང་ཏང་རི་སེནྚ་ཨེ་སེས་མེནྚ་ཅིག་མཛད་དེ་ཀ་བོའི་ཀ་ང་ཏང་སྤུ་གུའི་ཀ་པུ་ར་གུན་ཁོང་ནི་ཀ་25་མེ་ག་ཝཊ་ཅིག་ང་ཏང་ཀེ་པེ་སི་ཊི་ཡོད་མོལ་དུག་པ་ཡ་ལེ། ནེ་དང་ཡང་ཏེ་ནེ་དང་ཨེགས་པར་ཊི་ཅིག་ཟེར་ན་ང་ཏང་སྤུ་གུ་ནང་ང་ཏང་དག་ས་ཅེ་ནེ་ན་ཅེ་ན་ཀ་ཏི་བེཊ་ན་ཡོད། དཔེར་ན་ཡུ་ཨིན་སྐ་ཡང་བེ་ཇིང་ཡོད་ཁན་ཟེར་ཏེ་ཏེ་བོ་ཀ་ཏེ་ཊེག་ནི་ཀལ་ལི་ཀ་ཟུག་ཞིག་པོ་སི་བལ་ཨིན་ནོག། ཨོ་ཀེ། ད་འོ་ཏེ་ཡང་བེ་ཇིང་ནང་ཨི་བེ་ལིང་པོ་ཨི་ཀ་སའེན་ཊིསྚ་མང་པོ་ངས་དྲིས་པིན་ཡ་ལེ། ཇི་ཨོ་ཕི་ཟིསྚ་མང་པོ་དྲིས་པིན་ལེ། སོང་པ་སང་ང་ཏི་ཕོལ་ཊ་ཟོན་སྟན་ནོག་པ་ལེ། ང་ཏང་ཟུག་གོ་ཇི་ཨོ་ཕི་ཟི་ཀལ་རི་སརཆ་ཅོ་ཟ་ནེ་ཏེ་ཀ་རི་ཟར་ཝར་གུན་ལྟ་ཅེས་པེ་སེ་ཐི་ལེ་ནང་ཀོ་ཕོལ་ཊ་ཟོན་གུན་སྟན་ནོག་པ་ལེ། ཏེ་བོ་ཡང་བེ་ཇིང་ནང་ང་ཏི་ཟུག་གོ་སྤུ་གུའི་ཏེ་བོ་ལིང་ཅིག་ཏ་ཅི་ལྟ་ན་མི་རུག་ཡ་ལེ། འོ་ཏེ་ཕོལ་ཊ་ཟོན་གུན་ནི་ན། སོང་པ་སང་ད་འོ་ཏེ་ཕི་ཡ་ཁག་ཅན་ཏེ་བོ་དུག་ལེ། ང་ཏང་ཨི་ཟུག་གོ་ཇི་ཨོ་ཐར་མལ་སིས་ཊམ་གུན་ནི་ཀ་ཙིག་མ་རེ་ང་ཏི་ཇི་ཨོ་ཕི་ཟི་ཀལ་སི་ཊ་ཌི་མཛད་གོ་ཤེས་པོ་ལེ། དག་ས་ཚག་པའི་ལྡེ་མོ་ཅོས་ཏེ་པྲོ་པར་རི་ཟར་ཝར་མོ་ཌེ་ལིང་ནང་ཏེ་ཟུག་ཆ་མ་ཆ་ནོག་ཡ་ལེ། ཀ་སའིཊ་ཚང་མའི་ཀ་ཡ་ལེ། སའིཊ་ཅི་ཅི་ཀ་མན་པ། འོ་ཏེ་ཕི་ཡ་མ་ཁག་ཅན་དུག་ལེ། ང་ཏང་ལྡེ་མོ་ཅོས་ཏེ་པྲོ་པར་ལི་ཟུག་གོ་ཙིག་ཞིག་ཟུག་ཨེགས་པི་ལོ་རེ་ཤན་ཌྲི་ལིང་ཙོགས་ཤིག་མཛད་ནང་ཅི་མཛད་ནང་ལེ། ཏེ་མ་ནེ་དག་ས་ང་ཏི་ཟ་ནོག་པ་ལེ། ཇེ་སེ་སྤུ་གུ་ནང་ཟུག་གོ་ཆུ་མ་ཐང་ཚང་མ་ཏེ་སེ་200་མེ་ག་ཝཊ་ཙོགས་ཤིག་ཀེ་པེ་སི་ཊི་དུག། ཏེ་ཏེ་ལྟག་ལྟག་ནེ་ཟེར་ཅེས་ཤིག་མ་ནེ་པྲོ་པར་ང་ཏང་ལྡེ་མོ་ཅོས་ཏེ་རྒྱབ་དང་ང་ཏང་ཐི་ལེ་སེམ་པལ་གུན་ཕིངས་ཏེ་མི་ཁྱོང་ས་ཀྱད་ཏེ་ཐི་ལ་དྲུས་ཏེ་ཨེགས་པི་ལོ་རེ་ཤན་ཌྲི་ལིང་རེ་མཛད་མི་མཛད་ཏེ་ཅིག་ང་ཏང་ཨེག་ཅུ་ཨལ་ཀེ་པེ་སི་ཊི་ང་ཏང་པ་ཏ་ཆ་ཆ་མ་ནོག་ཡ་ལེ། ཏེ་སང་མ་ངས་བསམ་པས་ན་པ་ན་མི་གི་ནང་ཀེ་པེ་སི་ཊི་མང་ང་ཡོད་དེ་དུག་ཡ་ལེ། པོ་ཊེན་ཤལ་ལེ། ཨ་གར་ང་ཏང་ཨི་ལེག་ཊ੍རི་སི་ཊི་ཇེ་ནེ་རེཊ་ཅོ་བསམ་ན་ཅི་ཟེར་ན་རིཕ་པོ་པ་ན་མི་གི་ཏེ་མ་ནེ་ཨེག་ཅུ་ཨལ་རིཕ་ཛོན་ཅིག་ཁུ་རི་ཀ་ཨིན་ཏེ་དུག་ལེ། ཇི་ཨོ་གྲ་ཕི་ཀ་ལི་ང་ཏི་ལྟས་ཏེ་ཁྱེར་ན་ལེ། ཡང་ཀོ་ཤན་ཅིག་རག་པ་ལེ། ཀ་ས། ང་ཏི་ལ་དྭགས་སི་མ་ལ་དྭགས་མན་པའང་ཡང་མི་ཚང་མ་ཨི་ཟུག་ག་ཆུ་ཚན་ལ་ཆོས་ཞུགས་ས་ཆ་མི་རོ་ལེ། ཀ་ས། ཏེ་མིན་རལ་ཏེ་བེ་ཟེར་དུག་པ་ཀི་མིན་རལ་གུན་ཀའོ་ནོ་ཏེ་ན་ཡོད་ཏེ་གུན་ཕན་ན་ནོག་ཟེར་ཏེ་བཊ་མིན་རལ་བོ་པར་ཡ་མང་པོ་ཆ་ན་འོ་ཏེ་ཀ་ནེ་ཌི་ཟིས་ཨང་མ་ཏལབ་ཧའི་པར་མིན་རལ་མང་པོ་སོང་སྟེ་ཨང་ཌི་ཟིས་མང་པོ་ཡོང་ནོག་ཧ་ལ་ལེ། ཨིན་ནོག་ཨིན་ནོག་ཏེ་བི་ཨིན་ནོག། འོ་ཏེ་བི་ཨི་ཟུག་ཞིག་མེད་དེ་མ་ན་ཨ་ཝེར་ནེས་མེད་དེ་མ་ན་ཧེ་ལེ་མ་ཏལབ་ལ་དྭགས་སི་མི་གུན་ཏེ་ནེ་ཨང་མ་ཏལབ་ཆ་མི་རོ་ལེ། ཏེ་བི་ཀ་ནེ་ཡོང་ཅེན་ཌིས་ཨེཌ་ཝན་ཊེཇ་ཨིན་ནོག་ལེ། ང་ཏི་ལ་དྭགས་ཁོ་རང་ཆུ་ཚན་ཆུ་ཚན་ཧེ་ལེ། ད་ང་ཏི་ལ་དྭགས་ལ་ཆུ་ཚན་ཟེར་ར་ཅིག་ང་ཏི་ཨི་ཟུག་མིན་རལ་སི་པྲིང་ཝ་ཊར་ལའང་ཆུ་ཚན་ཟེར་བཏང་འདུག་པ། ཀ་བ་ང་ཏི་ཆུ་མིག་ཟེར་ནོག་ཨ་སི་ལི་ཧ་ལ་ལེ། ཆུ་ཚན་ནང་ཆུ་མིག་གི་ནང་ཅིག་ཌི་ཕ་རེནས་ཡོད་ཀྱག། ཅི་ལ་ལེ། ཨ་ཆ་ད་ཨི་ཆུ་ཚན་ནི་ནང་ཏེ་ཀེ་མི་ཀལ་གནོད་ཅེས་པོ་ད་ཌི་པེན་ཌེནཊ་ནོག་ཡ་ལེ། ཀ་ཇ་གེ་ཀ་ཆུ་ཚན་ཡོད་ཅེས་ཟེར་ན་ཇ་གེ་ཇ་གེ་ནང་སེ་ཐི་ལ་ཀེ་མི་ཀལ་པོ་རོ་པར་ཊིས་པོ་ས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 ོ་ཡོང་ནོག་ཡ་ལེ། སོང་པ་སང་ཇེ་སེ་ང་ཏི་ཨི་ཟུག་འདེམ་ཅོག་གི་ཆུ་ཚན་འདུག་པ་ལེ། ཏེ་ཆུ་ཚན་པོ་ང་ཏང་འཐུང་ན་འགྲིག་ག་རག་ཡ་ལེ། ཅང་ཏེ་ན་དྲི་མའང་མེ་རག། ཏེ་ནེ་ཀེ་མི་ཀལ་པོ་རོ་པར་ཊིས་པོ་ཀོ་ཤོ་ནེ་ཏེ་བི་ཀ་སི་ཊ་ཌི་མ་ཛད་ད་དུག་ཡ་ལེ་དག་ས་ཚག་པེ། ཏེ་ནེ་བུ་གའི་ཆུ་ཚན་ནི་ནོག་ཏེ་ང་ཏང་འཐུང་ཉན་ནི་མེ་རག་ཡ་ལེ། ཙེག་ཏེ་ན་ཟུག་གོ་སལ་ཕར་རེ་ཟུག་གོ་དྲི་མ་ཙོགས་ཡོང་རག་ཡ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཨི་པ་ན་མི་གི་ཆུ་ཚན་པོ་ཡང་ཨི་ཟུག་གོ་སྐིན་གུན་ཨི་སྐིན་ཌི་ཟིས་གུན་རྒྱལ་དུག་ཟེར་ཏེ་ཟེར་དུག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཨི་ཀ་ཨི་ཨའི་སི་ལེན་ཌ་ཡོད་ཁན་ནི་ཆུ་ཚན་གུན་ཙེག་སལ་ཕར་ཨིན་ན་སལ་ཕར་ཀོན་ཊེནཊ་ཙེག་མ་རེ་ཡོང་དུག་ཡ་ལེ། ཏེ་ནེ་ཏེ་གུན་ཙེག་ཞིག་གི་ཟུག་གོ་ཉམ་པོ་ཉམ་པོ་སི་ལི་ཀ་ཡོང་དུག་ཡ་ལེ། ཏེ་གུན་སྐིན་ནི་ཕི་ཡང་རྒྱལ་ལ་ཐེ་རུག་ལེ། ཏེ་ན་བེ་ཇ་སྟེ་ཁོང་ནི་སི་ལི་ཀ་བོ་བའི་པྲོ་ཌག་ཅོས་ཏེ་ཟུག་གོ་ཅི་ཟེར་ནོག་ཨི་ཀོས་མེ་ཊིག་པྲོ་ཌག་ཙོགས་ལ་ང་ཏི་ཇེ་སེ་ཕེས་མཱསཀ་ཕེས་སི་ཀྲབ་ཙོགས་ལ་ཡུས་ཛད་དུག་ཡ་ལེ། སོང་པ་ཇ་ག་ཇ་གེ་ཀ་ཌི་པེན་ཌེནཊ་དུག་ལེ་ཀི་ཀ་ཨི་ཟུག་ཆུ་ཚན་བོ་ཀ་ཟུག་ཞིག་ཡོད་དུག་ཟེར་ཁན་བོ་ལེ། ཀ་ས། ཡང་ཀོ་ཤན་དུག་ག་ད་ཞུ་ན། ཇུ་ལེ་ག་ངའི་ཀོ་ཤན་ཅིག་ཡོད་པ་ག་ལེ། ཀ་ས། ཨོ་ལེ་མེམ་ལེ། ཇེ་སེ་ཉེ་རང་ཨི་མོལ་ལ་རག་པ་ལ་ཀི་ང་ཏང་ཨི་ཆུ་ཚན་ནུན་པའིབ་པིང་ཐྲུ་ཁྱོངས་ཏེ་པའིབ་ལའིན་ཏེ་ཁྱོངས་ཏེ་རོཌ་ནུན་ནི་ཐི་ལ་ང་ཏང་མ་ཨི་ཕེག་ཊིབ་ཆ་ཅེས་སི་ནོག་མོལ་ཏེ་ཧ་ལ་ལེ། གང་ཞུ་ཅེས་ཕི་ཡ་ཀ་ས། ཨོ་གང་ཞུ་ཅེས་སི་ཕི་ཡ་ཁ་ཞུ་ཅེས་སི་ཕི་ཡ་ཧ་ལ་ལེ། ང་ཏང་ཨི་ཁ་ཏང་ལ་འོ་ནི་ཀ་ཨི་ཙོགས་སེ་ང་ཏང་ཨི་པྲོ་ཇེཀ་རེ་ཅོ་ན་ཨི་འོན་ཙམ་ཞིག་ཙོགས་ཤིག་སག་སེས་ལུས་ཤེས་ཙོགས་ཤིག་ནོག་ལེ། ལ་དྭགས་ཙོགས་སེ་ཨེ་རི་ཡ་ན་ང་ཏང་ཨེ་ནུ་ཨ་ལི་ང་ཏང་ཨི་ན་ཟོ་རོཌ་ཁ་བང་ཅེས་ཙོགས་སེ་ན་མ་རིག་ང་ཏང་ཁར་ཆ་ཆ་ཅེས་སི་ནོག་ཡ་ཨི་ཙོགས་ཤིག་ཝན་ཊའིམ་ཀོསཊ་ན་མ་རིག་ཨི་ཕེག་ཊིབ་ཆ་ཅེས་སི་ནོག་ལེ། ད་ཌི་པེན་ཌ་ནོག་ཡ་ལེ། ཨ་གར་ཨི་ཟུག་གོ་ང་ཏང་ཅི་ཟེར་ཅན་ཙིག་མཁར་གདོང་ལེ་ཀ་ང་ཏང་སེ་ཐི་ལ་ཙིག་མ་རིག་ང་ཏང་ཌྲི་ལིང་བོ་མ་རིག་ཛད་གོས་སི་ན་ས་མ་རག་ཡ་ལེ། ཚད་ཙིག་ཞིག་ཐོབ་ཅེས་ཕི་ཡ། བེ་སེ་ཨི་ཟུག་གོ་ཅི་ཟེར་ཅན་ང་ཏང་ཨི་མེལ་ཊིང་ཨི་ཕི་ཡ་ད་ཊེམ་པ་རེ་ཅར་ཏེ་ཅིག་མང་པོ་གོས་ས་མ་ནོག་ཡ་ལེ། 15 ཌིག་རི་ཙོགས་ཤིག 10 ཌིག་རི་ཙོགས་ཤིག་ཡོད་ན་ང་ཏང་ཆུ་ཨི་ཟུག་གོ་གངས་པོ་ཨི་ཟུག་གོ་ལྟ་གི་ཁ་གངས་མ་ཆ་ལུས་ཤེས་སི་ཅན་སི་ནོག་ལེ། སོང་པ་ཨི་ཙོགས་པྲོ་ཇེཀ་རེ་གི་ཉེ་རི་ཨ་ཟུག་པོ་མ་ལབ་ཐིང་ཀིང་བེ་ཀ་ཨི་ཙོགས་པྲོ་ཇེཀ་ང་ཏི་པུ་ག་ཅི་ལོ་ཨི་མཁར་གདོང་ལ་གུན་ནི་ཀ་ཅོ་ན་མ་ལབ་ཕི་ཟི་བལ་ཨིན་ནོག་ཡ་ལེ། ལེ་ཀིན་ཨི་ཀོ་ནོ་མི་ཀ་ལི་ཙམ་ཞིག་ཨི་ཟུག་ཨིན་ཏེ་ང་ཏང་ཙེག་ཞིག་ཨི་ཀོ་ནོ་མི་ཀ་ལི་སི་ཊ་ཌི་ཅོས་ཏེ་མ་ནེ་ཟེར་མི་ཡན་ལེ། ཇུ་ལེ་ཡ་ཇུ་ལེ། ཇུ་ལེ། ཡ་ང་དྲི་བ་ཅིག་ཡོད་ད་ཅིག་ཀུན་ཟེར་ལེ། ཀ་ས་ཀ་ས། ཡ་ཇུ་ལེ། ཏེ་ནེ་ངའི་དྲི་བ་ཡིན་པ་ལེ། དག་ས་ཉེ་རང་མོལ་ལ་རག་པིན་ཧ་ལེ། ང་ཏི་ཇེ་སེ་ལ་དྭགས་སི་ནང་ནེ་པུ་ག་ཝེ་ལུ་ཇེ་སེ་བོ་རེག་སི་ཕི་ཡ་མ་ཨ་ཟུག་ཅན་ཅིག་ནོག། ཝེ་སེ་པེ་རྒྱ་གར་ལ་བོ་རེག་སི་པོ་མ་ཨ་ཟུག་པོ་ལེ། འོ་ཏེ་ཏེ་ནེ་འོ་ན་ཕི་ཡ་ད་པུ་ག་ཏེ་ནེ་ང་ཏང་ཡུལ་ཅོ་ཉན་ན་ནོག་ལེ། པུ་ག་ཝེ་ལི་ཐྲུ་ང་ཏང་འོ་ཏེ་བོ་རེག་སི་པོ་ཨ་ཟུག་ཅོན་ང་ཏང་འོ་ཏེ་ཐྲུ་ང་ཏང་ཅོ་ཅེ་མ་ན་ལེ་བིཛ་ནེས་ཙོགས་མ་ལབ་བོ་རེག་སི་མ་རེ་རེ་ནོག་པ་ལ་མ་ནེ་ཀམ་ཏེ་ནང་ནེ་པུ་ག་ཝེ་ལི་མེན་པོ་འོ་ཏེ་ན་མ་ཨ་ཟུག་ཅན་རེ་ནོག་ཧ་ལེ། ད་ཏེ་ནང་ནེ་ད་ཏེ་འོ་ཏེ་སྐོར་ལ་ཅིག་ཉེ་རང་མོལ་ན་ཅིག་ཨ་ཟུག་ཅིག་རག་པ་ཅི་ལེ། མ་ལབ་བོ་རེག་སི་ང་ཏི་ཨིན་ཌས་ཊི་རི་ཡལ་པྲོ་ཌག་ཤན་ཙོགས་ལཱརཇ་སི་ཀེལ་ལི་ཀ་ཅོ་ན་མ་ཏ་ན་ཀོ་མར་ཤ་ལའི་ཟེ་ཤན་ཧ་ལ། ཀོ་མར་ཤ་ལའི་ཟེ་ཤན་སྐུས་ཏེ་ལའིཀ་སྐུས་ཏེ not legally I think སྐུས་ཏེ་ཤ་ཡད་ཝེ་སེ་ཡང་འགྲུལ་ལ་ཏེ་གི་རག་ཡ་ལེ། ཟུག་ཁ་ཆུ་པ་རེ་ཤ་ཏུག་རེ་ཅོ་ཏེ་རག་ལེ། ལེ་ཀིན་ཧ་ཡུ་ང་ཏང་ཟུག་ང་ཏི་གཞུང་ངི་ལྡེ་མོ་ཅོས་ཏེ་ཅིག་ཞིག་མོ་ནི་ཊར་མཛད་ད་ན་ཏེ་ནེ་ཨི་ཟུག་བོ་རེགས་པོ་ང་ཏང་སེ་ཨིན་ན་ལ་དྭགས་ལ་ཟུག་ཏེ་ཨིན་ཌས་ཊྲི་ཅིག་ཅིག་གི་ཐོག་ནེ་ང་ཏང་བིང་ཉན་ཅེས་ནོག་ཡ་ལེ། ཡང་ཨེམ་པློའི་མེནཊ་ཨོ་པོར་ཅུ་ནི་ཊི་མ་རེ་ནོག། ཏེ་ན་ངེ་ཟེར་ཙོགས་ལ་ཇེ་སེ་འོ་ཏེ་ན་ཇ་ག་བོའི་ཀ་ང་ཏང་ཟུག་གོ་ཨ་གར་ཏེ་ན་བོའི་ཀ་ཨེ་ནར་ཇི་ཌེ་ཝེ་ལོབ་ཅོས་ཏེ་ཏེ་ནེ་ཏེ་ན་བོའི་ཀ་ང་ཏང་འོ་ཏེ་བོ་རེགས་སི་ཨིན་ཌས་ཊྲི་སེ་ཊ་ཨབ་ཅོ་ཉན་ན་ཏེ་ནེ་ཏེ་ན་ཁར་ཁོ་རེ་ཡུལ་པ་གུན་ཡང་ཟུག་སིལ་ཁན་ནི་ཡང་ཕྲུ་གུ་ཅི་སུ་ཡོད་ནང་ཏེ་ཀ་ལས་ཐོབ་སྟེ་ཨོ་པོར་ཅུ་ནི་ཊི་ཡང་ཙེག་ཞིག་ཟུག་ཕེ་ལའི་ཆ་ཅེས་ནོག་ལེ་ཏེ་ཀ། སོང་པ་འོ་ཏེ་འོ་ཟུག་ཨོ་པོར་ཅུ་ནི་ཊི་རྒྱལ་ལ་ཨིན་ནོག་ཡ་ལེ། ལེ་ཀིན་ད་ང་ཏང་ཏེ་ན་ཙིག་ཞིག་ཟུག་གོ་དག་ས་ཚང་མའི་ཀོན་སརན་ཅིག་ཏེ་ཡོང་དུག་པ་ལེ། ལ་དྭགས་ལ་ཟུག་གོ་ UT ཐོབ་སྟེ་ཏེ་ནེ་ཀི་ང་ཏི་མི་ནེ་རལ་ཨེགས་པི་ལོ་ཊེ་ཤན་ནི་ཕི་ཡ་ཀམ་པ་ནི་མང་པོ་ཡོང་ཅེས་སི་ཅན་སེས་ཨིན་ནོག་ཟེར་ཅེས་སང་། ད་ཏེ་བོ་ང་ཏང་ཙིག་དྷྱཱན་ནི་ན་བོར་གོས་ས་ནོག་ཡ་ལེ། ཀི་ང་ཏང་ལ་དྭགས་སི་ཕི་ཡ་ང་ཏང་ཅི་ཟུག་གོ་པྲི་ཡོ་རི་ཊི་རག་ང་ཏང་སི་རིཕ་ང་ཏི་ཨིན་ཌས་ཊྲི་ཡ་ལའི་ཟེ་ཤན་ཆ་ཅེས་པོ་པྲི་ཡོ་རི་ཊི་རག་གི་ང་ཏང་ཁོར་ཡུག་སྤང་ཏེ་ན་ཙོགས་ལ་ལག་མོ་ལུས་གོ་ཤེས་པོ་ཁག་ཅན་རག་ཟེར་ཁན་བོ་ཡ་ལེ། ཏེ་མ་ནེ་ཅི་ཆ་ནོག་ད་དག་ས་སྤེས་ནེ་ཨི་ཟུག་གོ་སོ་ལར་པྲོ་ཇེཀྚ་མ་མང་པོ་ཞིག་ལེབ་ཆ་ན་ཧ་ལ་ལེ། ལ་དྭགས་ལ་སོ་ལར་ཀེ་པ་སི་ཊི་མ་མང་པོ་ནོག་ལའིཀ་ཟུག་གོ་30་གི་ག་ཝཊ་ཅིག་ད་ང་ཏང་སིར་བི་ན་ཟོ་ MNR ཟེར་ད་ནོག་ཡ་ལེ། ལེ་ཀིན་ཏེ་བོ་མན་པ་ང་ཏང་ཡང་ཟུག་གོ་ཨི་ཟུག་གོ་ National Renewable Energy Lab ཟེར་ནི་ནོག་པ་ USA ཁོང་ནེ་སོཕྚ་ཝེར་ཞིག་ཡོང་དུག་ཡ་ལེ། ཀ་བོའི་ཀ་ནེ་ང་ཏང་སོ་ལར་རི་པ་ཝར་ཀེ་པ་སི་ཊི་ཅེག་ཅོ་ཡོང་ཏེ་བོ་ཅེག་ཅོ་ན་ང་ཏང་ thousands of gigawatts སི་པོ་ཊེན་ཤལ་བིང་དུག་ལ་དྭགས་ལ་སོང་ང་ལེ། ད་ག་ཏེ་བོ་ཅོས་བཏང་ན་ང་ཏང་ལ་དྭགས་པོ་ཀུ་ལེ་ཀུ་ལེ་སི་རིཕ་ཌམ་པིང་ཟུག་གར་བེཇ་ཌམ་པིང་ཛོན་ཅིག་ཙོགས་ཤིག་གྱུར་ཆ་ཆ་ནོག་ལེ། ཅི་ཟེར་ན་སོ་ལར་ལའིཕ་ཡོང་མ་ནོག་པ། ཏེ་ཅིག་ 20 ཡར་ཞིག་ཙོགས་ཤིག་མ་ནེ་ལའིཕ་ཡོང་མ་ནོག་པ་སོ་ལར་པེ་ནལ་ཟུག་ནི་ལེ། ཏེ་ནེ་བེ་ཊ་རི་གུན་ནི་ད་མ་ལའིཕ་ཡོང་མ་ནོག 5 ཡར་རེ་ཙོགས་རིང་མ་ནེ་ལེ། ཁ་སྐར་ང་ཏང་ལ་དྭགས་ཀོན་ཌི་ཤན་གུན་ཙོགས་སེ་ན། སོང་པ་སང་ཏེ་ཙོགས་ཆ་མ་ཅོ་ཡ་ཇེ་སེ་ཅི་ཞིག་ཨིན་ན་ད་མི་ནེ་རལ་ཨེགས་པི་ལོ་ཊེ་ཤན་ཅིག་ཨིན་ན་ཡ་དག་ས་བོག་སའིཊ་ཨིན་ན་ཏེ་ཚང་མས་ང་ཏང་ཨེན་ཝའི་རོན་མེན་ཊལ་ལ་ཙམ་ཞིག་ཨི་ཕེཀྚ་ཆ་རུག་ཟེར་ཁན་བོ་ང་ཏང་ལྡེ་མོ་ཅོས་ཏེ་ལྟས་ཏེ་མ་ནེ། ཨིན་ཕེཀྚ་ཇི་ཨོ་ཐར་མལ་ལི་པ་ཝར་པི་ལེནཊ་ཅིག་བཙུགས་ཀ་ནང་ཡ་ལེ། ང་ལ་ལྟ་ཅེས་ཀྱི་ཏེ་བོའི་ཀ་ནེ་ང་ཏང་ཕན་ཐོགས་པོ་ཙམ་ཞིག་དུག་ནོག་སན་པོ་ཙམ་ཞིག་དུག་ཟེར་ཁན་བོ། ནོག་སན་པོ་མ་རེ་ཡོད་ན་ངའི་བསམ་པའི་ནང་ཅོ་མ་གོས་སམ་མ་རག་ཡ་ལེ། ཏེ་ནེ་ཡང་ཨོལ་ཊར་ནེཊ་སོརས་ཤིག་ལྟ་ཅེས་ང་ཏང་། ཀ་ས་འོ་ཐུགས་རྗེ་ཆེ་ཨ་ཅི་ལེ། འོ་ཇུ་ལེ། ཇུ་ལེ་ཇུ་ལེ། ཏེ་ནེ་ཨི་ཀ་ཡང་ཀོ་ཤན་ཅིག་ཅེཊ་བོགས་སི་ཡང་དུག་པ་ལེ། Any suggestion for our upcoming freshers and engineering students? Yeah, sure ལེ། ངས་ཏེ་ཟེར་ནི་ཇི་ཨོ་ཐར་མལ་ད་ཇི་ཨོ་ཐར་མལ་ལེ་ན་ང་ཏང་ཟུག་གོ་སྐོབ་མ་མང་པོ་དུག་ཡ་ལེ། དུག་ཅེས་ང་ཏི་རྒྱ་གར་གང་པེ་ན་ཅི་ཟེར་ན་ང་ཏི་རྒྱ་གར་ན་ཨེ་ནར་ཇི་ཌི་མཱནཌ་བོ་མ་མང་པོ་ནོག་ལེ། ཏེ་ནེ་ཏེ་ཨིན་ཀྲིས་ཆེན་ཆ་ཆ་ནོག་ལེ། ཅི་ཟེར་ན་ང་ཏི་རྒྱ་གར་བོ་ཨི་ཀོ་ནོ་མི་ཀ་ལི་ཨེགས་པེནཌ་ཆེན་ཨིན་ནོག་ལེ། Like one of the fastest growing economies ཨིན་ནོག་ང་ཏི་ཝརལཌ་ནང་པ་ཏ་ནོག་ལེ། སོང་པ་སང་ད་ཏེ་ཨེ་ནར་ཇི་ཌི་མཱནཌ་བོ་མིཊ་ཅོ་ཅེས་པ་ང་ཏང་ཨ་གར་ཊེག་ནོ་ལོ་ཇི་སོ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 ་ཇེ་སེ་ཨི་ཨེན་ཧེནསཌ་ཇི་ཨོ་ཐར་མལ་སོར་སེས་སོགས་ཊེག་ནོ་ལོ་ཇི་གུན་ཡུས་ཅོ་ན་ཏེ་བོ་ང་ཏང་ཏེ་ཟུག་སོརས་ཤིག་ཨིན་ནོག་པ་ལེ། ཀ་ང་ཏང་ཡང་ཨི་ཟུག་གོ་ཀན་ཊྲི་གུན་ནི་ཀ་ཌི་པེན་ཌེནཊ་དུག་གོས་ས་མ་ནོག་ལེ། ཨི་ཟུག་གོ་ཨེ་ནར་ཇི་ཁྱོང་ཅེས་པ་ཇེ་སེ་ཕོར་ཨེག་ཛམ་པལ་ང་ཏང་ཀོལ་ཨིན་ན་ད་སོལ་བོ་ཕི་ཡ་ཡང་ཀན་ཊྲི་ཞིག་ག་ང་ཏང་ཌི་པེན་ཌེནཊ་དུག་གོས་ས་ནོག་ལེ། སོང་པ་སང་འོ་ཙོགས་ང་ཏང་ཟུག་ཨི་ཊེག་ནོ་ལོ་ཇི་ན་ཙེག་ཞིག་ང་ཏང་རི་སརཆ་རི་སརཆ་མ་ཧ་རིག་ཅོས་ཏེ་ང་ཏང་ཨི་གུན་ལྡེ་མོ་ཅོས་ཏེ་ཀོ་མར་ཤལ་ལེ་ཝེལ་ལ་ཨིམ་པི་ལི་མེནཊ་ཅོ་ཅེས་ཆ་ན་ངའི་བསམ་པའི་ནང་ང་ཏི་རྒྱ་གར་ན་ཨེ་ནར་ཇི་ཟུག་པོ་མ་ནེ་ཀི་ལིན་ནང་ཟུག་ས་ཕི་ཤེནཊ་ཅི་ཟེར་ཆེན་ལེ་ཨི་སས་ཊེ་ནེ་བལ་ལུས་སེན་ས་མ་ནོག་ལེ། སོང་པ་ཏེ་ནེ་ཏེ་ན་ཕི་ཡ་ད་ཨི་ཡོང་ཁན་ནི་ཕྲེ་ཤརས་ཨིན་འགྲོ་ཡ་ཨིན་ཇི་ནི་ཡ་རིང་སི་ཊུ་ཌེནཊ་ཨིན་འགྲོ་ཡ་ནོན་ཨིན་ཇི་ནི་ཡ་རིང་སི་ཊུ་ཌེནཊ་ཨིན་འགྲོ་སུ་ཚང་མ་ལ་ཨི་ཇི་ཨོ་ཐར་མལ་ལེ་ན་ཨི་ཟུག་སྐོབ་མ་མང་པོ་ནོག་ཡ་ལེ། ཏེ་བོ་གཟིགས་ས་ཛད་ཏེ་ན་ཟེར་ཡ་ལེ། ཡང་སུ་གི་ཏེ་ཀོ་ཤན་རག་ལེ། ཏེ་ནེ་ད་ངས་ཡང་ཅིག་ག་ལེ་ཀོ་ཤན་ད་ང་ཏང་ལ་དྭགས་ལ་ཡེ་ཀའོ་ང་ཏང་ད་ཇ་ཁ་ཆེ་ང་ཏང་ཡོད་དེ་ནོག་ང་ཏང་སྤུ་ག་ང་ཏང་ཆུ་མ་ཐང་པ་ན་མིག་ཏེ་ཚང་མ་ཀའོ་ང་ཏང་ཨིན་ཌི་ཡན་པི་ལེཊ་ནང་ཡུ་རེ་ཤི་ཡན་པི་ལེཊ་ང་ཏང་ཕོལ་ལའིན་ཀ་མང་ཆེ་ནོག་ཡོད་ནོག་པ་ལ་ལེ། ད་ཨི་བོ་ད་ང་ཏང་ཨི་སོརས་པོ་ང་ཏང་རི་ཅརཇ་པོ་ཀ་ཟུག་ཆ་ནོག། ང་ཏི་ལ་དྭགས་སི་རི་ཅར་ཇ་པོ་མང་ཆེ་ང་ཏང་གླེ་ཤར་རི་ཀ་ནེ་ནོག་ཡ་ལེ། གངས་རི་གུན་ནི་ཀ་ནེ་ནོག་ལེ། ང་ཏི་ལ་དྭགས་སི་ཇི་ཨོ་ཐར་མལ་ལི་སོར་སི་རི་ཅར་ཇ་གུན་གངས་རི་གུན་ནི་ཀ་ནེ་ནོག་ལེ། ད་དག་ས་ཨི་ཀ་ང་ཏང་དག་ས་ང་ཏང་ཨིན་ཝའི་རོན་མེནཊ་ང་ཏང་གློ་བལ་ཝར་མིང་ཇས་ཏེ་ང་ཏང་ཨི་ཀ་ནེ་ད་ག་ད་མ་ད་གླེ་ཤར་གུན་ང་ཏང་མེལ་ཊིང་མ་ཕཱསཊ་སོང་དང་ཏེ་བོ་ཇས་ཏེ་ང་ཏང་ཨི་ཇི་ཨོ་ཐར་མལ་སོར་སི་པེ་ཨི་ཕེཀཊ་ཆ་ཅེས་ནོག་ལེ། ཧ་ཆ་ཅེས་ནོག་ལེ། ཨ་གར་ང་ཏང་རི་ཅར་ཇ་སོར་སི་ཡོད་མེད་ན་ཏེ་ནེ་ཨ་གར་ཏེ་ཇ་ག་བོའི་ཀ་ང་ཏང་མུན་ལ་ཌྲིལ་ལིང་ཅོས་ཏེ་ན་ཆུ་གུན་ཕིངས་ཏང་ན་ཏེ་ནེ་ལོ་ཁ་ཅིག་ད་འགྲུལ་ལ་ནོག་ཡ་ལེ། ལོ་ཅ་ལོ་5་10་སལ་10་སལ་ཅིག་ཙོགས་ཤིག་འགྲུལ་ལ་ནོག་ལེ། ཕིར་ཨུས་ཀེ་བཱད་ཏེ་སྟིང་ནེ་ཏེ་ཇ་ག་ཁ་ཏམ་ཆ་ཅེས་སི་ཅན་སེས་ཆ་ནོག་ལེ། སོང་པ་ཏེ་ཇ་གའི་ཀ་ཅང་ཨི་ཟུག་གོ་སོར་སི་མེད་དེ་ཇ་ག་སྐམ་ཆ་ནོག་ལེ། ཨིན་ཨ་ཝེ། ཝརལ་ཌི་ན་ཨི་ཟུག་གི་སའིཊ་ཡོད་ཀྱག་ཀ་བོའི་ཀ་ང་ཏང་ལེ་ཡང་ཏེ་བོ་རེ་ཀན་ཊྲི་ན་ཨི་ཇི་ཨོ་ཐར་མལ་པ་ལནཊ་གུན་ནི་ཙོགས་ལ་བན་སོང་ཀ་ནེ་ཡོད་ཀྱག་ལེ། ཨོ་ཝར་ཨེགས་པི་ལོ་ཊེ་ཤན་ཅོ་ནོག་པ་ཡ་ལེ། ང་ཏང་ཅི་རི་སོར་སི་ཞིག་ཨིན་ནའང་ཏེ་བོའི་ཨོ་ཝར་ཨེགས་པི་ལོ་ཊེ་ཤན་ཅོ་ན་ང་ཏང་ཨོ་བི་ཡས་ལི་པྲོ་ཌག་ཤན་ཙམ་ཞིག་ང་ཏི་ཨིན་སི་ཊོལ་ཀེ་པེ་སི་ཊི་ཡོད་ཏེ་བོ་སང་ཇེ་ནེ་རེ་ཤན་ཉུང་བ་མ་ནེ་ཡོད་མ་ནོག། ཏེ་ཡོད་ཚང་མ་སང་བིག་གེསཊ་ཨེག་ཛམ་པལ་བོ་ནོག་ལེ། ཨིན་ན་ངའི་ང་ལ་ཟ་མི་ར་ལེ་ང་ཏི་བིག་གེསཊ་ཇི་ཨོ་ཐར་མལ་པ་ཝར་པ་ལནཊ་བོ་ད་གི་ཟར་ཟེར་ནོག་ཀ་ལི་ཕོར་ནི་ཡ་ན། འོ་ཏེ་ན་ད་གི་ཟར་ཟེར་ན་ང་ལ་ཁོང་ནི་སི་ཊར་ཊིང་ཀ་ཅི་ཅོས་ཀྱག་ལེ། ད་མུན་ལ་པྲོ་ཌག་ཤན་མཛད་ཀྱག་ལེ། ཙམ་ཞིག་ཏེ་ཕིའུལ་བོའི་ཀེ་པེ་སི་ཊི་ཡོད་ཏེ་ཚང་མ་ནི་མུན་ལ་པྲོ་ཌག་ཤན་མཛད་དེ་ན་པ་ཝར་པ་ལནཊ་ཏེ་ཀ་མང་པོ་བཏང་ཀྱག་ཡ་ལེ། ཨི་ཟུག་ཀེ་པེ་སི་ཊི་མ་མང་པོ་བཏང་ཀྱག་ལེ། ཏེ་ནེ་ཀུ་ལེ་ཀུ་ལེ་ཁོང་ལ་ཏེ་མཐོང་ཀྱག་གི་འོ་ད་ཨི་ནི་མ་ནེ་ང་ཏང་ཨོ་ཝར་ཨེགས་པི་ལོ་ཊ་ཅོས་ཏེ་འདུག་ཅི་ཟེར་ན་ཨི་ཟུག་གོ་པྲོ་ཌག་ཤན་ཝེལ་གུན་ནི་ནང་ནེ་ངའི་ཕློ་མ་ལ་ལེ་ཆུ་བིང་ཅེས་སི་ཨི་ཟུག་གོ་ཕློ་བོ་ཏེ་ཕློ་བོ་སྐམ་སོང་ཀྱག་ཡ་ལེ། ཏེ་ནེ་ཏེ་བོའི་ཇས་ཏེ་ཁོང་ལ་པ་ཝར་པ་ལནཊ་ཏེ་ནང་ནེ་ཁ་ཅིག་ཤཊ་ཌའུན་ཅོ་གོས་ཀྱག་ལེ། སོང་པ་སང་ཇེ་ནེ་རེ་ཤན་བོ་སྐམ་སོང་ཀྱག། ད་དག་ས་ལོ་མང་པོ་སོང་ཏེ་ནོག་ལེ། ཏེ་ནེ་ཁོང་ནེ་ཡང་ཅིག་ཞིག་སས་ཊེ་ནེ་བལ་ཨི་ཟུག་གོ་འོ་ཏེ་སོར་སི་བོ་ཡུས་ཅོས་ཏེ་ཅིག་ཨོབ་ཊི་མམ་ལེ་ཝེལ་ཅིག་ག་ཡུས་མཛད་དེ་ནོག་ཡ་ལེ། ཏེ་ནེ་ཡང་ཅིག་རི་ཀ་བར་སོང་ཏེ་ནོག་ལེ། ད་ཆར་པ་བར་པ་མང་པོ་ཅིག་ཇ་ག་ཕའི་ད་ཏེ་ཆ་ནོག་ལེ་གི་ཇི་ཨོ་ཐར་མལ་ལི་རི་སོར་སི་བོ་རི་ཀ་བར་བོ་ཅིག་མགྱོགས་ས་རེ་ཆ་ནོག་ཡ་ལེ། ལེ་ཀིན་ང་ཏི་ལ་དྭགས་སོགས་སུ་ནི་ན་ཨ་གར་ཨོ་ཝར་ཨེགས་པི་ལོ་ཊེ་ཤན་ཅོས་ཏང་ན་ང་ཏང་ཏེ་ནེ་རི་ཀ་བར་ཅོ་ཅེས་དཀགས་པོ་ནོག་ལེ། ཡ་ལེ། ཏེ་ནེ་ཡང་ཅིག་ཡ་ལེ་ཏེ་དག་ས་ང་ཏང་ཡོད་ན་ད་ང་ཏང་1970s སི་ནང་ང་ཏང་ཀ་བོ་ཇི་ཨོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་ཀ་བོ་ཏེ་ཙ་པིག་རི་སརཆ་མཛད་ཀྱག་ཧ་ལེ། ཏེ་སྟིང་ནེ་དག་ས་ཚུགས་ང་ཏང་མང་མ་ཧྲན་ཏེ་རི་སརཆ་ཞིག་མ་ཆ་ནོག་པ་ཡོད་ན་ང་ཏང་ཨེགས་པི་ལོ་རེ་ཤན་ཆ་ན། ཏེ་ཨི་ང་ཏང་ཡུ་ཊི་སེ་ཊབ་བེ་ན་ང་ཏང་ཨི་བེ་ན་ཇི་ཨོ་ཐར་མལ་ལི་ཕི་སེ་པ་རེཊ་ཌི་པཱརཊ་མེནཊ་ཅིག་ཙོགས་ཤིག་ཀ་ང་ཏང་ཕི་ལ་སི་ཊར་ཊིང་བེ་ང་ཏང་ཨི་རི་སརཆ་ཨེག་ཊི་བི་ཊིས་གུན་མ་ཇོ་ཨིན་ཅི་ན་ཨི་ཊེག་ནོ་ལོ་ཇི་སོང་མང་ཆེ་ང་ཏང་ཨིན་ཌི་ཡ་ན་ཡོད་མེད་ད་ནོག་མང་ཆེ་ཕི་ལོག་ནེ་སོང་ཨེགས་པར་ཊིས་ང་ཏང་ཨའུཊ་ཨོཕ་ཨིན་ཌི་ཡ་ནེ་སོང་སྤ་ཏེ་བོ་ཡོང་གོ་ཤེས་མ་ཁག་ཅན་མ་ནོག་ཉེ་རང་སེམས་ན་ཀ་ཟུག་ཞིག་ང་ཏང་ཨི་ས་ཇེ་ཤན་ཅིག་ཏང་། ཧ་ཨིན་ནོག་ལེ། ཨི་ཟུག་གོ་ངའི་ད་རེ་ཟུག་གཞུང་ཅིག་ངའི་ཤད་ཟེར་ཏེ་ཡོད་ལེ་ཀི་ང་ཏི་ལ་དྭགས་ལ་ཏེ་རི་སརཆ་ཨོ་པོར་ཅུ་ནི་ཊིས་མ་མང་པོ་འདུག་ཡ་ལེ། ཏེ་ནེ་ཨིན་ཕེཀྚ་ཕི་ལོག་ཨི་ཟུག་གོ་རི་སརཆ་ཅོ་ཁན་མ་མང་པོ་ཡོང་འདུག་ལེ། ཀ་གུན་ལ་ཏེ་ཀ་རི་སརཆ་ཅོ་ལ་ཐད་ད་ལེ། ཨིན་ན་ཟུག་ཇི་ཨོ་ཐར་མལ་ལི་སི་པེ་སི་ཕིག་ལི་ཟུག་གོ་རི་སརཆ་ལ་སྟུན་ཏེ་ང་ནང་ཡང་ངའི་ཕྲུ་གུ་གཉིས་སེ་ཟུག་གོ་ལེ་ཊར་ཅིག་ཡང་བཏང་སྟེ་ཡོད་ལེ། ཟུག་གོ་ང་ཏི་ཀ་ཟུག་གོ་ཚང་ཕུན་ཚོགས་ལ་ལེ། ཟུག་གོ་ཨི་ཨེ་ནར་ཇི་ཌི་པཱརཊ་མེནཊ་ཅིག་ཅབ་ཨེ་ནར་ཇི་ནང་ཨརཐ་སའེན་སིས་ཌི་པཱརཊ་མེནཊ་ཟེར་ཅིག་སང་སེཊ་ཨཔ་ཅོ་ཅེས་སི་ཕི་ལེ། ཟུག་གོ་ཡུ་ནི་ཝར་སི་ཊི་ཨོཕ་ལ་དྭགས་ནང་ལེ། ཨ་གར་ཏེ་བོ་ང་ཏང་སེཊ་ཨཔ་ཆ་ན་ལེ། ཏེ་ནེ་ང་ཏི་ལ་དྭགས་སི་ཕི་ཡ་it will be a kind of ཟུག་ལེ་ཉི་མ་ཤར་ར་ཙོགས་ཤིག་ཆ་ཅེས་ནོག་ལེ། ཡང་ཉི་མ་སོ་མེག་ཤར་ར་ཙོགས་ཤིག་ལེ། ཅི་ཟེར་ན་ང་ཏི་ལ་དྭགས་པོ་མ་ནེ་ཨེ་ནར་ཇི་ཐོག་ནེ་ཕྱུག་པོ་ཞིག་ཨིན་ནོག་ལེ། ཀའོ་དག་ས་ཚག་པའི་རི་ཡ་ལའིཛ་མ་ཆ་ལུས་ཏེ་ནོག་ཡ་ལེ། ལེ་ཀིན་ད་འཇིགས་པ་ཏེ་ནོག་ལེ། ཨ་གར་ང་ཏང་ལྡེ་མོ་ཅོས་ཏེ་ཡུ་ཊི་ལའིཛ་མ་ཅོ་ཡང་ཀམ་པ་ནི་ཆེན་མོ་ནི་ཡོང་བཅུག་སྟེ་ན་མུན་ལ་བཀོལ་བཅུག་སྟང་ན་ཏེ་ནེ་ཡང་ང་ཏི་ཨེན་ཝའི་རོན་མེནཊ་ནི་ཀ་ང་ཏི་ཁོར་ཡུག་སི་ཀ་མ་ཧྲན་ཏེ་གནོད་པ་ཡོང་ཅེས་ནོག་ལེ། ཏེ་ཕི་ཡ་ལྡེ་མོ་ཅོས་ཏེ་པྲོ་པར་པི་ལེ་ནིང་ནང་ཉམ་པོ་ཉམ་པོ་ཨི་ཚང་མ་ཅ་ཧེ་ཅི་སོར་སི་ཨིན་ན་སོ་ལར་ཨིན་འགྲོ་ཧའི་ཌྲོ་ཨིན་འགྲོ་ང་ཏང་ཝིནཌ་ཨིན་འགྲོ་ཡ་ཇི་ཨོ་ཐར་མལ་ཨིན་འགྲོ་ཨི་གུན་ལྡེ་མོ་ཅོས་ཏེ་པྲོ་པར་པི་ལེ་ནིང་ཅིག་ནང་ཉམ་པོ་ཨིམ་པི་ལི་མེནཊ་མ་ཅོ་ན་ཏེ་ནེ་ཅིག་འཇིགས་པ་འདུག་ལེ། Yes, thank you. ཡང་སུ་ཡ་ཀོ་ཤན་རེ་ག་ལེ། མམ་ལེ། ཏེ་ནེ་ང་ཏང་ལ་དྭགས་སུན་ནེ་ན་ཇེ་སེ་ཀི་ཝ་ཊར་རེ་ཏེ་སོར་སུན་མ་ནེ་ཉུང་ཅིག་ཡོད་ཏེ་ནོག་པ་ཡ་ལེ། ད་གངས་རི་སུན་ནང་ངོ་ནེ་ཀམ་པེར་ལ་མ་ནེ་མང་པོ་ཚར་ཏེ་ནོག་པ་ལ་ལེ། གློ་བལ་ཝར་མིང་ཇས་ཏེ། ཨིན་ནོ་ནོ། ཏེ་ནེ་ལ་དྭགས་ཙོགས་སི་ཕི་ཡ་ཉེ་རང་ཙམ་པར་སེནཊ་ཅིག་ཙོགས་ཤིག་ས་ཇེསྚ་མཛད་ཅེས་རག་ལེ། ཇི་ཨོ་ཐར་མལ་ལི་ཕི་ཡ་ཙམ་ཞིག་ཙོགས་ཤིག་མ་ལབ་ཨིན་ཕིའུ་ཅར་ཨིན་ན་ཙམ་ཞིག་ཙོགས་ཤིག་འགྲུལ་ཅེས་ཤིག་ཙོགས་ཤིག་ནོག་ཡ་མ་ལབ་ཙམ་ཞིག་པར་སེནཊ་ཙོགས་ཤིག་སག་སེས་ཙོགས་ཤིག་ནོག་སམ་མ་རག་ལེ། སག་སེས་ཕུལ་ད་ཇི་ཨོ་ཐར་མལ་ཨ་གར་ང་ཏང་སོརས་པོ་ལྡེ་མོ་ཅོས་ཏེ་པ་ཏ་ཆ་ན་ཏེ་ཕི་ཡ་ང་ཏང་ཇེ་སེ་ཨེགས་པི་ལོ་རེ་ཊི་རི་སི་ཊ་ཌིས་ཉེ་ཟེར་མེ་ར་ལེ། ང་ལ་སི་ཊར་ཊིང་ག་ཨེགས་པི་ལོ་རེ་ཊི་རི་སི་ཊ་ཌིས་ཟེར་ཅེས་པོ་མ་ཟ་རུ་རི་ནོག། ཏེ་བོའི་ཀ་ནེ་ང་ཏང་པ་ཏ་ཆ་ནོག་ཇ་ག་ཞིག་གི་ན་ཙམ་ཞིག་པོ་ཊེན་ཤལ་འདུག་ཟེར་ཁན་བོ་ཡ་ལེ། ད་ཏེ་པོ་ཊེན་ཤལ་བོ་ང་ཏང་དག་ས་ཨེས་ཊི་མེ་ཊེཌ་པོ་ཊེན་ཤལ་ཙོགས་ཤིག་ནོག་ཡ་ལེ། 1970 ཞིག་ན་སི་ཊ་ཌི་མཛད་ཁན་བོ་ཀི་ཕུ་གེ་ན་ཨེས་ཊི་མེ་ཊེཌ་པོ་ཊེན་ཤལ་བོ་ around between 20 to 50 མེ་ག་ཝཊ་ཅིག་འདུག་ཟེར་ཏེ་ཟེར་ནོག་ཡ་ལེ། ལེ་ཀིན་སྟན་པོ་ཞིག་དག་ས་ཚག་པའི་མ་ལབ་ཏེ་པྲོ་པར་རེ་ཟུག་སྟན་པོ་ཞིག་མ་ནོག་ཡ་ལེ། ཏེའོ་ཨ་གར་སཧི་ན་ཨིན་ན་ད་ཏེ་ཟ་ཅིག་ཡོད་དོ་ནོག་ཡ་ལེ། ཨ་གར་ཡོད་ན་ཏེ་ཟ་ཅིག་པོ་ཊེན་ཤལ་ཡོད་ན་ཐིག་ཧེ་ཨ་ཆ་ཧེ། ལེ་ཀིན་ཏེ་བོ་ང་ཏང་ཨི་མི་ཌི་ཡེཊ་ལི་ཟུག་གོ་ཡུས་མ་ཅོ་བ་ཀུ་ལེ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 ་ཡུས་ཅོ་ན་ང་ཏང་ 30 ཡར་ཞིག་ཙོགས་ཤིག་ཡ་ 30, 35 ཡར་ཞིག་ཚག་པའི་ང་ཏང་ཀོལ་ཉན་ན་ནོག་ཡ་ལེ། པྲོ་ཝའི་ཌེཌ་ང་ཏང་ལྡེ་མོ་ཅོས་ཏེ་ཨ་གར་རི་ཅརཇ་ཡོད་ན་ཏེ་ནེ་ཏེ་སང་མ་ཡུས་ཅོ་ཉན་ན་ནོག་ལེ། ཇེ་སེ་ད་བེསྚ་ཇི་ཨོ་ཐར་མལ་ན་ཏེ་ཡོད་ནོག་ལེ། ང་ཏང་ཇེ་སེ་ཉེ་རང་ཟེར་རག་ག་ཟུག་ཆུ་དཀོན་མོ་ཆ་ཅེས་པོ་ཧ་ལ་ལེ། ཇི་ཨོ་ཐར་མལ་ན་ཏེ་ཡོད་ནོག་ཀི་ང་ཏང་ཀའོ་ང་ཏང་ཆུ་སེ་ཐིལ་ནེ་ཕིང་ང་ཏེ་ཆུ་ང་ཏང་ཡང་ལོགས་ཏེ་བཏང་ནོག་ལེ། ཨིན་ཇེག་ཤན་རི་ཨིན་ཇེག་ཤན་ཅོ་ནོག་ལེ། སེ་ཐིལ་ལ་ལོགས་ཏེ་བཏང་ནོག་ལེ། སོང་པ་སང་ཏེ་སར་ཀུ་ལེཊ་ཆ་ནོག་ཡ་ལེ། ཏེ་ཕི་ཡ་ཨི་བ་སས་ཊེ་ནེ་བལ་སིས་ཊམ་ཅིག་ཞུ་ནོག་ལེ། འོ་ཏེ་ཚང་མ་ང་ཏང་མ་ལབ་པྲོ་ཇེཀ་པོ་ཅོ་སང་ང་ལ་དྷྱཱན་བོར་ཅེས་ཏེ་ཕི་ཡ་ཁག་ཅན་ནོག་ལེ། ཀི་ང་ཏང་ཙམ་ཞིག་ཕི་ཡ་ཤུ་ཉན་ནོག་ཙམ་ཞིག་པ་ཝར་པི་ལན་ང་ཏང་བཏང་ཉན་ནོག་ཟེར་ཁན་བོ་ནོག། ཨོ་ལེ། ཐེང་ཀིའུ། ཀི་ལི་ཡར་སྐྱོད་ད་ཟོ་ལེ། ཀ་ས་ལེ་ཀ་ས། ཨོ་ལེ་ལེ། ཨོ་ཀེ་ཨོ་ཀེ། ཡ་ཡང་ངའི་ཀོ་ཤན་ཅིག་རག་པས། ཀ་ས་ཀ་ས། ཡ་ལེ། ཀ་ས་ལེ། ད་ཇེ་སེ་ང་ཏང་ལ་དྭགས་གུན་ང་ཏང་ཨརཐ་ཀུ་ཨིག་ཛོན་ང་ཏང་ཕོརཐ་ན་ཐེ་ནོག་པ་ཧ་ལ་ལེ། ཀ་ང་ཏང་ཡུ་རེ་ཤི་ཡན་ཨིན་ཌི་ཡན་པི་ལེཊ་ང་ཏང་ཕོརཐ་པེ་ང་ཏང་འདུག་སྟེ་ནོག། ཏེ་ནེ་ཏེ་བོའི་ནང་ང་ཏང་གལ་སྲིད་ཅིག་ཙོགས་ང་ཏང་ཇི་ཨོ་ཐར་མལ་ཨེགས་པི་ལོ་ཊི་ཅོ་ན་ཀ་བོ་ཇེ་སེ་ང་ཏང་ཨི་ཊེཀ་ཊོ་ནིག་པི་ལེཊས་པེ་ཀ་ཌིས་ཊརབ་སོང་སྟེ་ཨརཐ་ཀུ་ཨིག་ཊི་གར་ཆ་ཅེས་ཟེར་ནོག། ཀ་ས། ཨིན་ནོག་ལེ། འོ་ཏང་ཨིན་ནོག་ཅན་སི་ཅིག་ཏེའུ་ཨེག་ཛམ་པལ་ཅིག་ཨི་རུ་ཨའི་སི་ལེན་ལ་སོང་ཏེ་ནེ་ལེ། ཀྲབ་ལ་ཟེར་ཇ་ག་ཨི་ཟུག་ཀྲབ་ལ་པ་ཝར་པི་ལན་ཟེར་ཏེ་ཚང་མ་སོང་ད་ཨི་ཟུག་ཨའི་སི་ལེན་ནང་ང་ཏང་ཨི་ཟུག་ཝེལ་ཚང་མ་སང་ཌིཔ་པོ་ཐེ་ནོག་ཡ་ལེ། ཀ་རིབ་ཀ་རིབ་ 4 ཀི་ལོ་མི་ཊར་ཞིག་ཙོགས་ཤིག་ཡོད་ཀྱག་ལེ། ཏེ་བས་ན་འོ་ཏེའུ་ཌྲི་ལིང་སི་ཊར་ཊ་ཅོ་ས་ནེ་ཁོང་ནོར་ཏེ་ན་མེག་མ་ཐུག་སོང་ཀྱག་ལེ་ཁ་ཏང་། ཅི་ཟེར་ན་ཨི་ཀ་ཇ་ག་ང་ཏི་ཨརཐ་ཀྲསྚ་པོ་སྲ་མོ་ནོག་པ་ལེ། ང་ཏི་ལ་དྭགས་སི་ཀོ་ན་ཚང་མ་སྲ་མོ་རེ་ཙོགས་རེ་ནོག་ཡ་ལེ། སོང་པ་སང་འོ་ཏེ་ཨརཐ་ཀྲསྚ་པེ་ཀ་ཐུག་ཅེས་རེ་སྟེ་ས་འགུལ་ལའང་ཡོང་ཀྱག་ཉམ་པོ་འོ་ཏེ་ཝོལ་ཀེ་ནིག་ཨི་རབ་ཤན་ཅང་སོང་ཏོག་ཡ་ལེ་ཆུན་ཅིག། སོང་པ་འོ་ཏེ་ཕི་ཡ་འོ་ཨི་ཙོགས་སི་པྲོ་ཇེཀ་གུན་ནི་ཀ་ནེ་ཨ་གར་ང་ཏང་ད་ལྡེ་མོ་ཅོས་ཏེ་ཀེར་ཕུལ་མ་འདུག་ན་ཏེ་ནེ་ཙེག་ཞིག་ཨི་ཟུག་གོ་ཅི་ཟེར་ཤེན་འོ་ཏེ་ཨརཐ་ཀུ་ཨིག་ཡོང་ཅེས་སི་ཅན་སི་སང་ཡིན་ནོག་ལེ། མེམ་ལེ་ངའི་ཀོ་ཤན་ཡང་ཆུན་ཅིག་ཡོད་པ་ཡ་ལེ། དག་ས་ཉེ་རང་ལ་དྭགས་ལ་ཨི་ཟུག་ཞིག་ཀ་རུ་ཀ་རུ་ཨི་ཟུག་ཡོད་ཧོཊ་སྤྲིང་ང་ལ་ལེ། ཏེ་ནེ་པ་ན་མིག་ནེ་གྱེན་ལ་སོང་སྟེ་ཅང་ལུང་ང་ཡོད་ཀྱག་པ་ལེ། ཏེའོ་ལིསྚ་ན་ཅང་མེད་དེ་ནོག་ལེ། ཧ། ཅང་ལུང་ཡོད་ཀྱག། ནེ་ནེ་ནེ་མ་ནོག་ཏེ་མ་ནོག། ལེ་ཀིན་ཅང་ལུང་ན་ཡོད་ཁན་བོ་ང་ཏང་མ་ཨི་ཟུག་གོ་མ་ལབ་ཨི་ཟུག་གོ་རི་ཀོཌ་སི་ན་ཡོད་མི་རུག་ཡ་ལེ། ཏེ་ཕི་ཡ་ཨི་ཟུག་གོ་ཏེ་ཕི་ཡ་ཉེ་ན་མ་ཏང་ཡིན་པིན། ལེ་ཀིན་ད་ཉེ་རང་ཨི་ཟུག་གོ་མོལས་པ་སང་ཏེ་ནེ་ཏེ་ག་ཡང་ཙེག་ཞིག་མ་པ་ཏ་ཅོས་ཏེ་ཉེ་ཡང་འོ་ཟུག་སི་ཊ་ཌི་ཅོས་ཏེ་ཡང་གོ་མ་ནེ་ཟུག་ཅོ་ནེ་ལེ། ལེ་ཀིན་ཤ་ཡད་ཅང་ལུང་ནང་ཨི་པ་ན་མིག་ཉིས་ཀི་ཏེའོ་ཤ་ཡད་ལིངཀ་ཅིག་ཅིག་ཡིན་ཏེ་འདུག་ལེ། སམ་དེ་ན། ཨོ་ལེ་ལེ། ཀ་ས། ཨོ་ཇུ་ལེ། ཡ་ཇུ་ལེ། ཡང་ཀོ་ཤན་དོ་བ་ཏ་ཤི། ཀ་ས་ཡང་སུ་ག་ད་ར་ལེ་ཀོ་ཤན་ར་ལེ། ཀོ་ཤན་མང་པོ་ཡོད་ཏེ་མི་ནུག། ཡང་ཉེ་རང་ཡང་ཨིན་ན་ཟུ་ཡང་པོའིནཊས་ཨིམ་པོར་ཊེནཊ་པོའིནཊས་ཅིག་གི་མོལ་ཅེས་ཡོད་ན་མོལ་ལ་མཛད་ན་ཏེ་སྟེང་ད་མེ་རག་ལ་བ་ཅིག་ཅི་ཚང་མ་ཟེར་ས་ཉེ་རང་ཡང་ཟུག་ཀ་ས། ཏེ་ནེ་ ཝའིནཌ་ཨཔ་ཅོ་ན་འགྲིག་ཅེས་རག་པ་ལེ། ཀ་ས་ཀ་ས། ཏེ་ནེ་ཚང་མ་ལ་ཨི་ཀ་སྐྱོད་ཅེས་པོ་མ་ཐུགས་རྗེ་ཆེ། ཏེ་ནེ་ཀུན་མཛེས་སྒྲོལ་མ་ལེ་ཏེ་ནེ་ཨི་ཀ་མ་ཇི་ཨོ་ཐར་མལ་ལི་སྐོར་ལ་མ་ལེ་མོ་མོལ་ལ་མཛད། ཏེ་ནེ་ཁོང་ང་ཏང་ཨི་ཀ་ནེ་ལ་དྭགས་སི་ནང་རི་ནིའུ་ཨེ་བལ་ཨེ་ནར་ཇི་ན་ཡོད་ཙ་ནེ་ཨི་ཙོགས་སི་ཇིའོ་ཐར་མལ་ལི་ཀ་ཁོང་ཀོན་སལ་ཊེནཊ་ཙོགས་ཡོད་དེ་ཏེ་ན་ལ་དྭགས་རི་ནིའུ་ཨེ་བལ་ཨེ་ནར་ཇི་ནང་ཨི་ཙོགས་མང་པོ་ན་ལ་ཅོས་ཏེ་ཨེགས་པི་རི་ཡན་སི་ཡོད་དེ་ནོག། ཏེ་སྟེ་ང་ཏང་MSc ཡོང་ང་ཏང་ཇིའོ་ཐར་མལ་ཅོས་ཏེ་ཏེ་སྟེ་དག་ས་ང་ཏང་ PhD ཏེ་ན་ཡོད་ནོག། ཏེ་ནེ་ངས་རེ་བ་ཅོན་ཏེ་ནེ་ང་ཏང་ཡོང་ཅེས་ཆ་ནེ་དུས་སེ་ན་ལ་དྭགས་སེ་ན་ཡུ་ཇིའོ་ཐར་མལ་པོ་ཚང་མའི་སང་མ་ཏལབ་རི་ལའི་བལ་ཀི་ལིན་ཅིག་དང་ཅིག་ཀ་24/7 ཡ་ 12 months in year ལུས་ཤེས་ཤིག་ང་ཏང་ཨེ་ནར་ཇི་སོརས་ཤིག་ཡིན་ནོག། ཀ་ང་ཏང་ཆུའི་ནང་འཁྱག་ས་ཅེས་ཡ་སོ་ལར་ནང་ཉི་མ་ཡོང་ཅེས་ཡ་མ་ནེ་མ་ལ་ཀོསཊ་ཨོཕ་ཨོ་པ་རེ་ཊིང་སིས་ཊེམ་མང་པོ་ཡོད་ནོག། ད་ཡིན་ན་ང་ཏང་ཨི་ནི་ཤལ་ཨིན་ཝེསཊ་མེནཊ་ནང་ལེན་པ་ཀིས་ཏིང་མི་མ་མ་ནེ་ཨོ་པ་རེ་ཊིང་ཀོསཊ་པོ་མང་པོ་མེད་ད་ཏེ་ནེ་པ་ལས་ཡི་དག་ས་ཁོང་ནེ་མོལ་ལ་ཙོགས་ལ་ང་ཏང་ཡང་ཨེག་ཟི་ལ་རི་ང་ཏང་ཡང་ཨི་ཀ་ཨིན་ཌས་ཊྲི་མང་པོ་སེཊ་ཨཔ་ཆ་ཁན་ཚུ་སོང་ཀ་ང་ཏང་དག་ས་ང་ཏང་ཁོང་ནེ་མོལ་ལ་ཙོགས་རི་ཀྲི་ཨེ་ཤན་ཕེ་སི་ལི་ཊིས་ལ་ཙོགས་ཀ་ང་ཏང་སུའི་མིང་པུལ་ལ་ཙོགས་ཡ་ཡིན་ན་གྲིན་ཧའུས་ཅོ་ཅེས། ང་ཏང་ཡུ་རུམ་ཧི་ཊིང་ན་ཕི་ཡང་ཡུས་ཅོ་ཅེས། ཏེ་ཙོགས་ཚང་མ་ང་ཏང་ཕིའུ་ཅར་རི་སི་ཊིག་ང་ཏང་ཊེག་ནོ་ལོ་ཇི་རག། ཏེ་ནེ་ངས་གཞོན་ནུ་ན་ཏེ་བོ་ཞུ་ཡིན། ཏེ་ནེ་ངེ་ཅང་དང་ཏེ་ཀ་ཟུག་གི་མ་ལབ་ཁ་སྐད་ཊེག་ནི་ཀལ་ཕིལ་ཌ་ཡིན་འདུག་ཀ་ང་ཏང་ཇི་ཨོ་ལོ་ཇི་ཟེར་ཁན་ཏེ་ཇི་ཨོ་གྲ་ཕི་ཟེར་ཁན་ཡ་ང་ཏང་ཀེ་མི་ཀལ་ཨིན་ཇི་ནི་རིང་ཡ་ཨརཐ་སའེན་སིས་ཡ་མེ་ཀ་ནི་ཀལ་ཨི་ལེག་ཊི་ཀལ་ཨི་ལེག་ཊོ་ནིགས་ཀམ་པིའུ་ཊར་ཚང་མ་ཡོད་ཁན་ན། ཏེ་ཨི་ཙོགས་ང་ཏང་པྲོ་ཇེཀ་ཅིག་ཡོང་ན་ཏེ་ན་ང་ཏང་ལ་དྭགས་པ་ཨེགས་པར་ཊ་ཡོང་དགོས་ཤེས་མ་ཟ་རུ་རི་ནོག། ཏེ་ནེ་ཀ་ཟུག་ང་ཏང་ཀུན་གཟིགས་ལེ་དག་ས་ཨི་ཀ་ཁོང་ན་ཡོད་སོ་ལ་ཞུ་ནེ་ཨི་ཝན་ཕྲུ་གུ་གཉིས་ཡོད་དེ་ཅིག་དང་ཧ་སི་བེན་ནང་ཕྲུ་གུ་གཉིས་ཀྱི་ནང་ཕངས་ཏེ་ཡོང་ཏེ་སྟེ་ན་ཁོང་ཀ་ཡུ་རོབ་པ་སོང་སྟེ་ཁོང་ནེ་ཙ་རི་སར་ཆ་ད་ནོག། ཏེ་ཙོགས་ལ་ཡང་ང་ཏང་ཕྲུ་གུ་འདྲ་དང་དེ་ར་ཁོང་ལ་ཅང་རི་ལའི་བི་ལི་ཊིས་མེད་དེ་ནོག། ད་ང་ཏང་དག་ས་ཨིན་ཇི་ནི་རིང་ཅོ་ཁན་མང་པོ་འདུག་ག་ལེ། ཀ་ང་ཏང་ཇོབ་ཤིག་ཕི་ཡ་སྲུང་སེ་འདུག་ག་ནི་ཡ་མ་ནེ་ཨང་ཅོ་ཊུ་རིཛམ་བིས་ནེས་ཅོ་ཁན་ང་ཏང་ན་ཨི་ཊེག་ནི་ཀལ་ཕིལ་ཌ་ནང་ང་ཏང་ཧའི་ཡར་སི་ཊ་ཌིས་མཛད་ཅེས་སེ་མཱས་ཊར་ཅོ་ཅེས་ PhD ཅོ་ཅེས་ཏེ་བོ་ཞུས་ཏེ་ཏེ་བོ་ན་ང་ཏང་ཡོང་ཅེས་ཆ་ནེ་དུས་སེ་ང་ཏང་ལ་དྭགས་སི་ཌེ་བི་ལོབ་མེནཊ་ནང་ང་ཏང་ཁོང་ནེ་ཀོན་ཊི་བིའུཊ་ཅོ་ཡིན་ཅེས་ནོག་བསམ་མ་རག། ཏེ་བོ་ང་ཏང་ཕི་ལོག་གུན་ནང་ཁོང་གང་བོ་ཤེས་རྒྱ་ལ་ཞིག་གི་ནང་ང་ཏང་ཨི་ཙོགས་ཀ་བོ་ང་ཏང་མེད་ཁ་མེད་ཏེ་ཡོད་མེད་ཀྱག་གི་ང་ཏང་ཨི་བོ་ཞུས་ཏེ་ང་ཏང་སིར་ལ་དྭགས་ཅིག་པོ་ཕན་ང་ཏང་འཇིག་རྟེན་ཅན་ང་ཏང་ཕན་ཁྲིད་ཅེས་ནོག། ཏེ་ནེ་ཀུན་གཟིགས་སྒྲོལ་མ་ལེ་མ་ན་མུ་བ་རག་ཞུ་ཡིན། ཏེ་ཙོགས་ལ་ཏེ་ནེ་ཨོལ་ದ་བེསཊ། ཏེ་ཙམ་ཡང་ནེ་ཡང་ཕྲུ་གུ་གཞོན་ནུ་ནང་ཡུ་རོབ་པ་ཨི་ཙོགས་ལ་མཱས་ཊར་ནང་ཡང་ PhD སི་ཀོ་ལར་ཤིབ་ཕི་ཡང་ཡ་ཏོ་ཙལ་ལོ། Always, always ལེ། ཀ་ས་ཀ་ས། Always. སུ་ཡང་ཅི་དང་ཨི་ཟུག་གོ་ཨིན་ཕོར་མེ་ཤན་གོས་ས་ན་ཨི་ཟུག་གོ་ལོན་མོལ་ན་འགྲིག་པ་ལེ། ཐིག་ཐིག་ལེ། ཀ་ས། ཨོ་ཀེ། ཡ་ཏེ་ཐེང་ཀྱུ། ཏེ་ནེ་ཡང་ཨི་ཀ་སྐྱོད་དེ་དག་ས་ཅིག་ད་བན་ཅིག་གོར་པ་མང་པོ་ཨི་ཀ་སྐྱོད་ས་ཏོ། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཡ་ལེ། ཡ་ལེ། ཇུ་ལེ། ཀ་ཏ་ཇུ་ལེ། Thank you. Thank you. ཡ་ཇུ་ལེ།